အားလုံးပဲမင်္ဂလာပါရှင်။မနက်ခေါ်ရာ channel ကနေပရိသတ်များအားလုံးကိုပြန်လည်ကြိုဆိုပါရစေရှင်။ပရိသတ်များကိုတော့ကျွန်တော်တို့ channel ကနေစိတ်ဝင်စားဖို့ရာဇလံကောင်းများကိုတင်ဆက်ပေးနေပါတယ်။ဒီနေ့မှာစိုင်းရင်းဆရာမြူခိုးလင်ကရေးသားထားတဲ့ရွှေနန်းတော်ရှားပုံတော်ဆိုတဲ့ဇလံအကြောင်းအရာကိုတင်ဆက်ပေးသားမှာဖြစ်ပါရစေရှင်။ရာသီဥတုကြည်လင်သားရာနေရဲ့နေ့တနေ့မှာကျွန်တော်ဖိုးတည်နေထိုင်တဲ့ညောင်ကိုင်းကျေးရွာလေးကိုတော့လူစိမ့်ဧည့်သည်တယောက်ကျွန်တော်အိမ်ကိုမေးမြန်းပြီးတော့ရွာသားတယောက်နဲ့အတူရောက်လာပါတယ်လူစိမ့်ကတော့အသက်25နှစ်ပတ်ဝန်းကျင်အရွယ်ရှိပြီးအရက်ကမြင့်မြင့်အသားဖြူဖြူအားကစားလိလလိုက်စားထားတဲ့ပုံနဲ့အစီပိုမရှိနိုင်တဲ့ရင်အုပ်ကျဲကျဲချစ်ချက်ရရဝမ်းပိုက်ကြွသားတွေအမြောင်းမြောင်းထနေတဲ့လမောင်းသားတွေနဲ့အတူဂျုံမော်ခညာလာတဲ့ရုပ်သွင်နဲ့ဂျင်းပေါင်းမိရှင်ဂျင်းအင်းဂျင်းတောစီဖနက်နဲ့လူပုံစံရစမတ်ကြလို့ရုပ်ရှင်မင်းသားလှုပ်လို့ရနိုင်တဲ့လူတယောက်ဖြစ်တယ်လို့စိတ်ထဲကနေမှတ်ချက်ချလိုက်ပါတယ်။မေဒီအကြောင်းအရာတွေအတွက်ရောက်လာတာလဲဆိုတာကတော့ကျွန်တော်အနေနဲ့အခုဆိုရင်အနည်းဆက်ဆုံးခန့်မှန်းနိုင်ပါပြီ။ဧည့်သည်ဟာကျွန်တော်စီကိုရောက်လာတတဲ့အကြောင်းကတော့ရှားပါသစ်ခွာတွေတခြားဆေးဘက်ဝင်တတိတ္တဥတွေကိုရှာဖွေဖို့အတွက်အမဲလိုက်ဖို့အတွက်နောက်တစ်ခုထူးခြားလာတဲ့အကြောင်းအရာတွေအတွက်လမ်းပြအဖြစ်ခေါ်ဆောင်လို့ဖြစ်ပါတယ်။ဒီအချက်တွေထဲကဒီလူစိမ့်ကတော့တစ်ချက်ချက်တော့အကြောင်းကိစ္စတွေနဲ့တလည်းကျွန်တော်စီကိုလာခြင်းဖြစ်တယ်လို့ကျွန်တော်တွက်ဆလိုက်တယ်မဟုတ်ဘူးဆိုရင်တော့တောကျုံအောင်ကြာကျွန်တော်လိုတောမဟုတ်ဆိုတယောက်စီကိုတော့ဘသူကမှအပင်ပန်းခံပြီးတော့လာမှာမဟုတ်ပါဘူးမိတ်ဆွေအိမ်ပေါ်တက်ပါဗျာမောလာရောပေါ်ခီးဝေးရလာရတယ်ဆိုတော့လေကျေးဇူးတင်ပါတယ်အကူကကိုဖိုးတည်လားဟုတ်ပါတယ်ဗျာကျွန်တော်နာမည်ဖိုးတည်ပါအိမ်ပေါ်ကျတော့မှလာရဲ့ကိစ္စအေးစီပြောတာပေါ်လာအိမ်ပေါ်တက်ပါအဲ့တဲ့လူစိမ့်ကတော့အိမ်ပေါ်ဖိုးတည်နေတဲ့အတူတက်လာရင်းနဲ့လွယ်ထားတဲ့ကြောပုတ်အိတ်ကိုဘေးမှာချပြီးတော့အตาလေးမိထားလိုက်တယ်။သူ့ရဲ့ကောင်းမှစောင်းထားတဲ့အုတ်ထုပ်ကိုချက်ပြီးတော့သူ့ရဲ့မျက်နှာကိုရက်ခတ်လိုက်တယ်။အထူးတလည်းအဲ့ခံစရာတော့မရှိပါဘူးဗျာ။မုတ်ဆိုးအိမ်ဆိုတော့စက်သား6လေးနဲ့ရင်းနှွေးကြံလေး3ဆောင်ပါအောင်။ဟုတ်ကူဖိုးတည်ကသူ့ရဲ့နာမည်ကိုမသိဘူးဆိုတော့ပြောလက်စစကားရက်သွားတယ်။အဲ့တဲ့လူငယ်ကတစ်ချက်ပြုံးနေ။ဟုတ်ကဲ့ပါဗျာ။ကိုဖိုးတည်ကျွန်တော်နာမည်ကလင်းခိုက်လို့ခေါ်ပါတယ်တွေ့ရဝမ်းသာပါတယ်ခင်ဗျာ။အော်ဟုတ်ကဲ့ပါကိုလင်းခိုက်ရင်းနှွေးချက်နဲ့စက်သား6လေးကိုသုံးဆောင်ပါအောင်။လင်းခိုက်ဆိုတဲ့လူငယ်ကဖိုးတည်ငှဲ့ထားပြီးတဲ့ရင်းနှွေးချက်တပကံကုံအောင်တဖူဖူမှုတ်တောက်လိုက်တယ်။ကျွန်တော်ဝေဝဲပြီးတော့ပြောတော့ပါအောင်ကိုဖိုးတည်ကျွန်တော်ရဲ့လာရင်ကိစ္စကိုဖိုးတည်ကိုကျွန်တော်ခီးစဉ်တစ်ခုအတွက်အကူအညီလေးတောင်းကြလို့ရောက်လာတာပါ။ဒီလိုကူညီရလို့ကိုဖိုးတည်မနစ်နာစေရပါဘူး။ဒါလို့ဆိုရင်တော့ကိုလင်းခိုက်မှားနေပြီ။ကျွန်တော်ပတ်စံရပြီးရောဘာမစုံလောက်တက်တဲ့လူစားရဲမှာမပါပါဘူးဗျာကိုလင်းခိုက်တီအတွက်တခြားလူတယောက်ကိုသွားပြီးရရှာရင်ပို့ပြီးရအဆင်ပြေပါလိမ့်မယ်အဲ့ဒီအတွက်ကိုလင်းခိုက်ရဲ့ခီးစဉ်ကိုရွေးချယ်လိုက်ပါလင်းခိုက်ရဲ့ငွေရေးကြီးရေးစံနဲ့လမ်းပြငှားရမှုအတွက်ဖိုးတည်နည်းနည်းလေးစိတ်တူသွားပါတယ်သူကငွေရပြီးရောဘာမစုံလောက်တက်တဲ့သဘောမျိုးအထင်ခံရတော့စိတ်လည်းတူတယ်ဖိုးတည်စကားကိုကြားတော့လင်းခိုက်ကသူ့စကားလောသွားတယ်ဆိုတော့သိရောပြပြတလဲနဲ့အာ sorry ပါကိုဖိုးတေရကျွန်တော်စကားပြောတာလောသွားလို့ပါကျွန်တော်ကိုဖိုးတေအကြောင်းကိုလည်းအားလုံးသိပြီပါပြီကျွန်တော်ရဲ့အသည့်ဖြစ်တဲ့တက်တော်ဝန်ထောင်ကိုဘမောင်စီကအကြောင်းဆုံးကြားထားပေးတာပါဗျာစိတ်မရှိပါနဲ့ကျွန်တော်အကြောင်းဆုံးရှင်းပြပေးရောမှဒီခီးကိုလိုက်တဲ့မလိုက်တဲ့ဆိုတော့ကိုဖိုးတေစဉ်းစားပါကျွန်တော်အစောနောက်အဲ့ဒီစကားကိုပြောနေရတာလေကျွန်တော်အခုသွားမဲ့ခရီးကအသက်အန်တီနဲ့ရောပြောနေရတဲ့ခရီးဆိုတော့ကိုဖိုးတေအနေနဲ့မနစ်နာရအောင်လို့ကျွန်တော်ပြောလိုက်မိတာပါကိုဖိုးတေလင်းခိုင်ရဲ့ရှည်လျားစွာနဲ့ရှင်းပြတောင်းပန်မှုတွေကြောင့်မို့ကိုဖိုးတေကတော့အတန်ငယ်စိတ်ပြေသွားတယ်။ကဲဆိုစမ်းပါအောင်ကိုလင်းခိုင်ရဲ့ခီးစဉ်အကြောင်းလေးပြီးတော့မှကျွန်တော်လိုက်တယ်မလိုက်တယ်ဆိုတာစဉ်းစားမယ်လေ။ဒီလိုပါဗျာကိုဖိုးတေဒီခီးစဉ်ရဲ့အစကတော့ကျွန်တော်အကူအဆပြီးပြောရမယ်။အဖြစ်ကဒီလိုပါ။ကျွန်တော်မှာကျွန်တော်အထက်ကကျွန်တော်နဲ့အသက်5နှစ်လောက်ကွာတဲ့အကူတယောက်ရှိတယ်ဗျာ။သူရဲ့နာမည်ကလင်းတိုက်လို့ခေါ်တာပါ။ကျွန်တော်ကပညာရေးလိလလိုက်စားတဲ့လူတယောက်ဖြစ်တယ်ဆိုတော့သူကဆယ်ရန်ကိုထူးထူးကျွန်ကျွန်နဲ့အောင်ပြီးတော့စေးကျောင်းတက်ခွင့်ရခဲ့ပါတယ်။ကျောင်းပြီးတော့ဆရာဝန်ဖြစ်ပြီးဆိုတော့မှအကူကလေအိမ်နဲ့အကြီးအကျယ်ပြဿနာတက်တော်တာပါပဲ။ဘလို့ကျောင်းနေနဲ့ပြဿနာတက်ရတာလဲဗျာကိုလင်းခိုက်။အရာမိပါတွေကအကူရောကိုပိုင်စေးကန်းတစ်ခုဖွင့်ပြီးတော့မြို့မှာကြကြနနနေစေချင်တာ။ဒါပေမဲ့ကျွန်တော်ရဲ့အကူစိတ်ကူးရင်ထားတာတမျိုးဗျာ။
Tuale tu tekego jama yedra. Doka a diyoni di niarizima. Tuyep dinata nane. Kudu yuzanaribia. Ha. Goleka a goya sita garovia. Doro liza wogane. Nasovia a goa. Miva dani yet zati anio. Nemabzi mia baya diyo diyo dwabio. Dawa tensangia. A goa pipi nemimi. Say so name at the yo to mute up Sadashi and Yarima, shall be so no satibari. Do sabari at Zang Yar Yaro Duaro, Dian da Ziwali Diyama, Dawan Tensau ni at Zang, and ni asa siyabame, Zema ibdinyayi, asasa ayaya tute in Yama, do tatai sib in Yane, Luria at the go gain Yaresuro, pure history at Zangi Bari. Ari Lune, Sa Dongli la lao Zaro, the sound shall like, Lila lao Zaro, ma the sound shall like ne. Sayo de Tiniale, Zari Maduro Hadore, Sam Yodale Zadore, Nodo Dusia sa donsa laudo la de Arisa Doro go to send it a downyard bar a gopode. Below a downyard in Yale Gulinka, Denevia, a go say young would do yam shall lie a bure, Dubons and Ale Joga Doro Leo Kanzania Bio, Sion Debio Guda Yame at Tinio Jaunibi, Arajamo, a go and Sion Debio Guda will bure. Edward do yoga tini to the elubure. Dumatekema, do drill lie to Zene, a down yario, Zenogo, Piopia by Yazi, so be on a Salaro, say when Sanzaro come with you, kiss up your bow. Lega Piopiani, a down yaria, and Madame say when Sanzia come marry. Poti, sub your wood tight on it. I lu a Piopia de Yaso, do a mosso de your Piopio. The new a porine, the tattoo Michel Gabriel did article, dob the treye, Nemo na mire. Dua tu pori ne lujen kue dua zai. Ai lu ne dore ma san da wawa shao ye. Dua ma miyo le me ne. Do zi miya me e le ma. Miyo de miyo go shao dua re lu piyo re. Pya? Do zi miya me te ya miyo. Ho la gu len kai. Ho de gu po de. Do zi miya me te ma ima da ma zi ma re. Si hao sa o de ne miyo zi de miyo. Si re re pya. Dua le de and o ne. A sao ni zai lai zi piyo. Nen no zi san san sao tai. A sao de gu shi yao dora. Dorogu and Oyare Lubiore. Papsalune. Putia, Linkai Sagar, Dorogu Sewan Zabari. Sagar Pepio, a lord of Zimi Lade. Linkai Garo, Sagar Ashi Zipio Taro Arts of Deboni, Tu Ashia. Any weeps a day, she knew Zanquaga, she knew Quaggo Mobio, Thauyan Sagar Sepiore. Eri Asau Zia, a Nika Zioma, Shuida Adine Sautari, Nano Zipsani Lure. Pia? Shuida Adine Sautari, Nano Hola. Hope by ya, Era de Pegamaro. Do a sound a drink over no, a cane masurali. Majo nine law uncle Miabia Jada Narisura, a cut a dick duyarade. Ha! Dilora Babibono. Do Ninia Jada Nario take a miazzi you lump chevuli. Do Ninia Penia Jalo, pay bang my mamma dea. A roll she don't the sugar of what he tabio do they lie. Be an outdoor arinao, Nebo a deeza, she sway be your matta be bella gera. Done it to send a wawa dore shaw yene. Don't see ya ozine. Driva leo. Done it go lujon being shred only de la ega. Bena lupia kema nama diobu. Lua lula bare. Tell me ega bia be zenny gayabo. Dilone dore downe. Shaw ya bow ya shaw doyene. Nay ya lao dore ma de ut de purisa. Nya a dole zow langure tema abrio dule a piai well aye. Dore downe ma siwa machiuzero. Lune ain't him ya. Drillo drinya. Aunt in shall in it the deal in mimio dorare. Do the diaro a mela musu dear to get high. Ne yep yam your lipo baby me. Do yang nepia yoga canakana tie bure. Do zini mahano sura, diara poli. Do my tata the mikans while a machio. So go ye shwa do yadari abo my tie. See the now lisa zia gowne say the dine. But do go ma, ma pure pia bene put tagere. Mu how dini am ye bone. Ari mu hama tu trigger a down new, pumpio lare. Do yes you at the garo. The no go yet the narisha doing. Say young sea canny, disa bebo down zura. I look you at the garo gong dawe. Go link kaye a go link thy gong below some selling sabao. A go out sorrow shown the woman shown the way ye. Do a shri rishala gares away. Do loves in it, zema ye lumu ye detap over your drin drins it alone I may. Now take the coo up yaws only a mu how ye. The Mayan Zemu to go poor toname. Dear Drene, hold doshi, hold doshi, sobe, Dwanzi will did that come on sorry,
ရသနာမြို့ဟောင်းရှာဖို့ထွက်လာခဲ့ကြရဟာမိုက်တပြုရသနာမြို့ဟောင်းရတကယ်ရှိရလားတွေ့ကိုတွေ့တာဒီမေကိုရဲ့အဖြစ်ကျွန်တော်ကိုယ်တိုင်သိချင်တာကိုပို့တယ်ဟမ်ဘလို့ကိုလင်းခတ်သူခီးထွက်ခါနေနောက်ဆုံးပို့ရစာသုံးဆောင်ရလွှဲရင်ကျွန်တော်ကိုပြောက်သွားတာတနည်းလောက်ရှိပြီနေရလည်းပြန်မရှာဖို့လမ်းခီးမှာဒုက္ခတစ်ခုကိုတွေ့ပြီးတော့အသက်ဆုံးသွားပြီနာကျွန်တော်အဲ့ဒါကိုသိချင်တဲ့ကိုပ
ကိုဖိုးတေအခုတော့စည်ရည်လေသွားပါပြီဟုတ်ပါတယ်ဒီခီသွားဖို့အတွက်ကျွန်တော်အတွက်တကယ်မိတ်ဆွေကောင်းလိုအပ်ပါတယ်ကိုဖိုးတေဒီခီအတွက်ကတော့တခြားလူတွေမရှာဘဲနဲ့ကျွန်တော်စီဘာလို့တိုက်ရိုက်လာရှာရတာလဲကိုလင်းခိုင်ကျွန်တော်အခုသွားမယ်ခီယာလိုက်ပါမယ်လူကတော့ဇက်မိုက်ကောင်းပါမယ်ပြီးတော့အိမ်နောက်မှရှိတော်ရင်အတွေ့အကြုံရှိရတဲ့သူဖြစ်ရမယ်တယောက်ပေါ်တယောက်ယုံကြည်ရတဲ့သစ္စာရှိ
ဟာညှို့လိုက်လားကိုလင်းခိုင်ရဒီနေ့မှာတာဝန်ကျဖို့ရဲကျွန်တော်အသိတတော်ဝင်ထောင်းကိုပါမောင်ပြပြကျအရာဆိုရင်ကိုဖိုးတေပေါ်မှာကျွန်တော်ရညွှန်းဆုံမှုတွေလူရောလူပါအုံးမဲလွတ်ချက်ပါတယ်ကျွန်တော်ခေးရအချိန်မရွေးအခက်မသိရင်အသက်ပေးရနိုင်နေစရောကိုဖိုးတေလိုက်မလိုက်စရာစိုးရိမ်ပါတယ်ကျေးဇူးပြုပြီးရောလိုက်စေချင်ပါတယ်ကျွန်တော်ဝမ်းမြောက်ဝမ်းသာလက်ခံပါတယ်ကိုလင်းခိုင်ကျွန်တော်လည်
ha. Wanda lai da gupo di ya. Gupo di da lai me su lua ro. Ayan gu wanda bari. Asari ya la da la ya ra. Gupo di ma lai ma le suwa di ye. Diyo amyan song ki tapu lo cha ya. Da ne ki ta la ke cha re. Ho bi. Chodori mi huang ni ya blu lo biyo dwa jam le. O di ke sao mi dwa ra. Gupo di chino wa le. Chino a gupo lai de sa tong sao ni ma. Nasawa, sa yi tabio de sawaro, muhong niyao dwabo, nibong, swebio botara. Zeno goe de boaro, do de gelum ya de cuckoo pillow. Zeno muhong la shabio, do lotene luda a jobu brahita, longa lirigo celebio, lo si zeno, bolai dalaro of your double of ya. How loud de ya go linkai? Did the bobe ni mama? Nibong she is oe nole, a mienzo key to jarabo. Gama we go putti. Lua dari, piensemo, shangong manapa de kari dwazame. Lain kai garo, a cook kiss and dredorogo, dezwa lo ni bari. To do babe, two sendu what day at zao yari, soon samurigo, same one sari, dob your mosu, poor dero, bow me zari. Now tet the name and that door. Gods on any of da, shangong delari garnet like baki bari. Shangong shout door, linka ema shire, zao myang mabe nya ete. Lain kai don't meet azua. We deep this on die, do river, go by gar, dita a sound in any time I need, a send them your shibari. Deep this on it, a dawa ma, me poor lari, do pip by your neck, nays on nape yama, ben ben sing it can be all, see our upset down when tense on it, go lend thy mom that they say the garro, poor did the house say tear, take be your team on me by. Do young Daniel's wet the dinner de loguro, lona boos on Maluo. Link I may sub be all, link I me by Nabao. โพดิตีควญชาเก็บไปอะตะ 90 A pain at me, pete dozia, shows you rebounds up your amuya taro, Tomo canyari, shall dab you the object she needs in a putti, say temaro. Lenta yam the now, let out the tummy. Nails a loa da zip pete do piosonia down, say doga jamni a bome. Lenka ya piopianza yazoe, a cookies in goro. Lenta go, madwabo, a sub by my adena dark eye. Dabby me, Lenka adenda down zoro. The mammothi, she mammothi, dazi, a dra. The sontia, a zoya, the lo, dinya, crampu like dabs a bari. Say tabo no madu babu, a tame swell raza. Shanko one link I do, ema. Dinya, a be a camaro. Now tet the nina, jetani. Nizina, dwabo, jetala madio weary. Pudazi o linka a pia, do ye garni, do gorai, mount pioma, poor dinit, dabs a dugo,
ပြီးတော့ပို့ပေးပါတယ်လက်ကအမေရလက်ကားပေါ်ကိုလိုက်ပါလာခြင်းနဲ့ဖိုးတေကိုသူ့တားဖြစ်တဲ့သူကိုတော့စောင်းရှောင်းနိုင်ဖို့တွတ်တွတ်မှားတယ်ဘူတောင်ရောက်ပြီးတော့ရထားထွက်ခဏိအထိတားဖြစ်သူကတော့ဇက်မာယုကိုခူးတဆိုင်ရှိဖို့အစားတောက်ကိုတည်တည်ချာချာခူးစားဖို့အနေထိုင်စင်စမို့ကလေးတောင်လို့ဝဲတွတ်တွတ်မှားကြရင်ရထားထွက်ခွာဖို့ပြုတော့မှာဖိုးတေရုံနေရောက် မြေမျိုးစင်းနေရမယ်ယထာတွဲပေါ်ကိုအထုပ်ပိုးတွေဆွဲပြီးတော့တက်လာခဲ့ရတယ်။ယထာထွက်ခွာတဲ့အချိန်ထိလင်ခါမိပါရရလက်ပြစနေရခဲ့တော့မှာပဲ။ယထာကြီးရညအမောင်တူအောင်မှာတော့တကြုံကြုံမြည်ရဲ့အတန်လေးပြုတ်လို့ရန်ကုန်မြို့ကိုတော့စနေရခဲ့ပြရနေနှုတ်ဆက်ထွက်လာခဲ့ပါတယ်။ယထာပေါ်မှာတော့နှစ်ယောက်သာစကားမစုံမိကြဘူးကိုအတွင်းနဲ့ကိုငိမ့်သက်စွာနဲ့စီးနေလိုက်ပါကြရင်နဲ့ညနေလာတဲ့အခါ
ဒီနေ့ကျွန်တော်တို့ကလည်းအဲ့ဒီလိုပဲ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 ဒီနေ့ကျွန်တော်တို
ကစင်နမေလေကစင်လိုကတော့အတိတ်ပဲရှိရပေါ့ဘလို့အတိတ်ပဲများလဲဗျာပြပြပါအောင်ကားဆရာရေစွမ်ပရာဆိုတဲ့အတိတ်ပဲရရှီလျားတော်မြင့်ဘွမ်ဆိုတာကတော့တောင်းစွမ်ပရာဘွမ်ဆိုတာရှီလျားတော်မြင့်တောင်းလို့မြန်မာလိုပြန်ရင်တော့အတိတ်ပဲရတာပေါ့ကိုဆရာရေဩကားဆရာပြောပြတော့မှစွမ်ပရာဘွမ်ရဲ့အတိတ်ပဲကိုသိပါတော့တယ်ကဲကားဆရာရေရှီလျားတော်မြင့်တောင်းကိုမောင်းမပြို့ဟာဟာကားမောင်းသူစီရဖိုးတရစွမ်ပရာဘွမ်ရဲ့အတိတ်ပဲကိုမေးမြန်းပြီးတော့နောက်ဆုံးလင်းခိုက်ကမြန်မာလိုရှီလျားတော်မြင့်တောင်းကိုမောင်းလို့ဝင်ပြောလိုက်တော့ဘာရင်မဟုတ်သုံးယောက်သာသဘောကျစွာရည်လိုက်ကြတယ်။စွမ်ပရာဘွမ်ကိုရောက်တော့မြစ်ကြီးနားကဥပတောင်ပြပြလိုက်တဲ့သူ့ရဲ့မိတ်ဆွေဦးအန်စာအိမ်ကိုလိုက်ရှာကြတယ်။အတန်ငယ်ကြီးမားတဲ့တက်လုံးအိမ်တအိမ်ရွာသားတွေညွန်ပြတာကြောင့်မို့အဲ့ဒီအိမ်ရှိမှာတော့နှစ်ယောက်သားရပ်လိုက်ပါတယ်။ပြီးတော့နောက်တော့ချန်ဝိုင်းစီကိုတယောက်တစ်လိမ့်အတန်ပြုတယ်။ဦးအန်စိုင်းဦးအန်စိုင်းဒါဦးအန်စိုင်းရဲ့အိမ်ဟုတ်ပါသလားဗျာ။ဝေးဘသူတွေလဲ။ငါအစားမယ်ဖိုးတေရိုနီယောက်အိရှိတကားဝါကနေအော်ဟစ်ခေါ်နေတဲ့အချိန်ခြေတန်ရှိသက်လုံးအိမ်လီကတက်တွေကနေတော့အသက်60အရွယ်လူတယောက်အတံမြုပ်ဆင်းလာတယ်ဝေးနင်တို့ဘသူတွေလဲကျွန်တော်မြင့်ကြီးနာဥပတောင်အတိပဲပါဘာတောင်အော်ဘာတောင်မေဆွေလားအေးလာလာလာအိမ်ထဲဝင်ကြအိမ်ပေါ်ရောက်တော့အထုပ်အပိုးတွေကိုချတယ်ထိုင်းနေရင်းနဲ့လင်းခိုက်တဲ့ယောက်ကတော့သူ့ရဲ့အိတ်တရာဥပတောင်ပေးလိုက်တဲ့စာကိုဥအန်ဆိုင်ကိုပေးလိုက်ပါတယ်။ဥအန်ဆိုင်ကတော့စာကိုဖတ်လို့သူရမျက်လုံးတရာအံ့ဩတဲ့ပုံနဲ့ပြူးကျဲသွားလိုက်စာဖတ်ရင်းနဲ့ဖိုးတေရိုနှစ်ယောက်ကိုတန်တောကြည့်လိုက်နေပါပဲ။စာဆုံးသွားတော့နင်းတို့ကမြောက်ပိုင်းနယ်အစုံထိသွားမယ်ပေါ့ဟုတ်လား။ဟုတ်ပါရဲ့။ကျွန်တော်တို့ကိစ္စတခုခုနဲ့မြမအပြီးမြောက်ပိုင်းကိုရောက်ခဲ့ရတာပါ။ဥအန်ဆိုင်တန်တောအမေကိုတော့လင်းခိုက်ဖြေးလိုက်တာဖြစ်ပါတယ်။ဒါတော့မှသူတို့ရည်ရွယ်ချက်ဖြစ်တဲ့မြို့ဟောင်းကိုရှာဖွေဖို့ရန်ဥပတောင်ကိုမပြောပြဘဲလင်းခါရဲ့အကိုလင်းတိုက်တယောက်မြမပြည်မြောက်ပိုင်းဒေသတစ်ခုကိုရောက်နေရကြောင်းတွားတွေ့ဖို့လို့သာအကြံပြန်ပြောပြခဲ့တယ်။ဖြစ်နိုင်ငါတော့နင်းတို့နှစ်ယောက်ကိုတားကျင်နေ။ဘာဖြစ်လို့တားကျင်တာလဲဦး။အေးနင်းတို့မသိဘူးနော်။အဲ့ဒီဒေသမှာအရင်ဆန်ဆန်လူတွေအခုရတီရှိတုံးပဲ။တချို့လူတွေဆိုရင်သူတို့နေကိုလူစိမ့်အဝဲမခံဘူး။ဝင်ပြီဆိုတခါရက်တက်ပြီးတော့ရှစ်ပူစော်တာမျိုးတွေလုပ်တယ်။တခြားတဘာဝဘေးအန္တရာယ်ဆိုတာလည်းများမှများဖြစ်နိုင်တော့နင်းတို့လာရလန်ပြန်လဲကြပါ။ကျွန်တော်တို့ပြန်လဲဖို့ဆိုတာမဖြစ်နိုင်ပါဘူးဦးရဲ့။ဒီအတွက်ကတော့အကြဉျံဦးစီရနေပြီးတော့အကူအညီလေးတောင်းပါရစေ။စကားဝိုင်းကဥဝန်ဆိုင်နဲ့လင်းခိုက်ဆွေးနွေးနေကြခြင်းဖြစ်ပါတယ်။ဖိုးတရတော့ဘေးမှာနားထောင်ရုံတသက်သူတို့နှစ်ယောက်ကတော့လမ်းမထရာရှေ့ရခီးစဉ်အတွက်တိုင်ပင်ပီးထားဆိုတော့လင်းခိုက်ပြောတာကသူပြောတာနဲ့အတူတူပဲဖြစ်ပါတယ်။ဒါနဲ့ငြိမ့်နေကြတယ်။ကဲတားမရဘူးဆိုတော့လေဘာတောင်းမျက်နှာနဲ့နင်းတို့ကငါကူညီရမှာပေါ့။နင်းတို့လိုအပ်တာရင်ငါပြောပြမယ်။ဟုတ်ကဲ့ပြောပါဦး။နင်းတို့ရှေ့ခီးအဝေးကြီးသွားရမှာဆိုတော့လိုအပ်တာရင်တခါရဲအခုတည်းရယူသွားရမယ်။ဟိုဘက်နယ်စပ်တွေမှာနင်းတို့ပတ်စံသုံးလို့မရဘူး။ဟမ်ဘာဖြစ်လို့လဲဦး။ဟာဟ
but did that in my person, sir. Just see, play down with them, sorry. You know, person, a bad one, let go away. Now the cua, Saturable Bada cigar, Aribama, a coolum, your mask up, your dead to Mishibu. Attend the mayo, now be your every neighbor got cigar to Domina Jensen, damn out the do you. My dear, the kind shall be lame. Dabby me, Babs and let you. Lua dance and obiova. Ario, Lipua, Ludo Shame. Daman kissing. Nayan cantele, Nayan capo mobile piame. Dito garmabuane uye. Luda yao, shabby babia. Witzia to my keys and it telling the sapo viva melo, jobby babby. E gami. Dillo so yang, I yare lebio, Lucia tome. Canani gets out. One sign, sing me a lemon pitted to babby. A boane send beo to carry, tawante ani, juante go. Lucia bozo vitadari. Put it on your girl, Abel Mascari, Bioza, Bio Zangere. Abel Mara the Saturi go Madriao. Don't know your table ship at the day. Nenny sound long marrow, one sign day up there yell lie. I now do, do you know my Luli, your gubby or bala, do I? Gay. Neno loads and they attend the money yell nay. Now by nepia, lumuri, cigari that tie, Lutia. Now that your girl, Daka, you gown nay. Yes, want the deep deed, soro. Neno ago yell call Gabia. One sign gone the Lucy man be babia, General Bahama Bios and Mashibao. Get that so ye. Nenoga may sub be me. Honey, I'll got ten the money ya. Tell you near Tangu, through ye gory. A jabubu a dapipu, Bala down down. Then our nieces and a loony out garro. Tell you near Tangu, Piamata like day. Duna mea, Piamala. Do I show ya go comes in ya at the boat? Jens and eh, Neno do uncle ya mama. She liam ya marry a jamal. Zima tip the nation, but put it the marriage, but to Dari. Lamau sign Zirine, Lutanzia, Piamala, Pitanzura, put it on your madalade. Don't me a lebiano. Nema be meal piama, ne a doja neighbore. Arima, Aria lumurious guile, aloni by the day. The sad to the type in yam yashi dee. Nino kima a don't demaba. Now so may sabi, lebiano, sorello, zibio, put in it link like Jonesy Zipsadabari. A jang wang ari lu eisha garo, don bi jo jo lao bai shi bi yo, gali diyao eisha lao bai shi bai. Pse gane di la mei so eno, gali diyao lu wei ten si a shi bai mei, mien na garo mo si jen su ri ne duro li gu, a ta ji yin ne bong bao bai, gali lu ji bong ma wei. Di dwe, po di ru niyao ga biong si si pse toa zai, po di ne lin kai, biong si si mien nao dwe ro, ari lu ya mien na ya den ma toa bai. Do lang biao da yore bong shi yin su ro, ดอตาผิดเตปုံยายจันเนเบ้พูดติรุเนี่ยเจเจเมญนะโบตะไลจายอูอันซายไอ้มาตรุรีลายอกปี้เดคาจารอชิเสตวาจาเมคีเสเนยอจัมเป็นซุยนุยโลนอกเจตะนิมะเนเลนอคยีสันติงถั่วลาเกจาบายดอตามจิริมามิวโคเรียตะลูลูเนถั่วเนปิยอไตคะลายลีอีริกาเอซันลายซอรออาโลอนุยเทรีกาวมาสุบปิยอวุฒาจาย အဲ့လိုနဲ့နေပတ်မှာရောက်လာတဲ့အတွက်ခရီးဆက်ပြီးတော့ညပတ်မှာတော့တန်းတော်ရဲ့နေရာမှာရှာဖွေအိတ်ဆက်ပါတယ်။နေညတည့်ရခရီးကောင်းလုံးပြီးကြရဲ့အခါမှာတော့ညရောက်လာပြန်ပါတယ်။ဖိုးတီရိုကနေမမောက်ခင်မှာစမ်းချောင်းလေးတစ်ခုရဲ့အနားမှာတော့စခန်းချလိုက်ပါတယ်။ဘာလာရှိခါရဲ့ချက်ပြုတ်စားတော့ပြီးတော့မိတဖို့ဖို့လို့ခဏတစ်ဖြုတ်ဝိုင်းဖွဲပြီးတော့စကားပြောတယ်။အထမ်းသမားညီကိုနှစ်ယောက်ကတော့
ဓမ္မမို့ရဲ့နော်လက်ပြန်တော်ကနေတက်ဆင်ပြောပါရယ်သူတို့ပြောတဲ့စကားတွေကိုလည်းလက်ပြန်တော်တို့နှစ်ယောက်ကတော့ဖိုးတီတို့မြန်မာလိုဘာသာပြန်ပေးပါရယ်ညနေလာတော့တယောက်နဲ့တယောက်ကင်းဆောင်ပြီးတော့အိတ်ကြတဲ့အခါမှာတခြားသူတွေအိတ်ဆက်သွားပေမဲ့ဗျာမလကတော့ညဦးပိုင်းကင်းကိုတာဝန်ယူပြီးတော့စောင့်ချက်ပါရယ်လာချန်တချမ်းပဲကလေးကတော့တာလို့တရွတ်တခတ်တေကိုဖြတ်ပြီးသူတို့ရဲ့နေရာအနည်းတဝိုင်းအလင်းရောင်ကတော့ပြပြလေးတွေ့နေရတယ်။လက်ပြန်တော်ကတော့ဟိုဒီပဝန်းကျင်တွေကိုမျက်လုံးတဝိုင်းဝေးဝိုင်းကြည့်ပြီးရနေတနေရာရောက်တော့သူ့ရဲ့အကြည့်ရရက်တန်သွားတယ်။အကြောင်းကအဲ့ဒီနေရာမှာအင်မတန်မှကြီးမားလာတဲ့ရဲပီးတောက်ပနေတဲ့အနည်းရောင်တောက်တောက်အလုံးကြီးနှလုံးကိုတော့တောင်ချီရဲ့အမောင်အတွင်းတွေ့လိုက်ရတာကြောင့်ဖြစ်ပါတယ်။ဗျာမလကတော့တယောက်တည်းအဲ့ဒီအနည်းရဲရဲအလုံးကြီးနှလုံးကိုကြည့်လို့အဲ့ဒီနေရာကနေမျက်လုံးမခွာနိုင်အောင်ဖြစ်တယ်။ထို့တူသူ့ရဲ့အသိစိတ်တွေကိုထိန်းချုပ်ပြီးတော့လုတ်ကင်းလာတယ်လို့ခန်းစားရပြီးခြံရက
ဖြင်းညင်းစွာနဲ့ထားလိုက်ပါတယ်။အရီတောင်ကြားကတော့အနီလုံးကြီးနှလုံးကိုတွေ့ရတယ်။ဒီနေရာတလန်းချင်းရှောက်လာခဲ့ပါတယ်။သူရဲ့မျက်လုံးနေရာရီဝေဝေနဲ့ရှိလို့လူကတော့အိမ်မက်မက်ပြီးတော့လမ်းတစ်လျှောက်မှာတောင်းတောင်ကြီးရှောက်လို့နေရပါ။သူတို့ကတော့စခန်းချရတဲ့နေရာနဲ့အဲ့ဒီအနီရဲရဲအလုံးကြီးကြားထဲမှာကွင်းပြင်တစ်ခုရှိလို့ဗျာမလကအဲ့ဒီနေရာကိုသွားနေတဲ့ခရီးသုံးပုံတစ်ပုံခန့်ကိုရှောက်နေခဲ့ပါပြီ။ဖူတီတယောက်ကတော့ကျုပ်ကနေဆိုတဲ့တက်ကိုင်းချောင်းနင်းမရအတန်ဝကြားတယ်ဆိုတော့နိုးလာတယ်။သူကတော့တောတောင်ထဲမှာအိတ်တယ်ဆိုတော့အမြဲတမ်းတတိဝရိယထားပြီးအိတ်ဆက်တဲ့အကျင်ရှိရတဲ့အတွက်အကျင်ရလို့နိုးလာတာပါ။သူ့ရဲ့ဘေးဘက်ကိုလှမ်းကြည့်လိုက်တော့လင်းခိုက်လက်ပြန်းနော်အထန်းသမားနှစ်ယောက်နှစ်နှစ်ခြိုက်ခြိုက်အိပ်ပျော်နေကြတယ်။မေးပုံဘေးကနေကင်းသမားကိုကြည့်လိုက်တော့ဗျာမလတယောက်ကတော့ပျောက်နေပါတယ်။အနေပါမှာအပေါ်အလီသွားတာပဲလို့တွက်စာရဲနဲ့သူလဲမတ်တည့်ရဲ့အကျောဆန်လို့အပေါ့သွားဖို့ရဲ့အတွက်စခန်းချရနေရနဲ့ခလန်းလန်းမှာအပေါ့သွားပြီးတော့ဘေးပတ်ဝန်းကျင်ကိုလှည့်ပတ်ကြည့်လိုက်တယ်ဟင်မောင်ဝမ်းဝမ်းအလင်းရအောင်မှာတော့လူတယောက်သွားလာနေတာတွေ့ရပါတယ်သေးသေးချာချာကြည့်လိုက်တော့မြန်မာလာတဲ့အရက်မောင်ကြီးကြီးမလာတဲ့ကိုနေဟန်သားနဲ့ဗျာမလဆိုတာတွေ့ရတယ်ဗျာမလဗျာမလဟာညာမိန်ဘယ်သွားမှလဲဟဲ့လူဖို့တီခိုးရတဲ့အတောင်ပြာမလာကောင်းကောင်းကြားနိုင်လောက်တဲ့အကွာဝေးဖြစ်ပါမယ်။ပြာမလာတစ်ချက်မှမထူးပါဘူး။ရောင်းလို့လည်းလှဲ့တော်မကြည့်ဘူး။ဟာ။ပြာမလာမသွားနဲ့။အန်ရရှိရအခုပြန်လာခဲ့။ဖို့တီကတော့ပြာမလာဦးတီရဲ့နေရာတောင်ကြားကိုကြည့်လိုက်တဲ့အခါမှာတော့နေနေရဲရဲအလုံးကြီးနှလုံးကိုတွေ့ရပါတယ်။အချင်းမျိုးတစ်ချက်တွက်ဆကြည့်လိုက်တော့ထိတ်လန့်တကြားပြာမလာအော်ဟစ်ပြီးတော့တားတယ်။ဒါပေမဲ့ပြာမလာတယောက်ကဖို့တီရဲ့စကားကိုမကြားရလားသူရဲ့ခြေလက်နေရာမရှက်ဘူးတလန်းချင်းတလန်းချင်းဆက်ပြီးတော့ရှောင်းလန်းနေရာကိုတွေ့ရပါတယ်ဂျမလာရှက်လိုက်ပြအန်တရရှိရဲ့ဂျမလာကတော့ဖို့တီစကားကိုမကြားပါဘူးဒါနဲ့ဖို့တီကလည်းသူ့အိတ်နေတဲ့နေရာဘက်ကိုအလင်းမြပြေးပြီးရနဲ့တနက်ကိုယူလိုက်တယ်မောက်စိုးတူးထောက်ထိုင်ချပြီးရနဲ့အဲ့ဒီအနီလုံးကြီးနှလုံးကိုတော့တနက်နဲ့နှစ်ချက်ဆင်ပြီးတော့ပြတ်ထက်လိုက်တယ်ဒိုင်းကနေဒိုင်းကနေပြင်းထန်လာတဲ့ကိုတိုက်ရအပောက်ကွဲတဲ့နှစ်ချက်ကတိတ်ဆိတ်နေရညမှာကျိန်လောင်စွာနဲ့ထွက်ပေါ်လာတာကြောင့်အိတ်နေကြတဲ့လူတွေအလန့်တကြားနိုးလာကြတယ်။ဟိုဒီကြည့်ပြီးတော့ဖိုးတေပြစ်တယ်ဆိုတာသိလို့ဖိုးတေစီကိုပြေးလာပါတယ်။ဘာတွင့်လို့ပြစ်တာလဲကိုဖိုးတေ။မေးစရာရှိရာနောက်မှမေးကြပြုတ်။ဂျမလောက်အမြတ်သွက်ခေါ်ကြ။ဟာဂျမလောက်။ဂျမလောက်တယောက်တည်းဘာလုပ်နေရလဲ။ဂျမလောက်ကတော့တနက်တန်ကြတဲ့အခါမှာလန့်လက်စာခြေလန့်နေရှက်ပြီးတော့အခုမှပဲတတိယလို့ပတ်ဝန်းကျင်ကိုကြောင်တောင်တောင်နဲ့လိုက်ကြည့်ရယ်။လာလေးပြမလား။နင်းနင်းလား။ဟင်?ကျုပ်ဒီနေအောင်ဘလို့ရောက်နေရလဲ။ကြောင်ကြီးကြည့်နေကြတယ်။ပြမလားကိုလှင်းလင်းမြန်မြန်စွာပဲဖိုးတိန်နဲ့လင်းခိုက်ကတယောက်တစ်ဖက်ဆွဲပြီးတော့ခေါ်လာပါတယ်။လင်းခိုက်ကအချင်းကြီးအကြောင်းရင်းမသိပါမယ့်ဖိုးတိန်ပုံစံကအရေးတကြီးပုံစံဖြစ်နေရဆိုတော့တွေ့ရတော့သူကလည်းဖိုးတိန်ခန်းတယ်လို့နောက်ကထက်ချက်မကွာဆောင်ရွက်တယ်။ဟာဟေလူ။နောက်မှနောက်မှတတိထား။ပြမလားကတော့ဖိုးတိန်နဲ့လင်းခိုက်တွဲခေါ်လာတဲ့အချိန်သူတို့တွေကိုလှမ်းကြည့်နေတဲ့အထန်းသမားနဲ့လက်ပြန်တော်တို့ကဖိုးတိန်တို့ရဲ့နောက်ကျောတောင်ချင်ကနေတလုံးလုံးနဲ့ရွေးရှားလာတဲ့အရာကြီးကြောင့်ကြောက်လန့်တကြားအော်ဟစ်တတိပေးရာကြောင့်မို့ဖိုးတိန်နောက်ကိုလှည့်ကြည့်လိုက်တယ်ဟာအမလေးဘာကောင်းရင်းလဲလောဘဘာကောင်းရင်းလဲပြေးကြပြေးကြအဲ့ဒါမွေးရင်ကြောက်စရာကောင်းလွန်လာတဲ့မြင်ကွင်းဖြစ်ပါတယ်ယထာကိုထေလုံးလောက်ရှိတဲ့အရွယ်အစားခနာကိုကြီးရနေရတောက်ပြောင်နေရမျက်လုံးတွေနဲ့မွေကြီးတကောင်ဖိုးတီရောနောက်ကခေါင်းထွက်လာတာဖြစ်ပါတယ်ဒီလောက်ထိကြီးမလာတဲ့နှစ်ချုံမွေကြီးကိုကြည့်ပြီးတော့ထိတ်လန့်တကြားအော်ဟစ်နေကြရဲ့လင်းခိုင်နဲ့ပြာမလောက်ကိုဖိုးတီရပြေးဖို့ပြောလိုက်ပါတယ်အမတန်မှထိတ်လန့်စရာချင်းနေပါပဲမွေကြီးကလင်းမြန်လာစွာနဲ့သူတို့နှစ်ယောက်ကိုမှီလူမိခင်အချိန်မှာလက်ပြန်တော်ကသူတို့သုံးယောက်ရဲ့အသက်ကိုကယ်တင်လိုက်တာပါလက်ပြန်တော်ကသူတို့ဒေတာမှာတော့စင်ရိုင်းနေ၆လမ်းနဲ့နေရာကအသုံးပြုရိတ်ကြောက်အိုးတွေကိုလက်တစ်ဖက်ကကင်ပြီးတော့အနာကမိပုံအတွင်းမိဆွဲလောင်နေရဲ့တင်းတချောင်းကင်ပြီးတော့မွေကြီးနောက်ရဲဝင်းစွာတိုးလာပါတယ်။ကြောက်အိုးတွေကိုတလုံးပြီးတလုံးမိညိပြီးတော့၆လမ်းတက်ခတ်လိုက်တယ်။မွေကြီးကတော့ကြောက်အိုးတွေအဆက်မပြတ်အနီးကတဖြောင်းဖြောင်းပေါက်ကွဲရဆိုတော့ဖိုးတေရိုနောက်ကိုလိုက်နေရဲ့အရှိန်ရက်တန့်ပြီးရနဲ့လာရလမ်းအတိုင်းလင်းလင်းမြတ်မြတ်ပြန်လေထွက်သွားပြီးတော့တောင်ချီရဲ့သူနေရာကိုဝင်ရောက်ပျောက်ကွယ်သွားတယ်။အမတန်မှရဲစွမ်းသတိရှိလာတဲ့သတိရှိရဲ့ညံကောင်းလုံးနဲ့လက်ပြန်တော်ကြောင့်သာလျှင်သူတို့သုံးယောက်အသက်ဘေးကနေလွတ်မြောက်လာခဲ့တာဖြစ်ပါတယ်။အစတုန်းကလက်ပြန်တော်ကိုတော့လူကောင်းတိတ်တိတ်ကွကွနဲ့ကလေးတတအရက်နဲ့
အထင်သေးရှိခဲ့ကြခြင်းကိုအခုတော့မှဖိုးတေတယောက်အထုတလဲနောက်ကြရမိတယ်လူတယောက်ကိုနောက်နောက်အမြင်နဲ့မဆုံးဖြတ်ဖို့အတွက်လဲလက်ပြန်တော့သူတို့ရောလက်တွေဥပမာပေးခဲ့ပါတယ်ဖိုးတေလိုအတွေးမျိုးလင်းခိုင်လဲအခုလောက်ဆိုရင်တွေးနေလောက်ပြီအာလောကမိဘုံပေးမှပြန်ရောက်တော့အိတ်ချင်စိတ်လဲမရှိကြတော့ဘဲနဲ့မိဘုံအတွင်ထင်းချောက်တွေထထဲတယ်မီးတဟောင်းဟောင်းကြောက်လောင်နေစေပြီးတော့စကားဝိုင်းဖွဲ့ပြောကြတယ်။တော်သေးရပါလက်ပြန်တော်ရာမင်းကယ်လို့နှမဆိုငါတို့မလွယ်ဘူး။အဲဒီလိုလဲဘယ်ဟုတ်မှလဲကုဖို့တင်ရာတယောက်ဒုက္ခရောက်တဲ့အခါကျတော့တယောက်ကကူညီရမှာပေါ့။ကျွန်တော်တို့ကတခီးရဲသွားကြတယ်လေညီညွတ်ရမှာပေါ့။ကုဖို့တင်တော်မှဗျာမလအသက်ကိုကယ်တာပဲ။ဒါနဲ့မွေကြီးနောက်တစ်ခေါက်ပြန်လာရဲဆိုရင်မလွယ်ဘူးကုဖို့တင်။ကျုပ်တို့စခန်းနေရာရွှေ့ကြိုင်မကောင်းလား။တခါမှမရဖူတဲ့တော်ရဲမှာတော့ညာဤမင်းကြီးစခန်းရွှေ့ဖို့ဆိုမလွယ်ဘူး။မွေးရတော့ပြန်တော့မလာတော့ဘူးလို့ထင်တာပဲကိုလည်းပြန်တော့ရဲ။ကျုပ်တို့မနဲ့အလင်းရောင်နည်းနည်းရတော့မှတရားအမြန်ထွက်ကြတာပေါ့။ဒါနဲ့ကိုဖိုးတေ။ပြာမလောက်မွေးကြီးစီသွားတာကိုကိုဖိုးတေကဘလို့လို့မွေးရှိမှသိရလဲ။ကျွန်တော်ကဘာမှတော့မသိဘူးဗျ။အိမ်မမတ်တယ်လို့ပဲ။ကိုဖိုးတေတနက်တန်ကြားတော့မှတတိဝန်းလာတော့တာ။ဘယ်ရောက်နေတာလဲဆိုတာတန်အွန်ရှာကြည့်နေတာ။ဒါရောဘလို့ဖြစ်တာလဲကိုဖိုးတေ။လဲခိုင်းနေပြမလားတအံ့တော်နဲ့သူတို့သိကျင်တာကိုတော့ဖုတ်တေကိုမေးကြတယ်ပြမလားဖြစ်သွားတဲ့ဖြစ်ကအညှို့ခံရတာပြောစပကြီးလိုမျိုးမျိုးစားတွေကနှစ်ကြိုင်ကြာတယ်လို့သူတို့ရဲ့ညှို့တက်ကိုအဝေးထိပို့လွန်နိုင်နေအစောနာတော့ကအကောင်ကြီးမျိုးညှို့တက်ကတော့ဘလောက်ထိပို့နိုင်တယ်လဲဆိုတော့မမှန်းတက်ဖို့ပြောညှို့ယူစားတက်တာစမ်းလို့စမ်းနေတော့ကဖုတ်တေအညှို့ခံရတယ်ဆိုရင်စောနာပြမလားလို့ဖြစ်သွားတာလားလူအညို့နိုင်လောက်တဲ့မွေမျိုးတော့ကြောက်ကမကြုံဘူးဗျ။တရိစ္ဆာန်ညို့နိုင်လောက်တဲ့အကောင်ရွယ်စားလောက်ပဲတွေ့ဘူးလား။တကယ်လို့မွေတကောင်ညို့တဲ့ပို့လွတ်လိုက်တဲ့အခါကျတော့ဂျီတကောင်ဆိုတော့သူကဘလောက်ပဲဖြစ်ဖြစ်နောက်ဆုံးကျရင်မွေရှိပဲပြန်ရောက်ကြတာ။အအောင်ဆရာရင်နော်။တကောင်ကတည်းကမှတွေ့ဘူးလေ။သမင်းတကောင်မျိုးထားရဲ့မွေရဲ့ပိုက်ကတကယ်ကိုကြီးကြီးဖြစ်နေတာ။သူ့ရဲ့ပါဆက်နဲ့မျိုးရာတော်မှဟုတ်ကောဟုတ်လားလို့အံ့ဩမိရဲ့ပါဆက်ဘက်ကတည်တည်လေးလေး။သူတို့မှနီးလန်းရှိရဲ့ကိုလင်းခတ်ရဲ့မွေးစရာတမင်တကောင်မြို့တော့မယ်ဆိုရင်သူတို့တွေရဲ့ဘိုင်းနဲ့တမင်ကိုရှစ်ပတ်ပြီးရောမှအရိုးတွေကျိုးကျေသွားအောင်ဒီညစ်ပတ်လိုက်တာကိုလုံးကတော်တော်ကိုတန်တာနောက်ပြီးတော့သူတို့တွေရဲ့ပါဇက်ကချွဲပြစ်ပြစ်အရှိတွေတားကောင်ပေါ်အန်ချပြီးရောမှသစင်ချင်းဖြစ်ဖြစ်ချင်းမြို့တာမြို့ချပြီးသွားပြီဆိုရင်အဲ့ဒီမွေးကဘဲမှမသွားနိုင်တော့ဘူးတော်တော်ကြတော့မှသူ့ရဲ့အစာကြည်နံဖို့အတွက်အဲ့ဒီနေရာမှာငြိမ်ပြီးတော့နေတာတချို့မွေးတွေများဆိုရင်ဝါတော့ရဲမှာလေမိုးဦးကြလို့တားကောင်မျိုးပြီးတော့မြစ်ဆို့ရထွက်လို့သူတို့ဂိုလုံးဆိုတာဖောက်ထွက်လို့သူတို့အစာကြေချင်ရောက်တော့မှအဲ့ဒီကိုဘွားပေါက်နေဝါပင်နေကိုရက်ပတ်လိန်ချိုးပြီးတော့သူတို့လူရောက်သွားတာဟာဒီလိုဖြစ်ရင်ဒီဂိုလုံးစုတ်ပြတ်တက်ကုန်မှာပေါ့ကိုဖိုးတင်ရဲ့ဘယ်ရလားကိုလင်းခါရဲ့နှစ်ချို့မွေးကြီးတွေဆိုတာလေအသားအတံရဘလောက်ပဲရရတခဏနဲ့ပြန်ဆက်သွားတာကျုပ်တို့ဒေသမှာဆိုရင်နှစ်ချို့မွေးရလာလို့ဘိုက်ခွဲတယ်ဆိုရင်တော့လေဝါချောင်းနေနဲ့ဘိုက်ကိုကလန်ထားရဲနှုတ်မသားဆိုရင်ရှေ့ရခွဲချလိုက်နောက်ကပြန်ဆက်လိုက်နေဖြစ်တာဟာအအောင်ဆရာကောင်းလိုက်တာဗျာကိုဖိုးတရာတော်ရင်အတွေ့အကြုံတကယ်ဆုံးနေပြီဟုတ်တယ်ဗျကျုပ်တို့ဒါအခုမှကြားဖို့ရာတော်တော်စိတ်ဝင်စားစရာကောင်းနေနော်မွေအကြောင်းနည်းနည်းပပလေးပြောပါအောင်လားဗျာအိတ်ကလည်းမအိတ်ချင်တော့ဆိုတော့လေလင်းခိုင်နဲ့ဖိုးတေပြောဆိုနေတာကိုဘေးကနားထောင်နေကြတယ်ဗျာမလားနဲ့လက်ပြန်တော်တို့ကမွေအကြောင်းပြောပြဖို့တောင်းဆိုကြတယ်အထန်သမားနှစ်ယောက်ကတော့မိဘုံပင်နာမှာစောင်းလေးချုံပြီးကိုေးလို့အိပ်ပျော်နေကြတယ်။အားလုံးကတော့ကျွန်တော်လည်းမသိဘူးဗျ။စိတ်ဝင်စားစရာကောင်းတဲ့ထူးခြားတဲ့အကြောင်းအရာတချို့တော့ပြောပြမယ်လေ။မွေထဲမှာဆိုရင်အထူးစန်းဆုံးမွေလို့ပြောရမယ်မွေတစ်မျိုးရှိရဲဗျ။အခုစပကြီးလိုမွေမျိုးကတော့အခြားသရစ်ဆန်နေကိုညှို့ယူစားတော့တယ်နော်။ဒါပေမဲ့မွေရောမွေချင်းပြန်ပြီးတော့ညှို့ယူစားတော့တယ်မွေတွေလည်းရှိတယ်။ဟာထူးစန်းလိုက်လား။ဘလို့မွေလဲဗျကိုဖို့တေ။အလိုလေးအခုမှကြားဖို့ရယ်။အထူးစမ်းပါလားမွေကိုမွေချင်းညှို့ပြီးတော့စားရတယ်လို့ဟုတ်တယ်ဗျကျုပ်တို့တောတောင်ထဲမှာကျန်လေကျက်စားတာဖြင့်ကြာပေါ့ဒီလိုမွေရှိရလို့တခါမှလည်းမကြားဘူးပါလားမြို့ပြမှာအနေများတဲ့လင်းခိုင်မပြောနဲ့တောတောင်ထဲမစိမ့်နဲ့ဗျာမလာရောလက်ပြန်တော့ပါဖို့တီပြောတဲ့မွေကိုမွေချင်းညှို့ယူစားတယ်ဆိုတဲ့မွေအကြောင်းကိုတော့တန်တော့ဖြစ်ကြပါတယ်မွေကတိတ်ပြီးတော့မကြည့်ဘူးဗျအကြီးဆုံးရှိတော့မှလူကြီးလက်ကဝတ်လောက်ပဲရှိတာတကူလုံးကတော့အဝါကွက်တင်နဲ့လူကိုကိုက်လို့တော့ဘာမှမဖြစ်ဘူးအစိတ်လည်းမရှိဘူးကျုပ်တို့ဒေတာဖတ်မှာတော့အဲ့ဒီမွေကိုမွေသူရောလို့ခေါ်ရင်းကျုပ်တခါတွေ့ဖို့ရအဖြစ်ပြက်တခုပြောပြမယ်အဲ့ဒီမွေကနေရာမှာငြိမ်မိနေတာဗျို့မွေလေးတကောင်ကခဏကြာတော့ပရက်ကလေးတကောင်ကိုက်ပြီးတော့
ตัวยาเป็นเสียชีลาชาไปเลยมวยตัวเราอะไรไปยังก็ไม่ทราบอ่ะนอกจากเอริมวยยาไปยังทางแก่ไปยังเจ้าทว่าเปลี่ยนย่อไอ้ตัวเจ้าเราพาเลยเด็กก็ไก่ไปเปลี่ยนย่อไหลมวยตัวเราเป็นเสียชีชาไปเลยมวยตัวเราพาเลยไม่ทราบจะเนี่ยมวยเลี้ยเลยนอกจากจะเข้าหน้ากองเลยจะช้ากองเลยรีบไปเลยพันพันไปย่อมวยตัวเราเอเชียจะเข้าไปจะเข้ากุลลาลาชาไปย่ะมวยตัวเราท้องสนามสาวเอาน่าสนใจเราเมื่อไรมวยตัวเราเอเชีย ก้าวทัวไปอยู่เส้นๆเลยเนี่ยไปอยู่มาเมื่อตัวก็มวยกันเลี้ยวเขาว่าสาวไปมีรอรับอยู่อารมณ์มาเจ้ากันเลยแต่พอปอดเราเมื่อตัวเราสุราเมื่อเลี้ยวหนูทาร์เราเมื่อตัวสามคนยาสีว่าใส่ตัดต่อชาร์บอไอ้ลูกเชื่อมาฮะตัวเราทุ่งเสน่ห์เจ้าใหญ่มาละเขาบอกอยู่เจ้าก็รอดีกูพูดดีเนี่ยด้วยเรามาทาร์เรื่องเจ้าพูดเราไปกูพูดดีอยากจะมาไปตีเราละอาจารย์เจนยิบยาอ่ะเราจีเลยมันยาวจะมาเนี่ย แกมูเล่เล่นขันนี่รอไหมน้าสาวทุกคนแบบยังไหมมวยไม่ไล่เด็กจังบ่ลูกบ่ยังเสี่ยงวันใจผู้ที่แบบยังไอ้เจ้าอย่างไอ้ป๋อมาอ้าลวันเสี่ยงวันใจใจทุกจุดมันน่ะเล่นเล่นขันนี่อันเลี้ยงเนี่ยเน้นเน้นลิชัดตันหล่าบ่ไหมมูรีก็ตาป้าผู้จะไม่ไล่ยาดีสิเลยเปล่าอะไรขัดจรอมวยน่ะก้าวสามไปอยู่ลงทุนไม่ไล่เนี่ยแต่ช้าอันนี้ป้าป้าวันเจ้าเสี่ยงสิเอ็มมวยย่อเสี่ยงไม่สิเอ็มมวยย่ออะไรจะวันลงจระ แต่พี่เนี่ยมวยเรื่องส่งไปอ๋อมวยลงจากจีจีน่ะนะโดดดังแต่ชาวสวนเลี้ยงไปอ๋อตัวนี้รอเลยอาการเงี้ยมวยเรื่องอ๋อจะปีจังเกียร์บ่ที่เราเชิงมาส่วนชีมวยเนี่ยมวยบุญเลยเสียชนะน้าเว้ยแต่จะเอาคำเตือนเนาะชีมวยใกล้เดือนสวยน้าตีนายเนี่ยสุระเอริกาเล่าหนุ่มสุระเสียนายเนี่ยเก๋สกาเก้าเนี่ยเนี่ยมวยเลี้ยงไหมท่านทำไมโนบิโอคิดซะใจอ๋อมวยก็เลยจะพี่เนี่ยเท่งเท่งเล่นอะไรสุระ พูดเรื่องลูซูทุกบริบทมาเลยคือสักแค่ใจนี่แหละไปเล่ามาเราเล่นใครอยากกูจ้างเวจารีจ้างบริวารลิวชาวไปช่วงนี้เราเองจริงอาเซนเราเนี่ยตีทางทายใจยินดาลูมิโอสุรินิทานในช่วงนี้บ่ตัวลูซูว่าเราช่วงที่เองกูชอบเตะตัวเราชอบลายอะไรกิสาจูเจ้าเนี่ยแล้วจะนวลนิดเดียวเปียบยาสีไปจ้าเสียเลี้ยงยี่ลีบ่เสียเลี้ยบเจ้าตัวเราจะดูดีว่าเราใส่ตัวกายใจยัย เสียเลี้ยงในช่วงตาจะเผยทอดตัวเราเช่นตัวเราจะวิอากูเรียกที่เปลี่ยนไม่ชอบติวจะดูไล่ชาวบ้านเลยเพื่อตัวจะมาเลยมาติวชาวบ้านเลยอ่ะค่ะช่วงลูจีเลี้ยงจะนัวรอพูดติวยี่อุสุกุรอเนี่ยมาลูจะคงจีเปลี่ยนเปลี่ยนเลยตัวเนี่ยมาสกาวอันนี้เจ้าจะปองยาไปเลี้ยงใครอ่ะตัวยี่อากูตัวยาวเปลี่ยนชาวพุยามีเจ้าเปลี่ยนรอตัวเล็กต้นอ่ะตลอดกูยี่ไม่เจ้าเปลี่ยนเลยช่วงลูจีอ่ะเราพูดติวอ่ะ ใช่ค่ะทำมันไปรอพี่จำไปบ่เลยแล้วคิดมารออันเดียกันสิบูตัวรู้อยู่อย่างนั้นกูพูดติรู้กูกูนี่สามสาวไปบูสุดจังไปเลยเราไปเลยนอกจากนี้มันน่าจะพูดติรู้อพยพมากันในทุนลายอาคามาชัวร์ลงจนลายยาวนุ่งเสื้อไปรอชัวร์เทิดทีนั่นไปเลยตัวรู้อพยพมากันนี่นั่นนายคันทุนลายอาคามารอตัวรู้นอกการลุดยาวชีจิตตบยาจีนารอพยายามละอะไรลุบอยู่ร้านในอาลองเสื้อไปรอเลยจีเลย อาตั้งอาเสียช่วยคันลูกเจ้าก็เลี้ยงยันส่วนในตัวน้าเจ้าหลานเองตัวพ่อเจ้าช่วยยาป้าตาสกันในสกายแลมอยู่เลยกูพูดจริงกูเลี้ยงใครตัวเล็กเจ้าตัวพ่อเนี่ยกูเลี้ยงแต่กูชาวไล่ไปยาเสียปั๊บฉันรู้เลยสุดตัวยกับเสียไปอยู่ตีมันลบเสียเด็กจริงมากูเลี้ยงแต่ตัวแต่กูเก็บไปเรื่อยๆตัวเล็กเจ้าป้าเลยสุดวันตาเสียบ่เลี้ยงน้อยใช่ไหมที่ขี้อาเสียไม่ติดอาตั้งก็ไปยาไหนเนี่ยได้จังเส้นหน้าบ้านลูก พูดถึงว่าอะไรลูกพี่เราสกาวเลี้ยงน้องว่าบาดตาเปลี่ยนไปบ้างเลยเราพูดถึงว่าอาตั้งส่งยาเลยขี้จังกูเชื่อใจไล่แม่ลูกพี่เราก็พูดถึงตัวยาเจสุสันตัวตัวอาตั้งไปยาเลยมันไม่บูเลยเสียเลี้ยตัวเจเนลงยาเจสุสันสระตัวยาอาตั้งกูไปยาไปลูกพี่เราเก๋จะลบเสียเลยไล่เขาบอกยาพูดถึงว่าอพยพกันไล่ไปยาเจอจวดที่รัวอาทุบยาชนีปองยาไปเจสุสันยาก็ไม่ยอมจัดเจสุสันกู
Kau kenci amnya ya dan tinggi mereka silu ni bari. Janebe, nendoa di itu yang kini nalaro, tahu ya kan si babi. Tetapi maro, pulau luar amui sepuane, nenwan pulai sekarang kengaro, pote ya luzu ye, tuan langgu baita tuya bari. Sejak lari wan pulai ya, lugu tuh biro sama biye abe, sego terlan zen dulu, aswai di tepui pui ne, antie pume aduin si tu nara pia bari. Dagang siang pui madriro, ngamu ni ya wan pulai riga. Wajah ni, wampel wajah ni, asu kau nasi no, jasa ni kurama asu kau tak kaya jari, ni alam ni jari kau ni cipai. Aku lepuh dulu apa ye, bapa le maro, lepa biar cawu yang lu tepi pi ni, dah tu ni kesuane tuan la ni jari cipai. Alam kau siapa lana di cawu biar, dia jauh dia ke biar, acin ni om ni cium biar sah ni, alam tadi taja, lana di adem biar tau, puh dia tu ya luru. Oh, hebat juga ini terus terlihat juga. Jangan wewew beliau percaya wanita wanbelui aku jilai deh. Dua ro, sekurang kurangnya kang saulah wanbelui kang saulai saya. Dua babi, alam cemar kang nengah buat jil beliau. Amui sepuan kang jijine wanbelui jia, wanbelui kang saul pemain lupa dijalai bay. Ajar ngah di kang jisih kudu lari akamaro. Tercakap kang niya, lay dure, arik kang isyeh. แต่ช้ากว่านี้อะไรไปอ่ะเสียใจจังเว็บเสียไปชาวชีสุดโลกอะไรกางสาวันเปลือยจี้อ่ะตัวลูกอุ้มสิโอลูกอันนี้สูบอยู่คงวันละรอจะเนี่ยกางนี้อ่ะไปไล่ปังคงวันละเลยผู้เดียววันเปลือยกางสาวกางจี้อมยิ้มจีมแบบจะจีทาร์สุดโลกที่กางจี้คงไล่จานี่ตัวยันละเทมากันทาร์ตั้งเนี่ยพิ้งกามีป่วนไปอ่ะจ้างกันเนี่ยตั้งมีตัวไปวันเปลือยกางจี้อ่ะรอแล้วจะวันมามีบอกกับพวกกันเนี่ยเปลือยใจโดดตาตัดจี มันพี่เบี้ยวจะขนาดนี้ในใจมาเนี่ยแต่ตัวเบี้ยไม่เลี้ยงใครก็รอแต่เนี่ยเป็นเนี่ยจะพูดเลยเลี้ยงยังชีวิตตั้งสูรตัวเองจะเช็คก็รอวันเปลือยจะกางวันที่เบี้ยวใจยังชาดอะไรส่วนไม่ตีรอมาตีเราชาเนี่ยเป็นมาตีอุตคามามาเป็นผู้รักจังป้าไปที่วันเปลือยอ่ะโดดตาตัดจีเนี่ยโดนลาบีอะคามารอวิกันเนี่ยสูรเป่าตาตัดจังเลี้ยวขึ้นเบี้ยว วันเปลือยกางเตะเตะกูเต็มมาส่วนนี้ใส่ไปอยู่วันเปลือยจะขายยังแต่ตัวเองเป้าด้าบ้านเชียร์รอเล็บจะนอนเชียร์ไปเลยจะเย็บเยี่ยวไปอยู่เล่นมันเลยยังไม่เต็มมาเจ๊นายเป็ดเชียร์ไปจะมาไล่เล่นนักการ์ตูนเสน่ห์จูเนชั่นเราใช้เอาไว้จะบอกมารอแต่ลงกูเทท้ายปุ่นเลยเวียนไปอยู่แต่ลงกูรู้ยันเนี่ยเป็ดเราไล่จับเชียร์ไปไอ้แต่ลงเป็ดเชียร์การ์ตูนจะเช็ดจะขังลูกเปล่าเลยยัย วันเปลือยตัวอันนั้นมันก็ตายแต่เองเนี่ยตอนลงที่มันไปอยู่อันนั้นก็สูงใหญ่ขนาดจ้ารอวันเปลือยตัวเรียกกางสาวตีสองตัวนั้นเนี่ยดูแต่เราสักจีตอนลงในที่มันเนี่ยสูรอันนั้นมาชี้เนี่ยในพงล้วนเนี่ยเจ้าต้องในใจเหวี่ยงเจ้าตัวไปอากูมารับบ้านเจนจี้อาได้ใส่ในไปอยู่ช่วยพูดเนี่ยเนี่ยเจ็บปวดมารอตัวยาวในพงล้วนลงเนี่ยเชื่อไปวันเปลือยรอเลี้ยจ้าเนี่ยกันเนี่ยตีสองตัวเลย กูพูดดีเยอะจะจ้ารบยาที่จ้าไล่ลาบอยู่แต่การเรื่องพูดเลยจิ๋วก้ากันในเส้นนั่นหรอล่ะแล้วจะโนยาตัวเนี่ยมารู้กูพูดดีแต่เนี่ยจะเดือดสุราพอเราโตเลยสุรามันมีเนี่ยพูดเราอยากทายสู้บ้างเปล่าป้าพูดเราแล้วจะโนว่าพูดดีแต่เนี่ยจะจ้าโตเรื่อยๆจิ๋วเราเล่นใครก็อาจจะมาขโมยแต่โตเว้นเถอะตัวยาตีสียาตีทายาพูดดีเยอะพูดเปล่าไอ้เราแล้วจะโนว่าเว้นเปล่าไม่ละไปเจ้ามันเลยพูดดีเยอะ กูพูดดีกูพูดดีอยากจะเสียใจรวยแค่ไหนเลยแต่ในระหว่างอะไรเนี่ยแม่เนี่ยเต้นซ้ำจ้าเนาะแต่ในเต้นซ้ำเราไปแบบจะเสียใจที่เกิดที่ใจเขาไปแบบเขาเอาอะไรวันไปเลยจิ๋วอาจจะซ้ำจะไหลเต้นสุดแต่แกกูแบบนั่นลงเตะเตะพูดดีอ่ะตัวชิมันเนี่ยมันจ้าบอมจูบอยู่คือสับปะยังจะอากูจ้าเนี่ยจะซีเรียลกันเลยไปเลี้ยบจีรียารอตัววอวมีเบียวใจไหลใจขนาดเลี้ยบเนี่ยจูซีเนี่ยพอดีบ้าเลี้ยบจะเวลาไป ถ้ามองกำเนิดสิ่งนี้น่าเปลี่ยนโลกสักการ์ดจุดๆชั่วโซโลนี่กูพูดดีถ้ามองเปลี่ยนเลยตอนนอนเช้ามาโทรตานี่กูรู้ชาติอุรุชัดเจนจังเลยตัวร้ายเลยจ้าเย็นมันจิ้วเลยเปล่าเนาะกูรู้ชาติอุรุเนี่ยคิดซะว่าเป็นลมมาไม่ใช่ไหนเนาะน้าบุญเนี่ยจะคุกคุกมีนสงสารมาเสียจอมเลยพูดดีสักการ์ดจ้ารู้อารมณ์ไหมเล่าเล่าชวนชวนเสียตัวจ้าเลยน้ากูไม่เนี่ยไล่ชาจ้า ชาติอุรุว่าเป็นเนี่ยกูมามาจุยน่าเอาสิ่งนี้เนี่ยลีเนี่ยจูเล่นป่าใจแค่เนี่ยการอ
ပြပြပူပူပြီးတော့ကျန်းလာပါတယ်မကြာခင်တော့နှင်းမောင်တိုင်ကြာရောက်တော်မယ်သူတို့လူစုကတော့ကံကောင်းထောက်မှစွာကြောက်တောင်စီတစ်ခုရဲ့အောက်လိုင်းကူငယ်လေးတစ်ခုကိုတွေ့ရတယ်ဆိုတော့အဲဒီလိုင်းကူအတွင်းဝင်ရောက်လိုက်တယ်ကိုကတော့အတန်းသင့်စေပါတယ်တစ်ဖက်ပဲကူမျိုးဖြစ်ပါတယ်အနီးနားမှာတွေ့ရတဲ့ကိုင်းချောက်တွေနဲ့ကိုအတွင်းမီးပေါက်တစ်ခုပြုတ်လုံးလို့ ချမ်းအီလာရဲ့အေးတံကိုတော့မီးပေါ်ဖို့ပြီးတော့မှဝိုင်းဖွဲ့မီးလောင်လိုက်ကြတယ်။လက်ပြန်တော့တောင်တော်ရှင်မဆိုဘသူလဲစုကနားလဲအောင်လက်တစ်ချက်လောက်တော့ရှင်းပြကြပါအောင်ဗျာ။ထမုံရဲ့ပုံစံအရအခုချိန်ထိတွေးပြက်နေတဲ့ပုံပါပဲ။ပါဇက်ကလည်းတတော်တော်နဲ့ကြည့်ရတာသူပြောတဲ့တောင်တော်ရှင်မကိုတောင်းပန်တိုးရှိုးနေတဲ့ပုံပဲ။ဖိုးတရဲ့စကားကိုကြတော့လက်ပြန်တော့ကထမုံတံကိုတောင်တော်ရှင်မအကြောင်း
ပြောတယ်သူပြောတဲ့ပုံအရဆိုရင်တောင်တော်ရှင်မကသူတို့ဘိုးဘွားတွေလက်ထက်တရားရှိတာသူကြတာကတော့အခုသူတို့တွေရဲ့အသက်ကြီးသွားတယ်တောင်တော်ရှင်မအသက်ကကြီးမလာပဲနဲ့နှုတ်ပြနေစေပဲတဲ့ဒါကြောင့်သူတို့တနေလုံးကတောင်တော်ရှင်မကိုတကောရှင်နဲ့ဖယားမအဖြစ်သတ်မှတ်ထားတာသူတို့ကတော့သူစံနဲ့အကြောင်းတွေပဲလေဗျာနော်တနေ့သူတို့ပြောတဲ့တောင်တော်ရှင်မဗမာနေရလဲတွေ့ကိုတွေ့ဖို့ကြလား သူပြောတာကတော့တောင်တော်ရှင်မရှိတဲ့အရှက်ကနေဝင်ပလွေအုပ်လိုက်ကြီးတွေတွေ့နေဖို့ဝင်ပလွေကြားထဲမှာမင်းကလေးတောင်ပါတယ်ပြောတယ်နောက်ပြီးကြတော့သူတို့နေမြေမှာဝင်ပလွေတကောင်တက်မြေဆိုရင်အဲ့ဒီလူကတောင်တော်ရှင်မနဲ့ထိတ်တိုက်ရင်ဆိုင်ရပြီလို့သာမှတ်ပြီးတော့ရယ်ဗျာအဲ့ဒါဆိုရင်ကျုပ်တို့တောင်တော်ရှင်မနဲ့ရင်ဆိုင်ရတော့မှာပေါ့နော်သူပြောတာမမောင်းဆိုရင်ကျုပ်တို့တွေကတောင်တော်ရှင်မန
ပြောရမှာနမိတ်တော်မရှိဘူးဒါပေမဲ့ပြောရမှာပဲလေဝင်ပလွေသွေးမြေကြတဲ့နေရာကျုပ်တို့သွေးတွေလည်းပြန်ပြီးတော့ကြရတယ်သွေးပြန်ရောပြရတယ်တဘောပေါ့ဟမ်ဒါပဲတရားမှာလေဝင်ပလွေရဲ့အရှင်ကျွန်တော်တို့စတိုက်တာလေကျုပ်တို့ကပြန်တိုက်ရမှာပေါ့ဖြစ်လာမှာတော့ဘယ်တက်နိုင်မှာလဲကိုလင်းခါရရှင်ဆိုင်ကြရရုံပဲရှိရောပေါ့ဖိုးတရားရောဖြစ်လာသည်များရှင်ဆိုင်မှုဆုံးဖြတ်ချက်ချပစ်ထားတဲ့အတွ
ော့ကိုကတစ်ဖက်အပြင်ဘက်မှာတိုက်ခတ်နေရဲ့နှင်းမောက်တိုင်းတိုက်ခတ်နေအမြင်ကွင်းနေရောမမေ့မတော့ကြည့်ရဲ့အားလုံးကတော့တခဏမြန်ညိတ်သက်တိတ်ဆိတ်စွာနဲ့ရှိကြပြီးတော့အတွေးကိုစဉ်ရှိကြပါရဲ့အတန်ကြာတော့မှတိုက်ခတ်နေရဲ့နှင်းမောက်တိုင်းကတပြေးပြေးချင်းရော့ချလာတဲ့ပုံပဝန်းကျင်ကတပြေးပြေးငြိမ်သက်လာတယ်။ဖိုးတရာတော့သူ့ရဲ့အိတ်အထဲကဆက်နိုင်လေးကိုထုတ်ကြည့်ရဲ့။နိုင်လက်တန်ကတော့၈နိုင်ပေါ်ပြလည်းရှိပါရဲ့။အချိန်ကညပင်ရောက်ခါနေပါပြီ။ဝင်းပလွေတကောင်ကတော့ဆွဲဆွဲငငယ်ဥလိုက်တဲ့အတန်နဲ့အတူတခြားအရက်ကဝင်းပလွေရင်းဇက်တိုက်ပေါ်ထွက်လာပြီးအပြင်ဘက်ကပဝန်းကျင်မှာတော့ဝင်းပလွေအုပ်ကြီးကစူညံစွာနဲ့ဥလို့နေကြတယ်။ဝင်ပလွေဦးရဲ့အတန်နေကြားရတာနဲ့အတူထမုံတယောက်ထန်းနေရကလုံလုံရွရွတွေဖြစ်လို့ခဏမငြိမ်ဘူးဗဇက်ကနေလဲတွေးယူတွေးတဲ့နယ်ရှောက်ပြောနေတယ်ကိုဖိုးတေတောင်တော်ရှင်မလာပြီထမုံကပြောနေတယ်လက်ပြန်တော်ကထမုံစကားကိုဘာသာပြန်ပေးတယ်အာလောကလှိုင်ကူဝအပြုံကြည့်တယ်မဲမောင်ပြီးတော့ပိတ်ပိတ်နေတဲ့ပဝန်းကျင်ကြီးရဲ့အပြင်ဘက်မှာတော့တဖြည်းဖြည်းချင်းအဖြူရောင်လင်းတန်းကြီးတစ်ခုခဝဝဲစီကနေလှမ်းတွေ့ရပါတယ်အဲ့ဒီအဖြူရောင်လင်းတန်းစီဟာတဖြည်းဖြည်းနဲ့ဖိုးတေရိုလူစုခိုနားရှာလိုက်ကိုရဲ့အနားကိုနီးကန်လာတယ်။ဟာဝင်ပလွေအုတ်ကြီးပြိုနဲတာမှမဟုတ်တာ။များလိုက်တယ်ဝင်ပလွေတွေ။တစုရဲတစီအခုမှတွေ့ဘူးတော့တယ်။ဟုတ်မဝင်ပလွေအုတ်ထဲမှာမိန်းမတယောက်တွေ့လား။ဟုတ်တယ်ဟုတ်တယ်။မိန်းကလေးတယောက်ပဲ။ဝင်ပလွေကြားရရှောင်းနေရဆိုတော့ဒါတော်တော်ထူးဆန်းတာပဲပြို။အဖြူရောင်အမွှေးပွားပွားနဲ့ဝင်ပလွေအုတ်ကြီးရဲ့အလယ်မှာတော့ဖြူလွတ်လွာဝိယုံရှိကိုစင်မြန်းထားတဲ့မိမချောလေးရဝင်ပလွေကြီးရဲ့အလယ်မှာလိုက်ပါလို့လာပါတယ်အပြင်ဘက်ကနေမှောင်မဲနေတဲ့မိမပြိုလေးနဲ့ဝင်ပလွေတွေကတော့လာရလမ်းတစ်လျှောက်မှာလင်းထိန်နေပါတယ်မိမပြိုလေးနဲ့ဝင်ပလွေကဖိုးတီရိုရှက်နေတဲ့ဂူပေါဝါနဲ့မလတ်မကန့်ကိုရောက်တော့ရှက်လိုက်တယ်အဲ့တဲ့တော်တို့တင်းတော့ကကြောက်ပိုင်နေနေမြင်အတွင်းကျူးကျော်ဝင်ရောက်ရုံတင်မကောက်ကျွန်ုပ်ရဲ့ငယ်သားကိုပါတက်ဖြက်ပစ်ကြရပေါ့တို့အတွက်သင်တို့အားကျွန်ုပ်တပည့်တွေရဲ့အသက်အတွက်ရောကြီးပြန်လေတောင်းရလိမ့်မယ်ဒါပေမဲ့သင်တို့တွေကဧည့်သည်တွေဖြစ်တယ်ဆိုတာကြောင့်သင်တို့အားငဲ့ညာထောက်ထားမှုတစ်ခုပြုပေးမယ်သင်တို့တရားတစ်ယောက်က
真的也爱打这样的现在这样没。啊给月再不嘛等我那样人。一年没嘛等我没得把我们送养真的找我住人。啊给月没收你多为所谓等我不会打脑袋的要现在奶奶。做着真的你这样能上我等我配合阿爸的。哎对了嘛。真的能上来去吧。到那时马路所谓没没必要铺地如欧苏国几必要。一色马车的里的呢，这空间表白，铺地有多少股按我们的内在，到那些马斯卡上那的边菜，不老老咱们来个铺地，把老咱们喽，都表人一代没来端咋样不？他拍的几表啊，没得样啦，只能说一些颜色看样啦，没铺啦，给吧，走多里啊，多里也没有晓得是咯，妈妈们们走多不个表个么少嘞。而都也跟了这条，立刻拿来不要，他们说，都打得起来，所以就安了来这个道路呀。别么啦，离开，那边那路啊，铺的是个叫人渣多嘞，就都找那什么配套，自己那自己来去买，搞没？他说等我真老也难找来去吧，铺的呀咯，跟了这个立刻你说咯，过一阵嘛，那哦表来的一转，找那什么都也难找过咯。都如阿婆个来把人表现嘞，来呀来阿仔，那边来路边打把嘞。当然是买那马肉粉不落的呀，都如得起马个餐饮不要来来嘞，铺的呀卫生不要，顾阿转那个出来是嘞。当然是买那么尼么味个，都如卤煮来把拉给打把嘞。当然是买那不得不要，煮啥么只苦阿罗铺的阿苦嘛得地汤米嘞，咋个罗？当然是买闻不落欧内阿煮，都如也阿是。มันเล่นมากันมาตัวนี้เลยชิลเลนิโอมาจุยาบาบูเลยเรามาเล่นมีตัวนี้เป็นสมิวพี่ชายตอนนั้นฉันมาเล่ากับไลเจนในพูดอยู่ลูซูนี่มาไล่ตอนที่จะคู่บอกจะได้ฮะล่าไล่เดินในนอจีบอยู่ฮอบายล่าไล่ตาสิเกอร์ในสาวชาลาโรมาตีอ้าวสายตัวกูเลยยามยาวปะล่ะที่ลูนันสาวมีที่นี่มาจุยาเลยสุราไอ้แม่ยามันเนี่ยตาบอยู่จังบอกจะจบพูดเรื่องลูซูตัวยาระก้าสิ่งที่ในสังคมชาเร่อโมชอนลับไปในนั้นสังเกตุคือตัวยาระบ้าแต่เนี่ยจะอันต่อไปเชื่อใจนั้นสังเกตุมีกลุ่มมารอนั้นดอกสมาชลัยไปตัวยาหน้าก้าเว้นบลูริการ์โรน้ามาสิ่งนั้นสังเกตุเว้นยาเปล่าตัวเร่ตอนนั้นสมาการ์โรนี่ยามาเชลูแล้วเขาตีไปอยู่นั้นสังเกตุไม่เหมือนอยู่เลยเสียยาคันชลัยเองเบบปะเลมาอะเต็นชินิปงชาเรมีดอกกูทนละบายพูดเดี๋ยวนัวมีดอกที่ปัจฉาเลบีทุนีทายเลเตเตมาชาเตดาวโนชมากะรอไอ้มีดอกลาทนเนไม่มีอยู่เลยเตียวกูตีดูตะซงเตียกับเปียวละบายไม่มีอยู่เลยกาวตะไงๆเนตะชากาวมาเลริเนอะตูนั้นส่องเยอะตรินเทกูวนยาเปี่ยวตัวบายพูดดีบาเสร็จลงยามเลยรอไม่ติยันตะไถ่ไถ่เนงิ่งตะณีบารอเรพูดถึงว่าเราภาษาพิลามเลสุรายันต์เทตเทเนยิ่งตัดส่วนเนสังจีนิจามาเลยจากนั้นจารอนันโนจวนเนวุนาเรไม่มาอยู่เลยรึยะเอากะพี่นี่ตัดท้ายตัดลงเนตีสาวใจลองใจจิตคู่ดมไปช่วยนาเราด้วยเลยดาวโนชิมากะอริตตาลองใจกูรอพูดถึงว่ามันนิ่มไว้มาทำไปอลองใจกูเพื่อมาเช็คจ้าเลยดิอเมริพักก่อนเนี่ยเราจะจุนี่อาการรออาสาว่าตีชาวมาจุยผู้สมัยเราใจพูนู่ดอดาตจีเนทรนารีอาการจีโอรอพูดเรื่องลูซูตรอลีอาโอที่นั่นตัวจับไปลูกจีตกังว่าไอช่วยสาจีมาลาไปโยตะโกลงอมวยมันเนี่ยพงลันไปโยเว็บลูกตะกังเยอูกังบงชีอาการจีอาดอมันตจีสวยตะพูพูนี่มันพิลูนี่ละจับมาไปแต่โนพูยาประตูใจใครมาเลยใจใครมาลูกเจ้ากับที่นี่มาจะเนี่ยเก็บอยู่อาชานดูเรียอาเป็นทับปะใจเจริญนักต้องไหนมาเลยจำนวนชิมากรอใจใครเด็กเก่าจีวจีบอยู่พูดเรื่องลูซูเปกูตัดชัดจีนาเจที่เก่าเนี่ยใจยามาละแบบเช่นไหนเนาะใจผมแบบย้อนเนี่ยนานี่เราจับผู้เก่าเนี่ยไปเจ้าจะบอกสุญญ์สว่างอันนี้จับไปไหมพูดเรื่องยิ่งตั้งสว่างเนี่ยชินเนี่ยงาส่งพิจารณาคู่บ้านบ้านในนายชายเลี้ยงใครพี่อเมล่าเลี้ยงน้องแต่ฉันดูเรื่องครอบครัวพี่อันทัดตัวบ้าฮะกูพอดีกูพอดีเขามีใจมันหรือล่ะมันเลิกบ้านเนี่ยเล
ในไก่ในเล็บเจนัวจะอันต้อนในไม่ลาเรศรอพูดเดียดีเจียมยันนันในอาลูชงจีไลเดจีเต้เปลวชาวโลมชาวเมตุรุใจยามาเวอะไรตัวติกาวอยู่จุกกะอาลูกูซาใจเปียสิกูพูดดีไม่ใจปานิจีเต้เปลวจุกใจเปียสิจุดอพยกูซาจุดใจปามิเนี่ยจำมั้งล่ะกูพูดเดียมวยจีละกะจุดตะกูเก็บเก็บบุเรนอกจากตะคัวเชยนามะคีเซนิอัตวะ กองสาวกองเจ้าเนี่ยกูพูดเดียวที่พยายามรู้อะไรแต่เจ้ามุลูใจเปลวจุดใจไปยังสิอะไรจะไปดูมันจ้าวันนี้จำมันแล้วก็รอไอ้กองจิ๋วใจใครบ่เจ้าโน้ชิมาเจงกูแล้วอบโยนเนี่ยพูดเดียวกูรอตัวใจยังพิลาระบะใจไม่รู้วันนี้เก็บบ่แต่ชาดูเรียบเป็นทับไปบ่จำมันแล้วตีท่านอ๋อตั้งยังไงจ๊ะจำมันแล้วอ้อมยังมาสิเล่นใครเนี่ย เล็บเจนโนรุการอบยามลากูอาบิสกายพิโอเร่จำมันละอาซาซายาตติทาวามาโพสาวานิฮักเกวากูพูดดิอากูเลยมีเจ้าดีอะไรมาวันเปลือยไม่สาจีเนี่ยจำมันละกาเจนนี่ชิกเขวายพูดดีรูปเฮกการอบยามละอัจวะไซปูบันสวานเนจีเนตโลจะพามาเลยโตดาวเชมากาลูตาเนวันเปลือยไม่สาใจป่วยริกูรออาญาวันตาเรมยันนารีเน เชื่อสักก็จะเดมยันเล่าหนีเน่มันไม่มาตรงจีใส่จีลงหนีไปพยายามลากเราตัวยาฆ่าใจยาจ้าจีอยู่รอลันนับพันเน่เนี่ยมันสว่างสกันไปอยู่ตัวเอเชียวันเปลือยไม่สาอยู่สามจีเอวันเปลือยไม่สากันเอาคู่รักที่พยายามลากกูพยายามมาใจเป็นเน่เอสเวจะพูดพูดเน่มันพิลุหนีไปในจุดนั้นจะสักการ์ดาวน์นอชิมาเสียทับปอลาดโลวันเปลือยไม่สาอยากพยายามลากสิ่งที่ใช่โนบีไหน พยายามลากาอัตโตเวตติกาวเนลูจะยาวลูพูดดีมาเจ็ดชาเลยดีมาเจ้ามันละเน่ตัวเอตินยังล้นสว่างเน่วันเปลือยไม่สายกูรอใจขาดเช่นสายเนียพยาบาลวันเปลือยไม่สายจะยาละเตชิจิรินเน่พยายามลากูกู้สวยใจขาดเนียข้ามารอพยายามลากาเล็บยังไปยอดใจขาดบุ๋มโซเน่วันเปลือยไม่สายละเตจะการเนลูพูดสุราเรามาอัตเตยแต่โจซาช่างใจเนียพยาบาลพยายามละฮะ พยายามลาดใจมารอวันเปลือยละเตจะไม่ไปอยู่เองที่ยังไปจีสับจัตวาเลยฉันเป็นมาด้วยเรื่องราวเงาเกณฑ์เป็นชะลอลูอาเลมีเพียงบอกกูพิโอเลจ้าตัวราจาพูดดีรู้ซูสวยแต่จีออนไลน์ใจโดดเดี่ยวฉันมาการอะไรมีกูยังจีไปอยู่มาแต่พอจ้าส่วนในชีบายพยายามลาเราจูซาทายเย็นเนี่ยตัวยันละเทียนจานเนี่ยวันเปลือยไม่สายเลยละเตจะเดียวคู่กันกากรุ่นในบาย ใจป่วยยาโรอาจารย์จ้าลาลาเนี่ยมียาพยายามลาอยากจะกู้ลงตัวรู้สุราเนี่ยมันก้าวจ้าเส้นลงในไปวันเปลือยยาโรไม่สารละเตจะตีจ้ามาไปจ้าลิลีพยายามลาจะเอาการโรเล่าช้ามุรีในกุยลาลีพยาไปพยายามลาการโรจีเนี่ยมันก้าวหน้าอุสุราอาลังตีไรเดพยายามลาอาจารย์เนี่ยยุติพยายามเล่าจะคุปเชนลาไปพยายามลาการโรวันเปลือย ไม่สารและเตะเฉดเดียวกางเอาช่างเจงไปอยู่เชื่อกูรอเอเชียงลงตัวไปวันเปลือยยังต้องเจาะปากกาเล็กก็บอกกูคงไปอยู่จะไรเดตัวข้าจ่ายยาจำยาตัวเลี้ยวสวยเท่าโน่วันเปลือยไม่สารเล็บเป็นกูรอเอสเซมจะจะเช็ดไปจะเช็ดทุ่งชาไรจ้าเช่นไปวันเปลือยไม่สารยาหน้าจันทร์สว่างในอ้อมไปตัวยันเล็กก็กลับยามลาจิโอสวยเช่าไปอยู่เขาวิสิบจะเปล่าไรเดพอเดือดรู้สึกการรบยามลาก้า อะไรลมโยสวยแต่จีเนอเฮปีจีวันตัวใจอะคามาพยายามลากการอปัสสกาตัวจะพบว่าแอมเบียจะขนาดจารอยิ่งแต่ตัวเองวันเปลือยไม่สารอพอเดียวจะเฉลยจีบีวันเปลือยไม่สายาเลยมีเพียงประมาณกงโยอ้อเฮปีรอนนี่ไปพอเดียวรอวันเปลือยไม่สายเอาตัวไปรอนั่นเราเสียวเชิงโนตันนั่นเนี่ยนั่นจะต้องจะเส้นไปรอพิจารณาเลยจำละตั้งยังจะเย่จะมาพิจารณาเลย แล้วเป็นนวดตัวยังตั้งยังจะอลังกุพับพับไปอยู่หวังเป็นจะเนี่ยงูช่างเลยไปพอเดี๋ยววัดจะพูดลงอัตราอัตราปีตัวยาชายพยายามละอัตราวันนี้ไม่สมมาบุเก้อะคุณใจเปิดมาอัตโนนายเนี่ยสุรอจะน้องเนี่ยมีอัตรีแต่ชาตัวปีเดียวกันจะส่งตียามาจุ่ยบุจะน้องจำมาจุ่ยเก้าลองพยายามลุยชาบีพอเดี๋ยวรู้สึกว่ารอพยายามละกุรออัลังกุเตปูปียานเนี่ยจำที่ปวงสันหลังเก็บไป อาลองว่ารอเราใส่ยีตลอดนี้ไปพยายามลากการรออาลองสิทธิ์ที่เคยตัวจาราเลยไปกูพูดดีคุณมาจีอ๋อ
当侬什么年龄，侬一辈表多没嘞？哈，好吧耶，辈表多了么？对侬古林开，林开是讲咋咯？当得问了我想嘛，得罗也闹干的真的是开的，是开南上我进来着。二零年嘛，哈拉黑脸也怪只有会这样吧的，南上只有罗，周三耍的表送多少张票吧的，第一天也有追来呀罗，得罗留住了呀，俺阿得得撇下的，真的把撇了。南上子看那一转表轨大的脸色啊，没追着阿妈呗。而且阿来阿有这的，阿林阳呗，少拉给爸呗。当时马若表们那个，阿两个刚忙说呢，有难给爸的。阿老师们刚撇下一天来边路啊，阿收收妈呗。自家老母话没表了的路，阿你耶，阿亲妈所以来都要这位追追硬硬的撇爸的。他们很少我偏偏表说不美，来边路啊。身边的人都说不要出门三五年呢，那边那个等于整片都偏不了一转，到老古身体该看啥样不样的。当然老去特别爱看嘛咯，得到奥特库皮蛋不要，两秒来一清嘛，不老怎么嘞？都也是嘛咯，早那几特库是要早，阿龙一见爱不要，随便那边的太差来摆，这怕跟我大伯们来古瑞一清的皮摆，你不牛样说耶？这厂里呀，个上古人多了不，来么是要不，谁个多给的路呀？不路多给的人数那么的，都如干咯。他走这排古多了不，没见得二十年一清嘛？哈，路啥呢？这碰碰的碰着也等你咋的？我还不要，伢等别人等你咋样样的一种，都如路数是有咯。人那里面干上差的，路上一上那些老少喇叭的。普德罗鲁苏啊，鲁人的潘西奥看来啥的？普德罗鲁苏啊说，关键这口宝嘛，当着当时嘛走走路，没办法就老被鲁人的苏人酸的，刚口的咋办的？伢个这偏偏人那拉罗，鲁人的啊普德罗鲁苏哦，第一张查开不要，都奥吉一转苏苏会要被表哥端走的，那边喏，都走走把不了第一张查开了没得哟？真话没看没得不够普德。地方生有这样人咯，阿大山路样的人冇好碰的着嘞。好听呀，都也阿你走在马市里嘞，那边那个阿哥你啥路上呀？来没来着吧？都是讲表叔你在阿前面边呀，等个你这才正看到嘞，够不得。好，好嘛，嘿，没，没得讲个咯，张七爷古堡这口一转眼呢，出哪边哟？都罗鲁苏也安娜个周格拉格巴嘞，是他的是古提马西尼也看那个啊，天地老老看是嘞，灭老尼尼子瑞呢，为那家就只不要破地子有咯，都罗兰特尼亚嘛最个亚的妹子呀，阿古妹子偏奶地苏嘞，阿早要都罗追咪在，偏奶下来是吧的妹子呀，那边多拉尼也帮上忙呗，阿龙阿罗妹子呀都罗也安娜，尼格拉一起嘛。将来的账是你咋了吧？我只要多少月，你从债的债嘛，只要他一趁他妈掉过了，都要看那过年十八天的时候，哎，就做了一袋子偏偏的一注，一袋看没得，那真算熬来的一袋呢，吃不喇叭的。我只要说，一趁他妈不是这样，一只一吹了又安差不要，刚过三天不要没有人，哎，看那一转一趁他妈呀，我只把一转我少端给爸爸，够不得。路人呢，走着我们三片最开阿哥呀，走着阿老妹子也傻了嘛。弟弟靠着走着了地下边的主人，可不得会打有地产无上不要，可以是吧？坡地下了那边那是搞走阿奥多的，走着看他家的妹子，一上看伢了没一些脏，那边那只要谁跑到边的主人，走不了是搞不着那坡地。怎么子？这本领啊，懂得的谁太差的本领没？这谁没差的？我只有亏上亏的耶，第二个啥来说？亏也对的，不要留啥么也说，留第一天第三个变的，哈那边喏，看人家把老么老嘞，阿老么老要喏，而且你呀，学车过么需要过铺的，过着老挣伢不嘞，哎么么的，咱们那看那看那哎么的都是拿我考的呀，不会当有对象为啥没考到未完喏，只能六十八嘞。那边喏，那边喏，都要那边哦。昨天睡着的，本来立着龙骨肉，
ခဲရခက်စစ်ပစက်သေးကပ်ပြရနဲ့ငုံထားပါရဲ့ဖိုးတေကိုအဲ့ဒီစကားကိုအတိအကျပြောလာတာပါလက်ပြန်တော်ရဲ့အကြံကငွေကြီးသူ့ကိုစားရဆိုရင်အစိတ်ပလင်းကိုတော့သွားနဲ့ကပ်ပြီးတော့ဖောက်ခွဲလိုက်မယ်ဖိုးတေအဲ့တော့သိရဆိုတော့အလန့်တကြားတိုင်းဟေးငောက်လာကိတ်စမှာဟမ်ငွေကြီးလက်ပြန်တော်ကတော့အထန်းသမားနှစ်ယောက်စီကိုတိုးကတ်သွားတယ်ငွေနဂါရအော်ဟစ်ခေါ်လိုက်ရင်ကနေသဘောကျတဲ့ရှီတန်ကိုပြုတ်လိုက်ပါတယ်လက်ပြန်တော်ငွေကြီးကတော့လက်ပြန်တော်အော်ဟစ်တဲ့အတန်ကိုကြားတော့လက်ပြန်တော်စီကိုလှင်မြန်စွာတိုးဝင်လာရင်နဲ့လက်ပြန်တော်ကိုတော့သူ့ရဲ့ကိုယ်လုံးကြီးနဲ့ရပ်ပတ်ပြီးတော့ညှိချလိုက်တယ်အရိုးကျိုးတဲ့အတန်နေဆိုတာတကြွတ်ကြွတ်ပေါ်ထွက်လာတာနဲ့အတူလက်ပြန်တော်ရဲ့နာကျင်စွာနဲ့ညှိတွန်းလိုက်တဲ့အတန်နေလည်းပေါ်လာပါတယ်ဖိုးတရတော့လက်ပြန်တော်အဖြစ်ကိုမကြည့်ရနိုင်စွာနဲ့မျက်လုံးကိုစုံမိတ်ထားတယ်လက်ပြောင်တော်ရဲ့နာမည်ကိုခေါ်တယ်။မွေးကြီးကလက်ပြတော်ကိုခေါင်းကနေတဆင်ဆက်တင်ပြီးတော့မြူချလိုက်တယ်။သူရဲ့အစိတ်ပလင်းတွေကိုတော့လက်ပြတော်ခွဲချင်ရခဲ့မရခဲ့ဆိုတာတော့ဖိုးတိမ်မသိဘူး။မကြခင်မှာတော့လက်ပြတော်တယောက်ကမွေးမြူခံထားရတာတကူလုံးပျောက်သွားပါတယ်။မွေးကြီးကခုရတိအစာမဝသေးရဲ့ပုံနဲ့ဖိုးတိမ်အနာချင်းကလာတယ်။ဖိုးတိမ်ရဲ့မျက်လုံးကိုမှိတ်ချလိုက်ခြင်းနဲ့ဖျားပဲတနေရတော့တယ်။ဒါပေမဲ့မတင်မတားအချိန်လေးဖြစ်လာပါတယ်။မွေကြီးရရုတ်တရက်ဆိုသလိုဖိုးတီတို့အနာကနေခွာပြီးတော့တောင်ချီသူတို့ရဲ့လှိုင်ကူအတွင်ဝင်ပြေးဖို့အတွက်ပြုတ်လိုက်တဲ့အခါမှာတော့လမ်းကူးလက်မှာပဲအာရုံပြေသွားပြီရနဲ့မြေကြီးပေါ်ကိုသူ့ရဲ့ကိုလုံးကြီးနဲ့လူးလိုက်နေလိုက်တာဖြစ်ပါတယ်။မကြီးမဆန်တဲ့ဝေဒနာကြီးတစ်ခုကိုခံစားရတဲ့ပုံမင်းလက်ပြန်တော်ရဲ့အစိတ်ဆောင်ဖြစ်မယ်။ဖိုးတီတို့ကရင်တထိတ်ထိတ်နဲ့စောင့်ကြည့်နေရကတနားရီလောက်ကြာတော့မွေကြီးကလှုပ်ရှားမှုကင်းမဲ့ပြီးတော့ငြိမ်သက်သွားပါတယ်။မွေကြီးငြိမ်သက်သွားတာနဲ့အတူတုံးဆက်စီရလူတွေအရှိုးရှိုးထွက်လာကြတယ်။သူတို့တွေကမွေတေကြီးကိုကြည့်လိုက်ဖိုးတေကိုကြည့်လိုက်နဲ့တန်တောဖြစ်တယ်။တကယ်တော့မွေကြီးကသူတို့နှစ်ဖျားအဖြစ်ကိုးကွယ်ထားကြတဲ့မွေကြီးဖြစ်ပါတယ်။သူတို့ဘိုးဘွားဆန်ဆက်ကိုးကွယ်ခဲ့တဲ့မသေးဆုံးနိုင်မှာဘူးလို့ထင်မှတ်ထားတဲ့နှစ်ဖျားကိုအခုလိုသေဆုံးသွားတော့တွေ့ရောဖိုးတေတို့လူစုကိုထိတ်လန့်စွာနဲ့မြေပြင်ပေါ်မှာခေါင်းငုံအရိုးအသေးပေးကြတယ်ထို့တူပါပဲခြေထောက်ရဲ့ကျိုးတွေကိုဖြေလိုက်ရင်လည်းအရိုင်းခေါင်းဆောင်ဖြစ်ပုံတူတဲ့လူတယောက်ရှေ့ကိုထွက်လာပြီးတော့သူတို့ဘာသာစကားနဲ့ပြောတယ်ကြည်ရတာဖိုးတေရောကိုအခုလိုဖမ်းထားမိအောင်တောင်းပန်တဲ့ပုံပါပဲဖိုးတေရခြေရန်လက်ဟန်နဲ့ခွန့်လွတ်တင်းလို့ပြောတယ်လူရန်ဘယံကြီးကတော်တော်ပျော်သွားတဲ့ပုံနဲ့ဖိုးတေရောလက်နဲ့အထုပ်အပိုးတွေကိုပြန်ပြော့ပေးလိုက်ပါတယ်ဖိုးတေရရောကြောက်ရက်တစ်ဖက်ကန်းကိုကူးလို့ကြောင်းလက်ဟန်ခြေဟန်နဲ့ပြောတော့သူတို့ကူညီမဲဆိုတာကိုတော့လက်ဟန်ခြေဟန်နဲ့တန်တောပြန်လေပြောပါတယ်။အရိုင်းကောင်းဆောင်ထည့်ပေးလိုက်တဲ့လူအရိုင်းအယောက်20ရာကြောက်ကဘာနာရောက်တော့ခဝဝတောင်းတောင်းလူရိုင်းတယောက်ကအောက်ဆုံးကနေပြီးတော့တယောက်ပေါ်တယောက်စဉ်စဉ်ပြီးတော့တက်လိုက်တယ်။ဖိုးတေရောကတော့လူရိုင်းနေဘာလုပ်တာလဲဆိုတာစိတ်ဝင်တစားဆက်လက်ကြည့်ပါတယ်။အဲလိုစင်ထားလူရိုင်းနေရတဖြည်းဖြည်းအောက်ကိုနှိမ့်ချပြီးတော့တဖက်ကန်းကိုရိုင်းကြသွားတယ်။အခုမှဖိုးတင်ရတော့သဘောပေါက်သွားပါတယ်။လူရိုင်းနေရလူသားတတိုင်းထိုးနေကြခြင်းဖြစ်ပါတယ်။ဖိုးတေတို့ကတော့တဖက်ကန်းကိုသွဲတန်းထားတဲ့လူရိုင်းကျောပေါ်ကနေတဆင့်ခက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 ်နင်းဖြတ်ပြီးတော့တဖက်ကန်းကိုကူးရပါတယ်။တဖက်ကန်းကိုဖိုးတေတို့ရောက်တော့တဖက်ကျောင်းထိတ်ကနေတစ်ကောင်းကိုဆွဲကန်ထားတဲ့လူရိုင်းကအတန်တစ်ချက်ပြုတ်လိုက်တဲ့အခါမှာတစ်ကောင်းလွတ်လိုက်တဲ့အတွက်လူရိုင်းလူတန်းကြီးဟာမိုးပေါ်မြင့်တက်သွားတယ်တဖက်ကန်းပေါ်ကိုပြန်လျှောက်ပြီးရဲ့အခါမှာတော့တယောက်ပြီးတယောက်ဆင်းနေကြတယ်ဖိုးတေရတော့လူရိုင်းနေကိုလှက်ပြပြီးတော့အပြန်ခီးမှာတော့သူတို့လူရိုင်းနေကိုခေါ်ဖို့ပေးလိုက်တဲ့အခါမှာကျွဲကျူခရာကိုတော့အနီးအပါတစ်ပင်တစ်ပင်ရနေချိတ်ဆွဲချလိုက်ပါတယ်အနာသူတို့ရဲ့မပေးနိုင်တဲ့ခီးအတွက်ဆက်လက်ပြီးတော့ထွက်ခွာလာကြပြန်ပါတယ်ဖိုးတေရအယုံထဲမှာတော့ဝမ်ပလွေမိတ်ဆာစီကိုအသက်ပေးသွားရရှာရပြမလားနဲ့မွေနဂါးထံမှာအသက်ပေးလိုက်ရတဲ့လက်ပြန်တော်တို့နှစ်ယောက်ကိုအထူးသဖြင့်တတိယရယ်အဖွဲအတွက်သေးချင်းတယောက်ကိုမကြောက်မလန့်ရင်ဆိုင်ဝင့်ကြတဲ့သူရဲ့ကောင်းနှစ်ယောက်ကိုဖိုးတီဘဲတော်မှမိတ်မှမဟုတ်ဘူးလန်ခီမှာတော့နှင်းမုံနိုင်နေကြရမကြခဏဆိုသလိုတခါတရံရေခဲတောင်ကြီးရဲ့အနာကနေဖျက်တန်းသွားလာတဲ့နေရာမှာရေခဲတောင်ပြိုကျမှုတွေမကြခဏဆိုသလိုဖိုးတီတို့လူစုတွေ့ကြုံရပါတယ်ဒီလိုနဲ့ဆက်လက်ပြီးတော့လာခဲ့ကြရင်ညနေဆောင်တော့တောင်ပေါ်ရွာငယ်လေးတည်ပေါ်ရောက်ပါတယ်။
အခုတညာအတွက်ကတော့အဲ့ဒီရွာလေးမှာတဲခုကြရင်နဲ့စုံဖြတ်ချက်တခုချရင်ဖိုးတရအဖွဲကတော့အဲ့ဒီရွာအတွင်းကိုရောက်လာခဲ့ကြပါတယ်သူစားစွာနဲ့ရွာငယ်ကလေးကတော့တိတ်ဆိတ်ငြိမ်သက်လို့လူတန်သူတန်တွေနဲ့ခွေးတကောင်ကြောင်တမီမှမတွေ့ဘူးအိမ်နာအိမ်နိုင်မှဆိုတော့ချန်တကားတွေဖွင့်ထားလျက်ရှိပြီးတော့လူရိုက်လူရောက်ကိုလည်းမတွေ့ရပါဘူးခွေးဖိုးတင်ကြည့်ရတာရွာပြက်နေတူရယ်နော်လူလည်းတရားမှမတွေ့ပါလားရွာပြက်လို့လည်းပြောဖို့ကြတော့ခက်တယ်ရွာကိုလင်းခိုက်ဘာဖြစ်လို့လဲလူတရားမှမတွေ့ဘူးလေကိုဖိုးတင်အိမ်ကြီးကလူတွေစွန့်မြတ်တာမကြသေးဘူးနော်အကောင့်တိုင်းကြီးပဲရှိသေးတယ်နောက်ပြောဟိုအိမ်မှာတွေ့လားအိုးခွက်ပကံနေလဲအစင်သက်ရှိရလေကိုဖိုးတင်ပြောတာဟုတ်တော့ဟုတ်တယ်တကယ်ရွာမှာလူတရားမှမရှိဘူးဆိုတာကအကြောင်းတစ်ခုခုနဲ့ရွာကိုစွန့်ပြက်ခဲ့ရတဲ့တူရယ်နော်ဒါတော့မပြောတတ်ဘူးဗျကိုလင်းခိုက်အချိန်နီးကကျုပ်တို့မျက်စိနဲ့တက်အပ်တွေ့ရတာမဟုတ်ဘူးဆိုတော့ခက်မှန်ပြောဖို့ကြတော့လေတော်တော်ခက်တယ်ဗျဟိုးကအိမ်ရကျုပ်တို့လူစုကောင်းကောင်းဆန့်လောက်တယ်အဲ့ဒီအိမ်မှာတင်ရစခန်းချကြရအောင်ရွာထိပ်မှာရှိနေတဲ့နှစ်ထပ်ပြင်းအောင်အိမ်ကြီးကိုတော့ဖိုးတင်လက်ညှိုးညွှန်ပြပြီးတော့သူတို့လူစုအဲ့ဒီအိမ်မှာစခန်းချဖို့ဖိုးတင်ကပြောလိုက်တာပါအဲ့ဒီလူစုကတော့အဲ့ဒီအိမ်ရှိအောင်ရှောက်လာကြရင်နဲ့ပွင့်နေတဲ့တကားအနေတဆင့်အေးရဲ့အောက်ထက်ကိုဝင်လာခဲ့ပါတယ်။တအိမ်လုံးကလူတွေနေထိုင်ပြီးတော့စွန့်ပြက်သွားခဲ့တယ်ဆိုတာသိမကြသေးတဲ့ပုံနဲ့တအိမ်လုံးဖုန်နေပင်းကူအိမ်နဲ့မရှိရှင်လင်းတောက်ပြောင်လို့နေပါတယ်။သူတို့အဖွဲ့ကတော့အေးရဲ့အောက်ထက်မှာအထုပ်ပိုးတွေချပြီးတော့ခဏနားတဲ့အခါမှာရွာတွေလမ်းဖက်စရာနဲ့လူအုပ်ကြီးတွေစကားပြောပြီးတော့ဝင်လာကြတဲ့အတန်ကိုကြားရတယ်ဆိုတော့တန့်တော်တွေဖြစ်တယ်။အိမ်ထဲကနေထွက်တဲ့အခါမှာအပြုံလှမ်းကြည့်လိုက်တော့အင်မတန်မှထူးခြားတဲ့မြင်ကွင်းကိုတွေ့ရပါတယ်။ယောက်ျားမိန်းမကလေးတွေခွေးတွေနဲ့လူတအုပ်ကစူညံစွာအော်ဟစ်ရင်စကားပြောဆိုကြရင်ရွာတဲ့ကိုဝင်လာကြခြင်းဖြစ်ပါတယ်။ဖိုးတီကတော့အံ့ဩစွာနဲ့ရှိနေတော့အဲ့ဒီလူအုပ်ကြီးကကိုစီကိုစီမြို့အိမ်ကိုဝင်ရောက်နေကြတယ်။ထို့တူပါပဲဖိုးတီတို့နေထိုင်တဲ့အိမ်ကိုအသက်40ကျော်အရွယ်ခန့်ရှိတဲ့လမယာဖြစ်ပုံတူရိတ်ယောက်ျားတယောက်မိန်းမတယောက်ရောက်လာပြီးတော့ယောက်ျားဖြစ်သူကပေါက်ပြားတက်လက်ပခုံးပေါ်မှာထမ်းလို့အမျိုးသမီးကတော့တောင်းတလုံးကိုကောင်းဖို့ထမ်းလို့ရှိပါတယ်ကြည့်ရတာကတော့ရှားတဲရဲမှာတနေကုန်တနေကန်အလောက်လောက်ပြီးတော့ညကျမှရွာကိုပြန်လာခဲ့ပုံတူပါတယ်ဖိုးတီတို့လူစုကိုတွေ့ရောအံ့ဩသွားတဲ့ပုံနဲ့သူတို့ရိုးရဘာသာစကားနဲ့လမ်းပြောတယ်ကံကောင်းထောက်မစွာနဲ့ထံမုံကသူတို့ရဲ့စကောင်းအနေငယ်တက်မြောက်ထားတဲ့ဆိုတော့အပြန်လန်စကားတွေပြောကြတဲ့အခါမှာဖတ်ရှုရလွယ်စေဖို့မြမလိုဘာသာပြန်ပေးလိုက်ပါတယ်။အော်ဧည့်သည်တွေရောက်နေအောင်ဘယ်သွားကြမလို့လဲ။မြောက်ပိုင်းနေဆက်အထီသွားမလို့ပါ။အခုအိမ်ကနှုတ်အိမ်လား။ငါတို့လူမရှိဘူးထင်ပြီးတော့ဝင်တဲတာပါ။အော်ငါတို့အိမ်မှာလွတ်လွတ်လပ်လပ်တဲလို့ရတယ်။လာပါအိမ်နဲ့ပြန်ဝင်ပါ။ထံမုံကတော့ဖိုးတီရိုကိုအိမ်နဲ့ဝင်ဖို့အချက်ပြရတယ်ဆိုတော့ဖိုးတီရိုလူစုဘာမသိညာမသိလိုက်ဝင်ခဲ့ကြပါတယ်ဖိုးတီရိုလူစုအတွက်ကတော့အပေါ်ထက်မှနေရာထိုင်ခင်းလုပ်ပေးရနေအရီလင်မယားကတော့ချက်ပြုတ်ဖို့ပြင်ပါတယ်အပေါ်ထက်ပရင်ပေါက်ကနေလို့ရွာအတွင်းကိုဖိုးတီလှမ်းကြည့်လိုက်တော့တရွာလုံးစီမီးရောင်ထိမ့်ထိမ့်သားလို့လှုပ်ရှားတက်ဝင်နေကြတာကိုတွေ့ရတယ်အမျိုးသားတွေကထင်းခွဲရှိခက်အမျိုးသမီးတွေကစကောအတွင်းမှာစံနေရုပ်ထက်စံနေပြပြီးတော့ချက်ပြုတ်ဖို့ပြင်နေကြတယ်တရွာလုံးကတော့နေပတ်ဆိုရင်အလုပ်တွေလုပ်ကြရင်ညဘက်ကျတော့ပြန်လာကြတဲ့ပုံပါပဲသူတို့အဖွဲသားရောကြည်လိုက်ပြီးတော့တွေးလိုက်တာပါဒါပေမဲ့ဖိုးတရားစိတ်ထဲကနေတော့အနှဲငယ်များသာတန်တရားခပ်ပပါးလေးကပ်လာတယ်ဒီနေရာမှာတော့အချိန်လေးတစ်ခုအထိစောင့်ကြည့်ပြီးတော့တေးချရဲဆိုမှသူ့ရဲ့လူတွေကိုပြောပြဖို့ဆုံးဖြတ်လိုက်တယ်တမင်းနဲ့ဟင်းနဲ့ချက်ပြုတ်ပြီးစီရောတမင်းစာဝအဲ့ဒီအိမ်ကအမျိုးသမီးတွေလာရောက်ခေါ်တော့ဖိုးတရားလွယ်လွယ်ချားလူတွေကထောက်လိုက်သွားတယ်ဖိုးတရားနေငယ်ကောင်းကိုက်လို့ထမင်းစားလို့စိတ်မရှိဘူးလို့ညင်းလိုက်ပါတယ်တမ်းမုံအထန်းသမားတယောက်ကအိမ်ရဲ့အောက်ထက်ထမင်းစားပကန်းစီကိုရောက်လာခဲ့ကြပါတယ်လင်းကိုက်တို့အဖွဲ့ကတော့ထမင်းစားခန်းစီကိုရောက်တဲ့အခါမှာမွေးကြံပြီးတော့တင်းပြတ်နေတဲ့ရနက်နေကြောင့်မို့တနေ့လုံးခီးပြစ်နေလာရတဲ့သူတို့လူစုကတော့ဝမ်းပိုက်ထဲမှာတကြုံကြုံစားလောင်လာကြပါတယ်ထမင်းစားဝအတွင်းမှာတော့ဟေးအမေရီယာသူတို့မျောလင့်ထားတာတပိုးစုံနေစသားဟင်းငါအပြင်တော့တခြားတောင်ပေါ်ဒေသကနေထွက်ရှိရဲ့အသီးရွက်တင်လေအငွေတထောင်းထောင်းနေစားကျင်စရာပြင်ဆင်ထားတာတွေ့ရပါတယ်။ထမင်းစားပွဲမှာတော့
เล่นการ์ดตรงอย่างเว้นทายใจเองสั้นๆในตรงอย่างตาก็มาพอดันซาใจเอเชียมากรอไปยานในเปียงเปียงจีนเนี่ยทำไมไล่ป่วยอยู่ปีเลยกองทัพเฮนในเปลี่ยนพี่ไปเลยเอเชียยาวจ้าวเราไม่ตุยยาวเล่นการ์ดซาตานในเอเชียยาเซนายเล่าชื่อออกมาว่าเอเชียไม่มากรออากูโลเซตนาทามไปอ่ะเช็ดเปียกจุ้ยมือเรือด้วยอาทุ่นทะเลเจสุตินในจางเปียกไปเล่นการ์ดเอาไป อ่ะพอเธอก็สการ์ดพี่เอาไปอ่ะเจนเจอร์ลากันไปพอเดียร์อ่ะพอเธอเป็นเทมเปิลกันเนี่ยไปอ่ะซีมิยาวเทนเทนเนี่ยเราชาติวันนี้จะให้ช่วยกันเลยอ่ะซีโมไปอ่ะมาจีนเนี่ยไปตัวยามเนี่ยน่ากันลีนเนี่ยเด็ดจะส่งจะคู่ต่อจังยาอยู่อดีตชาจุดจ้องเนี่ยเป็นยังไงเล่นการ์ดเอาคีบันลาเรสหรอไปกันเลยเจนี่เอาซาทายอ่ะจะเอเจนลาจ่ายเข้ามาหรอสการ์ดเราไม่พอในโนเบเน่ เจนชาเอียบออกมาเหมือนพี่เอซันเลยเด้กลิ้งไข่กลิ้งไข่ฮัมพอดีจู่ๆอย่าเล่นไข่เจ้าก็รับเล่าที่เอพี่ตัวมันมันตีบุตัวใหญ่เชื่อกูกันเล่าไปอ่ะคัดดูดูคอเนี่ยพอดีจามูเอียกันนูท่าไรจะมีทุเรศอ่ะพอดีเป็นสับปะวะแล้วยูกูกันเล่นเพียงเจนชาเนี่ยแต่มาทั้งสิบวันสับยังไรไปพอดีอย่ารอเจนี่เนี่ยกูว่าไล่ไปอ่ะนูเร เล่นใครก็ร้องยานในตะการพูดตีเดียวปารีสกูเปล่าโน่ตัวรู้อยู่ไล่โน่ละเลยสุราจุ้ยลูไม่ชอบเสียไปอาเราโน่ละรอพูดตียาตัวเท่ากูเลยลูแต่หน้ากูเล็กจะพักกายเนี่ยอาเราไหมเดี๋ยวที่อันนี้เอ็มยันช่วยไหมเนาะอาจิกาอัตมาช่วยปานสิเนี่ยพับเส้นลงเลยกูพูดตีเยจีเอ๋ดารินน้องมาเชื่อมจามีก็เล่นใครก็จะโน้ตเยอะตลอดโลกปะพูดตียารอ อาจารย์ทำไมเนี่ยแต่มองกูรู้ยี่จีเอ๋ลูอมูจานเนี่ยเอ็ดเซบยัยพี่เอ็งบอกทักกันเนี่ยตัวเอเชียนพี่เนี่ยส่วนเนี่ยอากูเซนเนี่ยพูดเดียวน้ำมารอเล่นใครไล่ป่าบีอาจารย์ทำไมเนี่ยแต่มองกูรู้เล่นใครน้ำกันเนี่ยก็ไล่เดพูดเดียวพับจะลงคู่จังคู่วันเนี่ยอากูเองอันนี้ทัดจานเลยสุราตัวรู้สินสามิชาบ้าบุอาจารย์จะคู่กูรู้ชื่อสุราตัวรู้ตัดที่ทำไม่ได้จามุพูดเดียวสิจังใจยิ่งแต่ส่วนเนี่ยน้ำกันไล่ป่าลากิจามาย พูดเดียวเอเชียจะกางกันเนี่ยทั่วขวาบุตัวเกเรสบะเมย์เอเชียจะกางกูรอไปยาบาบีอัตยานี่ได้ใจเปียกพูดเมย์จะกางกันอัตยานี่ไปทางตะลุพูดลงมาเช้าจะเป็นเมย์เอเยเอเชียจะกางกันทั่วขวาเมย์เอซิซิงกูและชอบเปียกไอ้น้าเป็นมีบุญจังกูอัตตาลีทัดเดย์จะเจริญตาไปทางจะกางพูดเปียกน้าพี่อยากชักเข้าไปอะไรน้าจ๊อน้าพี่อยากนี่จะเซ จะสกุลเลี้ยงยันส่วนในปีนี้ว่าจะมาเลยเล่นใครดูเรียบผู้มีที่พามาตีเนี่ยผู้ที่นักการเนี่ยจะเอาเยอะสักกูพี่หัวใจที่ว่าจะแต่ตัวเรามาเราไม่เป็นเนี่ยส่วนผู้ที่อัตตันจะเจ็บอยู่โลเล่นใครดูคอร์เลยผู้ที่เชื่อเนี่ยปกเล่นใครดูยาวจอผู้ที่อ่ะเด็กเป็นจะเป็นไปมาปองเอาเองตัวทรัพย์ยินอะไรเองเสียวไม่มาต้องใส่ใจในใจเล่นใครดูเรียบผู้ที่ไปมาเนี่ยแต่ส่วนเนี่ยเองจีเสียวใส่ใจใจ จะขนาดจ้ารอลูเรซูเวโลสกับยูเรอตันิวใจมีเจ้าดีกายสวยชายชวาตาริยาไอ้นายเจ้าหลายไอ้ข้ามาไอ้เทโกโรลูดิซูจะต้องอะไรจุยไอ้เรนนาโดเอริลูซูเอเลมยังไม่เปลี่ยนไปอ๋อเสียหน้าจ้าไปลูเอาจีเนสกายเปียวใจลูเอาจียามาจีมันน่ะเจ้าดีเข้าปีเชียโชเชนิไอ้เรนยากันนี่จะเสียช่วยเอเชปะกูจะสู้ไปจะสู้ อนาคตจะสู้สัตว์เพียงลูซูเคยไปอยู่ทั้งหลายใจเล่นใครตัวอาคุมาชวาตาเรื่องตัวอยู่รอซีมีเจ้าเอเชียอากาศในเชนเลนส์วันนี้ใช่แล้วเปล่าจุยยาไปชวาตาอยากตัวสัตว์จุยรองอันนี้นำอยู่เรื่องมาฮอบุอีสัตว์เซมเจนารีคันซาจะไม่ในใจมีลองตีจีวีเนี่ยปะเกี่ยงเราที่จะทำไหมพูดยาชวาตาเรียจอนในไล่ชาในเยสุราอุตส่าห์เยสุราอะไรเนี่ยการในเดือนสิ จอดูอามาสิอยู่เซนต์วันวันทุลักเก็บไปเล่นใครตัวพูดยังนักก็ทัศน์มากกว่าไรเดพูดยาจะนายเล่าตัวเรามาเซนต์วันวันตัวนี้เนี่ยชวนเนี่ยจะวิวเฉยเดไอที่ยันเล่นเจ้ามีอยู่ทั้งหลายไปจะเป็นไหมเช้าเนี่ยเช่นก็รอมาชอบบ้างดังเนี่ยเช่นเนี่ยเจ้าเนี่ยมีมีเงินเท่าไรเล่นใครก็มีคนมาตามไว้เนี่ยพูดเดียวไม่เอาไรเนี่ยไอแต่ยาเล่าตัวเรามาเช้าตัวเนี่ยมันเนี่ยอายุจะเล่นยาวจอ พูดถึงยาจำใจใจวันนี้จะคุยนากูชอบจริงอะไรเนี่ยการรอสั่งจองเลยจะคุยอะไรแต่ตัวเองตัวซีซันนี้ยังสุดรอแต่ยาเราคีบเย็นเนี่ยลากยาอะไรด้วย
Shinga Tane, Sansawa Isanir, she read the day, then not the Gulat and Sansari. Sansawa beats out Donzi Rizari, my potting ya, a top bore it up your tine sound like Doma, Aloa le potty and Nama, said the Daya, Shadwa Zari Boni, when Nazari. Gupoti, Hoyan Yarins and Balo Pila Yara Lesura, to Noro Pubjawao. Do the Abo Golin Kaye, do the Yam Yellow. No more dazzling, I know detail not so early. 对呀，小孩没事要不？哈，不是老来古婆的。走走伢，小客人大爷，路人好走路呗，呀？婆的是搞走路，人开的按道而已，不是的。走路大，谁说来奶妈的？只要路啊，伢妈内路路路大爷，那不要走路本身的呀，慢慢的路走看啥样的？走一层要上的呀，一层要走啊，走走一米拉子的，俺来走第二里。 走走一点啊，地产的收入嘛，里面伢你要干啥也出多少，走不进包干的，连子伢对伢的。俺让嘛走，看伢肉，努不要嘛，最难那边表，不要不要，跟俺老婆，都说路好不熟了，地产那个破地，伢都要本身的来，看伢要追单位的，过来看没有伢，看伢会杀他，杀在白天嘛，谁老对的？把你来说，对伢安静来办了，嗯，好，把你来。 连开阿库妈妈的地砖呢，连长我连牛头尾都窝窝头安买，安出来一三好牛子肉嘛，天冷暖的不让嘛，就安进来买。一三好牛也难得的呀，路地高阿包嫩路，阿土的来那好路呢，阿路出站来是瑞苏然咯，包多水米路，阿大沙阿张不定的阿都，路也热潮，车潮阿白沙也出来，真的要搞来连开一个指标。 都来伢人话，吃没些呢？沙茶的时候，都窝窝头安在。都安排的呀，阿大嫂阿婆都来呢，阿都老公那边出长拉在。阿等咱若安排哟，三餐话是呢，不老得劲，都要打破电脑绕的。过破电呀，可伢那边第一单呢，不表不。阿过了，今朝我们那人话啥没吃来，身上来安全弄没边。没得啥路边过来看，老子去走个朋友面了，木伢也别多来做。 都是谁没嘛不？走走安迪也是来奶奶说咯，地上路上几样了吧？咱那一里一双路呀，不路路的来，别过坡的。俺来不要买作业，都是呀，这上这苦，这样呀，有谁说不要嘛？俺过来的没做的，这么乱打的，这么乱耍路不要嘛？啥？这么乱打的？好啦，不要不要，干的路不？没多少作业嘛，注意哦。 坡地是搞好走的，差多嘞，走来的咋呢？掉的包也有咋嘞？可以省得上龙马肉，俺熬出三下皮皮的，没用几耐下搞你一张的牙印呢，皮嫩的也是肉，三下一下的地差咋不？坡地都要路有马扎印呢，可以省了出来给吧嘞？第六呢，坡地有路数，可给帮娘娘算呢，可以有省了出来给吧嘞？都可以要出款了肉。 婆弟呀，别人不要说丢是专职一家嘛，这垃圾不都要被路人收了地下嘞？这路是话咯，找男女有撇单拉些呢，伢那拉来拆嘛咯，你呀这可我上班嘞。今年子呀，谁好？我在上级撇不要，伢你来上那边说咯，真的打开些牛，人拿带苦内部，里头男的阿哥过表现呢，阿哥这看上个咯，等伢打带苦部一转。 水清来着吧，我在上不着地呀咯，水卡让我没地里呀嘛，阿东就给他来说让么地，阿天嘛，爸妈没水问呢，哈拉闲来不着呢不要，别不不来嘛咯，新来呀，我吃几碗锅，看他不要，阿妈来，我吃点看路，阿婆阿母尼亚瑞过来，我吃点木茶嘛嘞，没得去搞那里呀，地上茶拉来说让么么地来呢，来呀瑞呢，阿偏不嘛，刚烟茶，我吃的呀。 雷达摩的那张奶奶水面表，水泥瑞这大个绿边，在那里亚瑞说了对呀呢，看看你说了对大嘞。环保的，这宝贝是不要贴马罗，这差俺脸上呢，我要是呀，俺宝马是一只毛病的吧？谁路瑞亚罗提上个，没得你呀嘛，俺东边也上了差嘞，俺家里说了没得病没，破病呀罗，俺瑞上就进了都是地大嘛，长产碰见小罗瑞。 别乱找某人生意，俺有他，俺有他呢，都惹了谁的呀？天呢，俺听我讲着，
ဒီနေ့ကျွန်တော်တို့ရဲ့အခုလောက်ဆိုရင်တော်တော်တော့ဒုက္ခရောက်မှာ အကူကတော့နွေးနွေးထွေးထွေးနဲ့နေရာထိုင်ရလေအစင်ပြပါတယ်ဖို့တရာတော့လက်နေတမိနဲ့အုတ်တိုက်တက်လျှောက်ဟိုဟိုတီတီထိုးကြည့်လိုက်တဲ့အခါမှာတော့အုတ်တိုက်ရဲ့အတွင်းဘက်မှာရှိတဲ့တောင်လေးတောင်စီမှာတန်ကွင်းနဲ့ချိတ်ဆက်တက်ဆန်ထားတဲ့စီမီးတုပ်တွေကိုတွေ့ရတယ်ဖို့တရာအဲဒီစီမီးတုပ်တစ်ချောင်းဖြုတ်ကြည့်ရောကြောက်သားတွေကိုခွက်အဖြစ်ထုတ်ထွင်းပြီးအဲဒီခွက်အတွင်းမှာတော့ကညင်ပညာရှာတ
see like the Akama, me mangaleo ashing, duck barney out, do ya bari. The canizaro, the seriba ashi biola be me dalzia zinare. I lone, a camp of balema shini, see me to you, lilambio, me tony like the Akamaro, outa a drain, linle shenshen, nea tayara dorole, a simi labari. Alawanyana de Akamaro, the nino keep the nin la yare ashene, the bibbing I mean lari. Batama alayza genguro, luzi pse tamongaro, batama uzo gendama abse, dawan josebi, tamo ale bibizoye, linkai, linkai ale bibizoye, nyao banguro, attend the mago dawan josebari, put the yaro zene ate, mena ayo dade ate, dawan jutai adra, a sozi ekebari. Dane, a leza, gintain lagge zangene, attend the ma ginsoni, a lego shouti. A bimba maro nemo dine, the bent the gine, zuzini, at the knee, the wawo, the pyong pyong, sunyan zwani, zani yabari. Attend the maria, eighteen yam yalonio, a day, up you be a ne, a can out the nea mammy tinoni. Dizai maro, o daitia, mu curry, shit the na the lobe cello, a canzi to coolo muri signore. မြန်ကွင်းကကြီးနေပြတ်သားစံမရှိတော့ဘဲနဲ့ညာဖြစ်ပြန်တော့စီမီတော့အလင်းရောင်နဲ့နင်းနေရတဲ့အခုအခန်းထဲမှာတော့မြူရီဆိုင်းတယ်လို့ဖြစ်သွားတယ်ဆိုတော့ဘာမှအတိအချာတွေ့နိုင်တော့မှာမဟုတ်ပါဘူးအတန်းသမားကတော့အိတ်စံမူတူနဲ့မျက်လုံးကိုပြူးကျယ်နေအောင်လို့ရှာကြည့်တယ်။ဒေသမှုရှိစီကိုသူ့ရဲ့မျက်လုံးကိုအကျဉ်းကျဉ်းအဖန်ဖန်ပုတ်သက်ကြည့်ပါတယ်။ဒါပေမဲ့သူတွေ့ရတဲ့မြန်ကွင်း
တန်းသမားရှိအောင်လှမ်းကြည့်လို့နေပါတယ်အတန်းသမားကစိတ်ညူခံထားရတဲ့လူတယောက်လိုပါပဲထိုင်ရကထပြီးတော့အဲ့ဒီအမျိုးသမီးစီကိုလှမ်းသွားတယ်ဒီချိန်မှာတော့အတန်းသမားရဲ့စိတ်အာရုံကထိမ့်ချုပ်မှုကျင်းလွတ်ပြီးလက်ရှိပတ်ဝန်းကျင်အနေထားရောမေ့ပျောက်နေပါပြီအမျိုးသမီးရဲ့အနာကိုတော့အတန်းသမားရောက်တဲ့အခါမှာအမျိုးသမီးရဲ့နေရာနေရာနဲ့မနေမဝေချမ်းပြန်အုပ်ချက်တွေရှိမနေပဲနဲ့ဒီနေရာမှာလူတကိုယ်ဆောင်ဝင်နေအပေါက်ကြီးတစ်ပေါက်ရှိရာကိုထူးခြားစွာနဲ့တွေ့ရပါတယ်။အမျိုးသမီးကတော့အထန်းသမားသူ့အနာရောက်တဲ့အခါမှာအဲ့ဒီအပေါက်တွေထင်ရနေစဉ်းသက်လိုက်တယ်။အမျိုးသမီးနေတူအထန်းသမားတွေကအဲ့ဒီရဲ့အပေါက်ကနေတဆင့်စဉ်းသက်လိုက်ပါတယ်။အပေါက်ကနေအောက်ကိုဆင်းဖို့ရန်အတွက်ကြောက်လေကတဲ့ဆယ်ထင်းလောက်ရှိရယ်။ဒီနေရာကတော့လျှော့ဝဲစွာနဲ့ပြုတ်လောက်ထားတဲ့မြေတိုက်ကန်တစ်ခုရဲ့လျှော့ဝဲဝင်ပေါက်တစ်ခုဖြစ်ပါတယ်။အတန်းသမားကတော့လီကတစ်တရိုနင်းဖြတ်လို့အောက်ထက်ကိုရောက်တယ်။အောက်ထက်ကအတန်းအသင်ကျဲဝင်ပြီးတော့အခန်းတစ်ခုလုံးကဘေးတစ်ဖက်တစ်ချက်မှာထန်းထားတဲ့စီမီးရောင်တွေနဲ့လင်းထိန်နေပါတယ်။အတန်းသမားတွေ့ရတဲ့အမျိုးသမီးကမြေအောက်ထက်အခန်းတောင်တနီယာမှာရက်တန့်ပြီးတော့ငြိမ်သက်နေအောင်တွေ့ရတယ်။အဲ့ဒီအမျိုးသမီးရက်တဲ့နေရာကတော့ကြောက်တလားနဲ့တင်ထားတဲ့မဲနဲ့တောက်ပါနေတဲ့အခောင်းတလုံးစက်တည်ကင်မဲစွာနဲ့တည်ရှိနေပါ रे အတန်းသမားအရိနေရောင်ဆိုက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 ်ရှောက်လာရင်နဲ့အခေါင်းနှားရှက်လိုက်တယ်အခေါင်းဖွင့်လိုက်အမျိုးသမီးရဲ့တင်းမခက်ထန်လာတဲ့အမိန့်တန်ထွက်လာတဲ့အချိန်အတန်းသမားမဆိုင်မတွပိတ်ထားတဲ့အခေါင်းဖုံးကိုဖွင့်လိုက်ပါ रे နှစ်ကာလကြာမြင့်စွာပိတ်ထားပုံရှာတဲ့အခေါင်းဖုံးကအားဆိုင်ပြီးတော့အတန်းကြာအောင်ဖွင့်လိုက်တော့မှတကြီးကြီးဆိုတဲ့အတန်းနဲ့အတူတူအခေါင်းဖုံးပွင့်လာတယ်အကောင့်ထဲကနေတော့အယိုးကျနေပြီဖြစ်တဲ့လူအယိုးစုတစ်ခုကိုတွေ့ရတယ်။အဲ့ဒါကို
没人来找对呢，都看毛不爽啊没？爱找是不是？啊，趁他妈的找你耍，谁你不要呢？这怕是要你，没么表演，啊没生生是刚等我找来啥咯？啊，趁他妈个，啊你没么表过爸妈，甚至年少怎么是问呢？啊，看他呀，啊有数那个手感差的，找么的是车差的，跟老板娘来也没耍，就是太大的那个咯。真正那么给没耍呢？啊，趁他妈出来吧嘞！别人闹着都要来帮忙对来的。那旮旯咋样呢？人说不没，啊，龙岗那里，他都都没有那比老差人说了。咋多个来帮我批批哟？谁来打呢？双个人说的了吧呗？啊，说的啊，等着苦大嘞，趁他妈拿钱耍我来奶奶。在新那里没有看他呀？在老耍出那里啊，等你啊就来帮你呀，对人说了。我跟你搬出来，阿陈他妈咯，阿看阿转搞爱晒脏多嘞，阿陈他妈那边阿你，真了好扎心的对了呀，阿有事把我扎来看嘛，阿有事啊，七千数的路阿打来不来嘞，拖住宝贝阿瑞阿有事耶，那老尼阿妈是你耶，插根的耶，那老尼阿咯，看那千数的路都要你，变来乱木拉路，宝妈阿在，只穿些呢，那老的周周呢变来空拉嘞。这个那家马肉阿大肉呀，这皮皮呢，皮那皮呀呢，卤大没没皮嘞，这样搞肉，阿看阿转，手老皮大那皮嘛嘞，阿里没没皮嘞，也手短阿肉，阿趁他妈的呀，阿看真的呀，给我烤来嘞，没没皮呢，这天阿的煮嘛嘞，阿偏不讲阿趁他妈搞肉，阿看你呀，给我两片烤上来嘞，没没皮啊，阿你那嘛煮个皮哟，阿我也不呢，阿看这样没没皮是哟，我要多给吧嘞。阿靠！转眼得算呢，来了你也没没表啊！人老是跟那不来的，阿瑞娜，阿康不玩生来人呢，阿康也安娜，早得当个得让我碰来吧嘞！阿瑞早得当阿转，阿那样为什得苦过为什他吧嘞？没没表啊！阿瑞为用过为什来不要？阿瑞你阿个阿伯这个得认真得的，阿伯他妈是你也不得如个咯，得是你也。欧大阿尊拿真算呢，我现来得等得够在，不得有留住努喇叭嘞。得了留住阿罗保安真我，只敢当毛子爷呢，这真没阿陈他妈的表你也是话对来的，够不得。说哪路啊？我等啊阿陈他妈，我来等你主人哦。这帮来都我们追罢了，阿别没出多少啦。俺这只狗狗呢，走哪那么自由呢？俺路来表阿罗妈被狗人看呀。你把啥子样？对，位置要多弄些不呢？走路也把俺那些奶奶。阿边不马罗，内蒙站啊，你得多的阿转账目铺地有路走。阿你爸妈阿真的马里哟，追路追娘，啥的什么没？阿真个咋的阿提？来来下回不没么追的阿看嘛，来上来的。哪个要欧在阿转边路上拉给买？古铺地，好嘛路的呀，都是欧在阿转上这阿看嘛。欧大转路的要上你的时候，连开，一眼对不要破地有标人，破地也弱。等奶奶十个年头前不要，没来张票牌，二路啊破地也没有爸妈这么标问你，甚至多年多老人账目，破地也真有慢慢拿票牌，破地也弱。等奶奶进来的一次嘛，得在沈阳不要，二路啊甚至多老人干嘛，破地如果要得按着我呢，脑袋得在特别不白没。哎，路啊，阿那个得七里外沈阳边哟，是十多那边买。路一家罗铺地路呢，就偏偏你那罗。哎，路啊，阿那样我要是自己我查的，阿没有得没得要说啊，天天晒晒太阳的，哈巴搞呢。铺地路路子呢，哎，阿没有得没，你个耍上来阿卡嘛罗，几串边哟，但嘛那只个龙铺被你包上你阿讲子只讲话，欧大转围绕那些呢。阿瑞阿苗德苗都演了真几瑞呢，谁唱来着？不是的，阿苗德苗阿看到个卵生来唱多嘞，卵生唱多嘞，阿苗德苗真真真唱不赢那种，都嘛真真没，那做不是要阿赵金那口唱来咯，连侬没啥子讲些古偏多白嘞，这个侬不被的包上你嘞，阿讲这样咯，偏冷再开的，欧大阿转阿咯，这汪汪这蹦蹦呢，阿赵再开的阿等你呢。苏年路那边，领导的高爷们那一带，从车队队那里，多里那住，不是在这下来待嘛咯？
จะตั้งท่าไว้อย่างเสด็จเลนโนไม่สามารถกับเอริอพูไปอภัยในชีนี้แต่มาเปียร์ท้าใจนายอาการจีโร่กับเคเบิลจูซาบารีอาจารย์เนี่ยใช้ปุ่บเปียร์ใจใครไปทุกทีมาไปอพูอภัยในชีนี้เปียร์อาการจีอาแต่มาได้ชินได้ดีในพิบินจะพองพองเนี่ยการเจ้าใจใครลมยังกุ้งอ่ะพูดอยู่เลยสุกอันอ่อนตัวสิบารีแต่บริมาณที่พี่เนี่ยเลนโนไม่สามารถเชื่อในนาย อภูไปในอากาศจิตใจใครแต่จำโมมาจากคณะสุดโลจำจะมาเปลี่ยนใจอาจารย์นี่มหามันติโยเลนโนไม่สากรอดีโปกุอาศัยในเปลี่ยนลายเชนเนอเอาใจอโปพาวเทอร์ไปโยเปลี่ยนที่ไว้เอาใจอาจารย์มารับพูดเดียวเอาสุเนจะโกลงอภูไปจีเรย์นั่นน่ะเนี่ยชินได้ดีมาเจ้าเป้าชาวโลอารมณ์ไม่จริงสุนารีแต่มาท้าใจในอากาศจิตจะนิชเข้าไป พูดเรื่องลูซวาร์อะไรกันจีตุรกูฉันรับจูเลมลาโลฉันจะคงคงชีนีอาคามาอะไรกันจีอาร์พูดเรื่องกูจะเสียใจเปลี่ยนเอาจออาป่าวว่ากันในตัวเองเปลี่ยนไปกูเชิงกับพี่โอเปลี่ยนวันเปลี่ยนกูตัวเรามาตุรุรีแต่เปลี่ยนโมจิโอโกซินช้าหลายนายใจแล้วจะทำไปไหนจูเร่ฮะพูดเรื่องชอบแบบไม่เลยอาพูดไปในอาการจีอาทว่าพี่ตัวเปลี่ยนมาใช่มันน้ำมา เอาแต่จริงก็ไอ้เจ้าจ่อพี่ยังวิ่งส่งเสียวิ่งส่งท้ายจะกู้ลงจะกางลงสับเป็นในเน่ไม่ใช่เด็กสุดสุดผิวเนี่ยแต่เช้าเสียจ่อเหยียบผู้จีเดียวเนี่ยจู่ชูยาเต้นได้วิ่งส่งผิวก็วิ่งส่งลงจอมหลับปานลงเน่เหม็นคลีเดียวก็รอช่างลาบไปผู้จียำยำมาสกันเน่น่าจะตัววิ่งเนี่ยจูบารีลูกเที่ยนเดจ้าเชื่อชวนไล่จ้าบ้าผู้จียำยำมาสกันเน่น่าจะตัววิ่งเนี่ยจูบารีลูกเที่ยนเดจ้าเชื่อชวนไล่จ้าบ้า อากูรู้เนี่ยมีมารอใจน่าลืมยุเรตาชีเจลูเจ้ามาช้าเกินเนี่ยมาอากูรู้ประมาณสักปีปีตั้งแต่จ้างเลยชาร์ลอาอาตินว่าใจอะไรพูดยาร์ลพูดเรื่องลูซูคิวไม่ใช่อาวินเนอเอาใจอาคันจ้ากูเลี้ยงสว่างจริงล้วนตัวเปียวมีเอาคันสิวตัวเรียบเป้าปุ่นเนี่ยเอาจุยลายยาร์คามารอกว่ากันเนี่ยมีน้ำจะตัววายไอ้หน้าจอมีใจแข็งอ่อนเส้นตัวเรียบเลิกกันจิตดีกันรอ ไม่แบบอยู่ลิงเนี่ยดูสนวยผู้เดียวรู้สึกว่าอะไรผู้จีนักกูผู้ไม่ตีพามตีเนี่ยไล่ตัวจับจะมาเลยเนี่ยจะเข้าไปกูรอเนี่ยเนี่ยตัวรู้ดีแต่ที่มาทำมีเกจาวะบุอากูทุ่งสันสวนเนี่ยเนี่ยจะเข้าจะคุ้มชินีเยสุรอันนี้เนี่ยทุ่งสันตลกขึ้นสายเนี่ยจะเข้าจะเนี่ยโอชาลีอาคามารอเสียอาเจียงเว้นตัวเลยเนี่ยพูนยาวกะเปลี่ยนเลี้ยชินีเอเข้าจะคุ้มอันน้ำมารอเนี่ยซิมเนี่ยนับจะสวนเนี่ย ตัวยาร้านเนี่ยดูตัวสั่นเลยเลยจ้าเนี่ยอาจารย์จะมาว่าพูดเดียวตัวยาวไปฮะอาจารย์จะมาที่อุปโลกเบื่อเช้าเนี่ยเลยอาจารย์เลยไม่ใช่หรอพอเรียกก็ไม่เลยตัวลูกไม่ใช่เอามาเวลากูเลี้ยงใครอ่ะเลี้ยงใครก็เลี้ยงยันสวนเนี่ยเขาไม่อนาตัวใหญ่เดียมาชินีอาจารย์จะมาหรออาจารย์ชื่อไม่ใช่สันติเลยเด้อาจารย์เปล่าเนี่ยตัวยาวไปอาจารย์จะมาที่อุปโลกเบื่อเช้าเนี่ยเลยอาจารย์เลยไม่ใช่หรอ ไปยังมาลุ่มยาวตัวไปยิ่งสุรอไปยังเลยอันนี้เนี่ยมีเปลี่ยนมีปอลาร์ออกมาอ่ะพ่อการอดียาวทีเสียงจะพิ้วสุนีสกายอยู่รอพูดดีรู้ใจใจสุวรรณแม่น้ำเลยจ้าวไปรู้ใจจังวันที่สกายพิ้วรอเลยสุวรรณเลยตัวมาตีไปไหมเสวนสังเสียกาวนารอตีชาวไปอ่ะพ่ออากูไปพิจารณาเลยสุวรรณเจ้าตัวตีกันชามลาบยาอ๋อเมนูอ่ะอีบากว่าอ่ะพ่อยาวมาพิ้วพิ้วรับพ่อ เมื่อเราอยากเล่าเลยเต้ก็จะว่าพอจะยารอติ้งลูเรศิโกมาเช่าที่ในส่วนนี้มีมีอะไรต่อมาพอจะยาพอจะรู้กฎจะชัดเจนสกับจันเลยพี่จะว่าอ่ะพอเช่าจะพอจะรู้ตรงยาเอาใจเนี่ยมันนี่มาเว้ยเน้นตัวมาจันจูไปอยู่อัตนาไม่ยังหลังกูรออดีตชาไม่มีอะไรไปเลยจ้าพอจะยารอตัวเสียเทมาเก่ามาอ่ะพอตอนนี้อ่ะคุณลายแล้วขี้มารอ เดียวพี่เดียวอาจจะส่งเสริมกงเลี้ยงสุราใส่เทมาอัดจุดเลยวันนี้มีอะไรมาไหมเตือนเดียวสุราตัวเล็กไปเฉยเฉาลำเลี้ยงสุราจุ้ยเนี่ยมีอากูขี้ยาโรเตือนเดียวก็นี่ยาป้าส่งชูเจ้าป้าส่งว่าอาจจะไม่ใช่เวลาไหนเนี่ยมั้งล่ะเอาใจจะเป็นยาวไหลอาคามารออาพูนเนี่ยไม่มีผิวว่าแต่ส่งเดียวตัวอายุตั้งสิบปีส่งนี่จะรับเฉยเฉยพูดเดียวว่าไหนอาคามาสกันสายชะตัวไหน พูดเดียวกันอาพูดเนี่ยไม่มีผิวไทยเนี่ยเนี่ยเอาชาวตัวเองเนี่ยอันนี้บ้ามาไทยแล้วไป
Cina ni meja putih ba. Tu yang nama yang lengkap. Nau tadi yang nama yang cemau ma. Apa nama yang macam apa? Tak kahai. Jauh apa yang ni malah ikari. Jangan mahu yang noa. Tiap yang bayi ni sekolah tu ni jauh lara le. Ajaran tu sendiri asyik merotene. Hebatnya apa? Apa yang kita jangan noa we. Tiup bahasa lo. Kiri tu lah yang lara le. Suruh ajaran piu piu apa me. Putih ni ne. Apa tak kaya ponsel orang jila jangan ni, di sini pihak mereka mahu jadi pemain jamu, terus kita lawan saya, siapa juga pihak pihak itu, sampai sekarang lepas, jamu dah, nakkan dah ni ni apa usaha, aku ni jangan jangan kan lawan kami, atau lengkap tu siapa yang lari, aku pihak itu, jadi nampu hal saya buat tuan ni amaro, kiri esensi ni, aku nampu orang ini ti, ada si aku pihak pihak ni de. มีความเชื่อต่อหน้าเรื่องสุราหลบตาอยู่แล้วพยายามโฆษณาเก็บไปไม่จากขึ้นมาหรอกดีเนี่ยจะเชื่อมาตัวช่างสิ่งไม่เอฟเฟกต์จะดิบเสียดออกมาอะไรกูมองยันโน่ลูกจะยอดตีนี่เอ๊ะเขาใจสากะล้มยาวตัวรันนี่สั่นนี่เองกูไอ้กูสวยตัวมองยันโน่ตัวเมย์มีความตัวเบี้ยวน่าจะเจียกูใจสากะฉันแต่ทำยาวลูกออกมาไปรู้อ่ะพ่อเจ้าตัวพ่อเบี้ยวเราพามานามเลยอู สั่นเลยอาสาสมจะฉันรับผิดชอบเอาไปพูดจริงอ่ะพ่อผิดชอบยังไงไอ้เจ้าอย่างไรอยู่น้ำอะไรในสวาบจะเลี้ยงไม่ได้ไปตุลุไปเลี้ยงข้ากะน้ำอะไรในมันมาเข้าไปวะตัวเราปากูมาน้ำเลยนะเจ้าจะเลี้ยงไม่ได้จ้าไปเพื่อไปเอ้ยเลยเมนูอ่ะเป็นน้ำอะไรมาเลยอาสาหนีไปเชื่อมจ้าเรามาปะที่เจ้าว่าเมนูตัวเมนูในสั่นเลยเอาอะดูเจ้าผิดชอบไม่ส่งยัง ไอ้เจ้าหน้าอากูเมนูตัวเมย์มีความสิบเป็นตายาสิไอ้เจ้าหน้าไอ้เรื่องมีกูเอาชุดเจ็บไปยืนจี้อ่ะอาจจะใช่หนูเปลี่ยวหัวจ้ะเอาแล้วมาเก้าหัวอาจจะเป็นยังไงแต่ไม่เอาเจ้าตัวยังไม่พยายามจี้อ่ะนี่แหละใช่เหรอหรือพยายามจี้เอาชุดเจ็บเนี่ยรู้สึกว่าอาจจะใช่หนูเปลี่ยวหนี้เจ้าเนี่ยไปเลยแต่จำไว้ลูกมีพยายามจี้เอาไปยืนจี้อ่ะแล้วเข้าไหนเจ้มีพยายามจี้อ่ะอาจจะใช่หนูเปลี่ยวสิ่งอุปสรรคไปยืนสิมา อภิวเซนี่เลยจังด้วยลูกอับปายลูกจ้าหน้าบ่เอาแล้วสิยามีพยาจ้าวสุริอาจารย์ไปยังจี้อภิวเซมันคลีเรียวเลี้ยวว่าพันสิบปีอ่ะลูกอาจจะด้วยรู้ก็เท่าชั่วโลกสี่พันสี่เกล้าไปยังนั้นมีพยากันในการละอาจารย์จ้าอะไรนี่เนี่ยแต่เฉยๆในทางจ้าเย็นเนี่ยเมื่อในปีรัวกันเลยเป็นสิ่งหนูอัจฉริยะชาวลาเคียบอกว่าปัจจุบันเลยสุราไม่พยายามเหมือนอยู่ใจมาเก่าไม่ซา พอตัดสินเรื่องสุราปีอื่นปีดูเรื่องงานแบบอับจะมาช่วยเอาโน่เพื่อนอยู่ซาตานี่โน่ซีบานี่พิพิธเดียดด้วยแต่ชาวกามาเก่าสุวารีสุราเลยเมื่อในปีรอจึงอ่อนเลือดกูเหงาเดย์แต่ท้ายปีลงอารอมาเก่าสุวารีในปีนั้นนี่จาระบ่ปีดูรอยาแต่ชาวพยองพีเลยตัวพยองพีอะไรได้พี่อะไรตัวแต่ทราบเจนละเพื่อนลาระบ่เมื่อในปีเราก็ตัวเราเส้นจิตยาวชอบใจปีดูปีดาวเรียเจ้าข้าวจุ้ยตัวเราพี่เอามาในสตูจิตยาวเนี่ยตัวยันน้องลายเช่นมาจริงเนี่ยมาเก่าสัวอยู่ในเนื้อเขจารีอะไรใจไม่พิจารณาปีนจิ๋วพิจารณาเลยสุรปีนจิ๋วขมยาเลยลู่ตัวอ่ะอาตางเงงเงงจ้องจานี่แต่ยังจะไปเส้นในปีบอลีตัวเส้นจิ๋วหมดจะเป็นยาจ้องนำเขาเองเนาะมีพยานในปีนี้เอาเลือดกูตั้งนานมาเข้าไปบุ ไปยังจีวัดเตอร์ไปอ๋อนั่นเท่าเยี่ยมเอาแค่จันทร์ยามาสิมันนี่เนี่ยตัวเราเส้นจี้อ่ะไม่เอาเนี่ยขันเกตโลจะไปยังมีพยาจีน่ากูเลยไล่เลี้ยพันสิบปีเจ้าจะเอาคู่ยาวใจเนี่ยมีพยาจีวพันสิบก็ไม่เอาไปอ๋อสิมันนี่เนี่ยไม่เอาเนี่ยขันเกตเนี่ยตัวเส้นจี้อ่ะใช่หน้ากันมามีพยาจีเนี่ยไปยังแต่เจ้าเปลี่ยนไปอัตตะวันลาเมสุราจุดเด่นไปอ๋อกากุยทากีรับอ่ะแต่เจ้าตัวเองจะยังอ่ะมวย สตูจีเนตุยเลยเยื่อสิ่งเยี่ยมเดียวและสิ่งกันเต็มใจไปเปลี่ยนเอาจ้ะไปยังจีเนมีพยาจีอัตมาเวลาเอาโน่ตัวเราเย่กูเต็มใจเนี่ยสั่งจะผัวมาเกเรมีโอกาสเราอัตเปลี่ยนใจลูกกูไม่ยากหรอกสตูจีเนตุยเลยเลยอ่ะสวยเสียมิวสัตย์ที่เด็ดมาอัตชีชานิทายเนี่ยตัวเราเส้นที่สกาวไล่หน้าไปกูเรียวสั่งจีเนี่ยบ่จ้าวันชูเกียร์บ่อะไรเราไม่เนี่ยบางอย่างสั่งจ้าเก็บบ่ไป อากูรับมีพยานจากสิมันเดียวพ่อทรัพย์ไปอยู่ลุ่มยังตัวไปมาจากเกจจูดีตาอันดีเอริพยานเลยใจเอาตัวไหมฮะ
ဒါဆိုအစောနာကျွန်တော်တို့တွေ့ကြုံခဲ့ရတဲ့မကောင်းဆိုးဝါးမှာကတိစာရာပုတ်ကွေအရာမိဖျားစီပေါ့ဟာဖို့တရာရောမြို့ဟောင်းကြီးရဲ့သူစာစမ်းပြလာတဲ့တမိုင်းနောက်ဆုံးနေကိုသိရတာနဲ့အတူအစောကသူတို့တွေ့ခဲ့ရတဲ့မကောင်းဆိုးဝါးတွေမိဖျားဟုံဟုံတိစာစီပေါ့မေးလိုက်တာဖြစ်ပါတယ်အဖို့ရဲ့ဖြစ်ကတော့ဖို့တိန်နဲ့လေခါကိုထိတ်လန့်စီပါတယ် အခုတိုင်းဆိုရင်တော့မကြခင်မှာကျောက်စရာကောင်းလာတဲ့ဖြစ်ပျက်တရားစတိုင်ဆိုသလိုဖြစ်လာတော့မှာပါဒါနဲ့လေအဖိုးခုနကတော့အဖိုးတို့မလာခင်တော့ကမကောင်းဆိုးဝါးမိဖျားလက်ကနေကဲပေးခဲ့တဲ့တကိုးလုံးအဖိုးပိတ်နေနဲ့ထွားထွားကြိုင်ကြိုင်အကောင်ယူအဖားတိလားဟမ်ဘလို့ဟုတ်တယ်အဖိုးပုံစံကမျက်နှာအစာတကိုးလုံးအဖိုးပိတ်နေပေါက်နေတာလူဝင်တကောင်လိုတန်မာတဲ့အကောင်ကြီးတကောင်ရောက်လာပြီးတော့ ကျုပ်တို့ရေမကောင်းစွာမိဖျားလက်ကကဲတင်ခဲ့ရပါကျုပ်မသိဘူးမောင်ရင်ကျုပ်ကဒီနေရာကိုရောက်လာခဲ့တာကျုပ်ရဲ့မော်တက်လုံးမှာမကောင်းစွာအရေးတခုထင်တာနဲ့စိတ်မချလို့ဒီနေရာရောက်ခဲ့တာကျုပ်တို့ဘာကူညီပေးရမလဲအဖိုးဒီမကောင်းစွာရေကိုကျုပ်တို့ဘာဝိုင်းဝန်းနေနေပေးပါမယ်ဒါဆိုရင်တော့ဟန်ကြတာပေါ့မကောင်းစွာမိဖျားကြီးကဘယံကြီးကိုအလွဲတခုအသက်သွင်းလို့မရသေးဘူးနောက်တစ်ခုမောင်ရင်ပ
ตัวเองอ่านเนี่ยนี่ตีเฉยมั้วไปอันนี้สาวไล่ไปอยู่ใจใครยังไม่เจ้าตัวยาวไล่ขึ้นจ้าวะก้าวมาไปพูดพูดจะยาวรอตัวเราอยู่เกจิงเกเรอพูดไปนี่เนี่ยทุกชาลาเรตตะวันจียาวรออพูดตีเมลุเทน่าไปไหมมาตีเอ็ปเจโนอ่อนลุดาวนี่ตีเอ็ดจ้ะตัวเราตัวยาจะตัววะเอริกาวจียาวรอมีห้องเนี่ยเป็นลูกเป็ดตาจ้าเลยมาก้าวสู่วามีพิยารุเยชันตุลา ตัวเราเหยียดตะกุ้งเฉยมีเฉยไกลลายยาวไปอยู่เกจินาก้าสอยยาดินยาวอริอากาวิชาวนิลูเบล่าจุ๊ยจ่าเรียกผู้เป็นเจเน่แต่ตัววายจากผู้ที่มีมือจุ๊ยรอปลุ่มมาจุ๊ยลงอพีเลมชาวบ้าบุอัตบุรีตีสิบอยู่อพูรมีผู้นิยานากูไล่จ่าเรียกเข้ามาเล่นใครก็รู้จิบอยู่เลยผู้เจเน่อุตตะกุ้งสกับอยู่เรื่อยจนดาวชาตัวเอกรีสุเร่ไม่ยอมอยู่เลี้ยวขนาดขนาดโคจินิเก็บไปไม่ยอมอยู่เลี้ยวรอ ตัวเจียวมันตีหันเนี่ยตัวมาพูดจริงเนี่ยพูดเพื่อตัวสกากูตานาใส่เท่านี้เอาตัวใหญ่อากูว่าตัวเสวยสามีไม่ยอมอยู่เลยเนี่ยน่าจะต้องเข้าเทปอยู่ด้วยส่งยาเมจิสุโรเล่นใครพิจารณาพิจารณ์พูดเรื่องลุยสุวารออาจจะบอกเลยกูสิเลยพูดไปอยู่มีผู้นิยมกันนี่ไล่ป่าลากเกจัยอุตตะการมีผู้นิทัยเนี่ยจังบอกช่วงเงี้ยเลี้ยวรอพูดเรื่องต้องยาวช่างลากเกจัยช่วงเงี้ยเลี้ยวรอเอ็งจะต้องเสียเล่าตา ที่ทางทารีจังหวัดชลบุรีที่ว่าพิบัติมีมาลายจังที่มาชินีชวางเงี้ยรอมีคนในยศสายลูแล้วมอบไปยาปฏิการที่จะกู้ที่ชุนียาตลอดพิบัติชาวมาชีเรือยาโรตีนันสายพิจิตรสายนวลเหมือนมีเจนิพิลล์จ่ายจับไปไม่สายนวลเรือโรอัตตาสายยังไม่เข้าไปในอดีตกับอาเช่โน้ตเอาอยู่บ่เมื่อจ่ายสุราโรพูดเรื่องชาวกุชาโลทำไมสายจึงชาวมาที่ยาไป อาจารย์ตัวเราเด็กเห็นเนี่ยมันน่าสังเกตมือยอดทำเงินกูรอนอนลงในสัมผัสลูจูเชลูอาทิตย์นี้พี่จะดูเนี่ยเจ๊คิงเอกนาจังพี่ไปนี่เลยสาวเลยทุนนี้ดูสาวไว้จับอยู่จมูกยาจังผู้จีรัวอาตางาสาต้องนี่จ้าเสด็จไปจ้าเกรมจุยลาวแต่ว่าเราดูสาวเจ็บเสียปงจุไปเอาไว้สาวอย่าเลยเต็นได้เอพิโกจีว่าเราไว้จับไปอ๋อสาวตาเรียนเนี่ยหนาวจีอะไรจีนี่อีจันล้อเนี่ยเราผู้จีเทนี่ผู้จีรัว อุตตะการมีผู้เอ็มมาต้องเจเนียคุ้นสูงในยาชีวาวีผู้ที่อุตตะการมีห้องกูมาตัวยาวตีวุลาลงไม่รอเฉยมาจ้ายาวตีเอจวะเฉยจะในส่วนนอกย้อมไม่รู้สุลาบารีชาวมาชีเอตุเอเรลูจีเวเนอายุที่เกษายาตะคู่กูส่วนในจำเป็นเนียปงเนมาจ้าขนาดตัวยาเด็ดดีจอดจะมารอเล่นขยะตุเจตะคู่เนตเตมยานโนนิยาเอกรีนากุกัลโลเคเมมุยาอยู่บูจูซาย ลุงเอเจนส์รอเล่นใครในเอกรีแต่ไม่จ้าเข้ามาเข้มงวดจ้าไปอริยานิมาตเซนเล่นใครก็เอกรีหัวเราเสวยสารในยามูจารีมาตีมาตาบจ่ายปอบอเทนเทนอ่ะมาบจ่ายเยบาบุตัวเราอากูเอเจมาเอเดพเจนียาจ้าซีมาจอดเต็มมือเราชูซาลูเพื่อเตะปงมาไปเอเจนียาแต่มาอยู่จ้าเพื่อไปอ่ะอากูปองสันเอเจนส่วนยิ่งชอบมองขยันเลยเจนียาอุตส่าห์พิจารณาเรื่องใครเนี่ย ลาบาชมเรเอกรีโรมาจ้างขึ้นมาชัตุรีชัตวันจามาพิบัยจำเป็นไหมเอกรีอันเล็กให้บอกสั้นๆประมาณว่า
ตามมาไม่สวยเดียวกูสั่นหน้าทำมาปูบ้าบุตัวมาหรอตัวมาบอกมาเลี้ยมาทำไปเนี่ยตัวมาตาขัดดีดีเนี่ยแต่เดี๋ยวพูดเดียวแต่ยังสั่นปูเลยตัวมาอยากเห็นตัวหลานจะมีกิจสัมผัสจริงแต่จะหูเนี่ยดีเนี่ยเรื่องตัวหลานจะจะพูดเดียวไม่ใช่อยากขอจะดีพูดเดียวตัวมาขอเรื่องข้ามารออาจารย์จะยังสั่นจะเป็นไหมก็เลยสั่นไปจะสู้ทบอยู่หมดแต่เด็กกระดิ่งน่าสนอีกเรื่องสั่นเอาเลยจะยาวไป พอเด็กคุณลุงอยู่ช่วงมลับไปไม่มาอยู่เดียวอายุไปสักสนาวที่ดีจริงๆนี่ละก็รอเอกรีอพอมาดูเสียงมันสั่นจังไหมล่ะพอเด็กอะไรลูตาเดียวเทียลูตาบ้าไปตัวนี้นี่ยารอช่วงมลับไปแล้วเนี่ยเอกรีอพอมาสาดุยาเสียงมันสั่นเกิดเสียงไปจะไปไม่เล่นใครก็รอเอกรีอพอมาเสียงมันสั่นยาสุราตีรอตัวเอกขันสาจะเดียวมีแต่โนหลังกีดช่างลงมา นี่อากูเป็นมาเขมรเช่นนี้ละแกยายเล่นใครกูรอตุ๊ดเช้าสายยายเปี๊ยสงเนี่ยเอกรีเนี่ยตุ๊ดขัดขวางนี่ปีแกรับเชื่อไปจะไปเมื่อเอกรีอะไรตุ๊ดหนาวเช้าเช้าไรผู้ใดยานี่เล่นเนี่ยเก่งเอ็งเชื่อกบจะมาที่เอาเท่าไหร่เอกรีอาจจะเอาใจยันในลิบุตรจะกูฮู้กันเนี่ยมั่วเท่าไรเด้เล่นใครเนี่ยทำมองอะไรช่วยเอ็งนี่อับปะป้าวันจังโง่ชอบไปอยู่จีเมสุรานี่ทัดตัวเดียว อุตกาเลยชัวร์จวงกุ้งสาชิเรสุวิทัตตาไปเอ็มมาตุเนเอกรีเนียวเทเวจันนิกิราจาวผู้ที่อาเอ็มบอมาเนียวเทนิบุมาเต็นโนเรอจวเอ็งเชื่อมาเดียวเทชัวร์ทานิยาเชื่อไปเอโก้ปลายมีแต่สัญญาโรลูเจนจีผู้ที่นามาซีเซนวาตโลตายาจุมยานิสกาตันลีเนอจูลาปานเวนังสวานิตุแทนบาชาวนาราคาเอกรีเชื่อไปเอกรีย์โร กูเปิดจะพัดจะมาจำเป็นเรื่องวันทันไปหรอเจ้าจะเรื่องทันไปหรอจุดจุดงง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 ง
ကိုလင်းတိုက်ကိုလိုက်ပြီးတော့ရှာရပါရှေ့တနာမျိုးအောင်ရှာဖို့ပါအခုပါတခုမှလည်းအထမမြောက်သေးဘူးနောက်ပြီးတော့မိဖျားပါအသက်ဝင်ပြီးတော့ဂျင်းစားနေလွတ်မြောက်သွားတယ်ဆိုတာလေအကိုတို့နဲ့တနည်းတဖုံပတ်သက်နေပြန်နေညီမရဲ့ဒီနေရာလူတွေဒုက္ခရောက်မဲ့အရှိဆိုတော့အကိုကလည်းတစ်ဖက်တစ်လမ်းကနေဒုက္ခတွေ့မဲ့အရှိဟာဝင်ပြီးတော့ကူညီရတာပါတိတ်ပြီးတော့လည်းမစိုးရိမ်ပါနဲ့ညီမရဲ့အားလုံး
Korea potesio laya bio, then your simakine, so in Sakao so shy. Debbie may put in Nina, a cookie sow. Now my soap, some said Tarazao, Ekari said the Nasakao, Nipaya Jimsa Bari. The Ronia Zare Maro, Piosia Zaga, Machure Allah, Yang that Dwayagani, Tianwaga Linkine, Tamon Pianara Drio, Ekari Dio, Ambo Piantadari. Nagaro, they say Yang that needs any ship bio. Akunya Maro, Munini, Kababa Jasini Bari. A singale, Yat and I saw can she nibi Psetaza. Dumbo Jang Elia, Lutan to then they say no, Yang that they say loony Bari. Dabby May, Uta Gane, Potiru Domyoga, She Nancy Mikwetaku, Tony Bio, Dimbin Sununi Zabari. The Okulo, Marjano Dimani Campioma, New Hango Madwaya de Azanshi. Down my no nali of your yammy. Uta garo, don't yam yap den yap city. A kunya maro, potiro don't yako, copy your scarp, your sura, chim chippy. Uta gasagaro, poti ne linkai. Say when sanswa, na sai tell me by. The gaya. Labjin ne mataike. Dene jobi, mam yu hango. Jobi domino. Papsalo lesoro. A kula me, labjin ne yaro. Mesa ne kashin isoro. Labdi ni nyazaro mi piazia. Pinyo pian pio at the one now, lone ma. Jamie a cousin pian pian piamarome. Papsalo lezero. Down ya dori joadania, dori matini. Ara acumene joadai do lagazai. Huh? Blubs it down, Epo. Poti a misa gar uta gatia gar lipens one at the bin tavis concerti. To go long at twist of tari. Talk up your thinny out to yara. Be your labour ma bound about do ye. Blubs it down, eh? Dog only lets him yala.
But the mother got link a ye, and ori at them shipping yo, duty at dangaro, poor dee, dree dree sas up your light dama. Mahopo, Arami Pi letter be. Pia? Me Pi letter? How day? Me Pi ya pajin yo at the yama drinkama. To go do a swan ari, dee one is able to do so letter. So garo ari lo, shom dee tie. Labdinya yapua let don ya loa de ye. So garo, ari don ya masano. มันน่ะไปชวนอย่าตัดติกองเนี่ยลุงเนี่ยเตียขอไปမြို့ဟောင်းมามีพยาธิโอไล่ษาตုတ်တယ်မလို့ပဲအဖိုးတဘောပါကျွန်တော်တို့ကတော့အချိန်မရွေးไล่ဖို့အတွက်အသက်မယ်ကောင်းပြီမှာဖို့တိဒါဆိုရင်ကျုပ်တို့မနေ့ပတ်ခီးထွက်ကြမယ်နောက်တစ်တနေ့မနေ့စောစောကြတော့ဖိုးတေရောတုံးရဦးတက်ကအပါဝင်ရွာသားလူငယ်ဆယောက်ခန့်နဲ့မြို့ဟောင်းကိုခီးထွက်လာခဲ့ကြပါအကိုအဲအေဂရီမနေ့စောရင်ဖိုးတေရောထွက်လာတော့ အိမ်မှာမတွေ့ခဲ့ရအေဂရီယာကားနောက်ပါစီရနဲ့တကြောကြောခေါ်ပြေးလိုက်လာတော့တွေ့ရတာနဲ့ဖိုးတေရောလင်းခါရောပစက်ကအတန်းထွက်ရေးလျှော့လိုက်တယ်အခုဖိုးတေဟင်လင်းခါရဲ့မျက်နှာကြီးကကွက်ကနေဆိုတဲ့လိုပြတ်သွားပါတယ်နေရာလုံးကိုအကိုးလိုခေါ်တာကြောင့်ဘသူကိုခေါ်မှမသိရဲ့အချိန်တော့အေဂရီယာရက်စောက်နေတဲ့သူတွေကြားရဖိုးတေရဲ့အနာကိုလှမ်းသွားပြီးတော့ခေါ်လိုက်တာဖြစ်ပါတယ်လင်းခါကတော့အချင်းကြီးက
ဒီနေ့ကျွန်တော်တို့ရဲ့ဥတ္တကောရောလင်္ကာလမ်းပြောနေရတဲ့အေဂရီကိုတစ်ချက်ပြောပြပါမယ်ပြီးတော့ဖိုတိန်နာကနေထွက်ခွာလာခဲ့ပါတယ်အခုတော့ဖိုတိန်နဲ့အေဂရီနဲ့ရောက်တဲ့မနက်ကတော့ဖဖို့နှုတ်ဆက်ပြီးပါပြီအကိုတို့လာပြီးနှုတ်ဆက်ကြလေညီမငုံမိမှာစိုးလို့ပါဘာဖြစ်လို့လဲညီမရဲ့အကိုတခုခုဖြစ်သွားမှာကိုစိုးရိမ်နေအကိုတခုခုဖြစ်သွားမယ်ဆိုတဲ့အတွင်းတွေးတာမတွေးရဘူးအော်ညီ
ตัวนั้นลงดาวเอเชียพิเศษตัวเอกริโอจีนได้ชอบกูอากูสิ่งนี้มาลาเรสุราปีสามเลชิโนวาชอบวางกูฮะสาวเล็บพวยสวยจนลีเบเข้าไปเอากูจับพวกเราไปทาราแต่สิ่งที่เยอะเว็บพวกเราไม่ชอบอนามะกันไหนเนี่ยสาวเล็บพวยลีบะอากูชูทาวานอดีสามปีสิมิโอสุรานิมาเวตินาวาไม่ชอบกู อากูว่ามะกางสุวาตสิทธิเยรีเน่จุยผู้ตัวมาอากูไว้ชูทาวาตัวมาเล็บมาสวยทารีจูนี่ยามารอชาวสงจูกลิรีเน่เชลลบีเอ็นซานลิรีเชตุนทาวาเอ๋วยาวสวยจ้าเลตคูรอตัวมาพูดจิ๋วแลมบีปีเอพูดจิ๋วรอตัวมาจีนัสิบุเล็บมาตะคารีสวยลับไปเอกริเดียกรอเปียงชวนจีนัดตัวเอ๋ยมาอากูตัวรอไม่เนาะเขาเก็บอากู พอเดียร์เอกริโอเล็บจานุสับไปแล้วสั่นละชั่วลาเก็บไปเจตเลนนั่นแหละสาบิโอเล่นชั่วลาเอเจอากูยามาสิบเจ้าลาไม่รู้กติบีบ่ากูเจ้าลาบ่ไม่ยามาเอากูกติบีบ่าเอากูตัวไม่เนาะพอเดียร์ยังยิ้มเว้ยเว้ยเนี่ยเล็บจานุสันนิชัยเอกริโอเล่ารามามาจิมิสิบุสิกุมันเนทยัยเว้ยตัวไม่เจ็ดอุตตะการอพยนกู อับจีจะไปแล้วชาวลาเก็บไปเอกรุยาร์พูดดีอ่ะตัวมันยังกวนงานนี่จะกวนตัวไอ้เชิงที่เล็บยางงี้มองจะหนีเก็บไปอุตตะการุชวานี่มิวฮาวตัวไอ้ขี้อ่ะรอนี่ว่าขี้เหล่าจ้าตัวเก็บไปพูดดีรัวรอตัวเย่เสียบเสียบจริงอัตตะปองยังสว่างเสียงไปรอลาเกียร์มิวฮาวกูรอเสียงวันเดือนสั่นไล่ปีจีจ่าย ไอ้มิวฮาวจะอยากรู้จีมาลาเรื่องเขาเลยอ่ะไอ้สาวนี่พี่จ้าบีพี่จ้าพี่สิ่งนี้จ้าไปไอ้สาวพี่สิ่งนี้จ้าเรามารอตัวนี้จ้าเองอ่ะไม่จ้าเข้ามาไม่เป็นไม่สิ่งเว้ยไอ้เจ้าเงี้ยก้ามวันนี้แน่นอนจีปองซ์ไอ้สาวจะคู่กูจุยอะไรเข้ามาอุตตะกากาเอาเราตัดที่ท่าจ้าวะฮิจ้าไปยังจีเอ็กูเต้นใจทายนี่ยาวไปแน่นอนจีอึดวิอุตตะกาเวลัยจ้า อ่ะพวกเราเนาะกันเลยไล่ป่าไปเยอะสุดไปช่วยช่วยกูพูดดิเฮ้ยเข้าไปเองนั่นสาวจะคู่ลองช่วยเนี่ยเอาทาราบอยู่อันนี้ไงช่วยเอาแต่นี่เองนี่ยังจะคู่เล่นใครท้าในที่จีไรจ้ะช่วยเอาเนี่ยวิ่งเงินเล่นลาวไปนั่นน่ะจีจะคู่ลองช่วยเนี่ยที่สาวท้าในสุราตียายอ่ะด้วยไม่เนี่ยมารอันนี้ไงมาไม่เนี่ยจ้ะปลาลายมีเจ้าเดียวชนิดใจเช่นนี้แล้วเนี่ยกูสิการไปเยอะแต่ที่อันนี้ท้าในเวลาเก็บไป
ตะคันวะตะคันถั่วเนี่ยบะยินจี้กูท้าหยาอคันโกไล่ช่าจ๋าเลยอูตักก็รอบะยินเยี่ยกูท้าได้อคันโกอติอิจาไม่ติเว้เนี่ยนั้นส่องอตวินท้าได้สุราเว้ติรอซันตะวะวะเนี่ยช่านี่จ๋าระบาฮ่าชะตะนาเรสุราหมายบาล่ะโกเล่นกะอกูเสียซาบะอจ้องหยาอะยาซอยดีเนียชอกเคยตุเรเสียชุยนั้นส่องเนี่ยยะตะนาเรสุราดีเนียเว้ผิดมั้ยตะเกอะเป็ดมาเลยตะเกอะชื่อหยากู အကန့်တစ်ခုအတွင်းကနေများပြားလာတဲ့ရတနာရွှေငွေကိုအစုလိုက်အပြောင်းလိုက်ကြည့်တွေ့ရတယ်ဆိုတော့ဖိုးတိန်နဲ့လင်းခိုက်ကတော့အားရဝန်တာပြောဆိုနေကြတာဖြစ်ပါတယ်။ဦးသက်ကတော့ရတနာရွှေငွေကိုစိတ်ဝင်စားပုံမရဘူး။စိတ်ဝင်စားလဲစိတ်ဝင်စားစရာပါပဲ။သူတို့ဒေတာမှာတော့ငွေကြီး၃ဆွဲတဲ့အလေးအထားမရှိဘဲနဲ့ငွေကြီးအစားပစ္စည်းဖလှယ်တာကိုပဲ၃ဆွဲတယ်ဆိုတော့ရတနာရီကိုတက်မှတ်စိန်မ
ဒီနေ့ဖို့တီရကိုရောဥတ္တကညွန်ပြလိုက်တယ်။တနေ့သူတို့ရဲ့အခန်းတောင်တနည်းအောင်ကြည့်လိုက်တော့ကြောက်စပွဲအရှိတလုံးပေါ်မှာတင်ထားတဲ့ရွှေရောင်ခေါင်းတလန်တစ်ခုကိုတွေးလိုက်ရတယ်။သူတို့ဖွဲ့ကတော့အခေါင်းရဲ့အနောက်တူးလာပြီးတော့အခေါင်းကိုကြည့်လိုက်တဲ့အခါမှာအခေါင်းတွင်လူတယောက်ရှိရဲဆိုတော့တွေ့ရပါတယ်။မျက်နှာကတော့ရှင်ပတ်အထိနေရာရောပါလွားရဲမှန်ပုံစံကြောက်တမျိုးနဲ့ကာယံထားခြင်း
Gang to ya lua, a bo by duni yabi, a lua or set the yeshino, nakam with sasane, canyare do de yapsabai. Time em naga, three so pure luni yaba. Da be ye allow me. Be ye la hola po. Ha. Nitty a za di shiarama, but ye must see the vene. A curate, tea time amila. Footy at ore, Uta gangaro. Lambi or me on Jemadi, Linka me like this or all. Some meeps at Dawini, Uta garpio sing what a sung and lemai. Hote, Tapi allow me. Nicola a dance eyes over me, Mapodura. Being at the insulting, Luda diam hoto. The same at the one lammy Magonso Amuluwe. Huh? To love Auntie Mira, Mapsiba Balo Tara lepo. Ari Kitonga, did it dama be in it years away. Should they moon a bedroom on Pessy Yabu, sorry, telling she, eh? But ye need allow you, Nano out in the yama. Dillo wet tazai. Dibi allowa. Palo shini yarale. Papsalo lepo. Poor day made a scalp and jobby yaw. The sound day out the diare bone, tail and worry. Alonsa. Alonsa me piazzi, a tomb we tied the hia. Now Lurio, she the narry name you sweet taram yala. Pelo? Alonsa? How day? Maybe I do a muy tire at the yak on you. Being a long sample of dread, do what they can look here, lo, the mashi. Arasui, a long sound the year. Uta gas a gamason kimaro. In Madame Josia, gamlai, she more than did a coolongaro. Nando did a coolongo. Halo me, do a bari. Be a now dog, the don't don't need lenla nipo shari. Tea the new lay zayari. Get along the dishes up. A coolania. Along sound the yap to me. Udaga alo lambio, the deep beep your zan like that out. Alo lenadio at them zan like die. The don't donate. Tis sound nene at them the ya, the pibi nika la zayene, through a cow shall door. Ha! Pagoine! Ha! The ye! Palota lipsily! A cow washio shall lie along sound sorry, a gown you would see be your alo tailant don't look on die. Taylor Mazo let Taylor Siamabe. Bow long get the wapine pine go long ziaro. To go long or pong runny be. Bow then you know, wawa pine pine go long. And we zanziri, may not beauty in the long ziri. Nayam yako machine in the long ziri. Tandy long long zi marri, nakounzi, a bow land dunny, nakoun zamo. Say one line, nakoun ba. Pesaya epjingo, to twenty a minimum yard worry. Chom ya be yaw, the town out of shibari. Sipwazi would don't own a song be yaw. Poor dear, and now go shall lie a camaro. Ud the garner, poor dear, dweep the knee. The tartory of the deep ye. Ud the garro, miadan in a lamp at the low. Poor dear, let the nanny lamp the light day. Ud the garb the day. Miadza deezura, poor deep the day. The net set a tea up be yaw. A jungar ud the garb miadan yanni. The sea night come out uriel duino. Miadanima, the lane tarazal.
tenet timan zingo roma mu babu. Alam sami sadi, miatan timan eni agani, a da nyo nagedu, miaswa tenabio, a tenetzi ohini abjabari. A good dingy dwari at sini maro, the santuria, uta ga sima bitari miatanini, celebticat eni ama. Alam sami sadi, only at the new zani abio, she madonna al shibari. Dabbin me, canababi. อลองซาไม่ซากะรอเนจูพกกองจีตะกองผิดเตอะตั่วจังตาแมมะกองซูวะตะกองซอยเตซงไหนลอดเตญาจะติมะมุเวเนชิเซตูลาเรซอรออูตะกะปองเวอาลองเมสิเมนาเรเป็ดปิยออะนาวกูส่งเนจายดีเฉยมารอเทมะมะทายอะผิดอะเป็ดตะกูผิดลาบายดีผิดเป็ดกะรออะลองไม่ซาเนมะเต็งมะเย็งลอดจีมาลาเรอะกองจีนอกเตตะกองกะรอ အကောင်ကနေလက်တပြန်းစုံသလိုရှောင်းလာပြီးအလောင်းဆောင်မိစာကြီးကိုဝင်လုံးလို့လုံးထွေးတပ်ပုတ်လိုက်တာကြောင့်ပါပဲဟမ်တကူလုံးအဖို့ပိတ်တင်တဲ့အကောင်ကြီးဟာကျုပ်တို့လမ်းမှာမိဖုရားလက်ကကဲခဲ့တာဒီကောင်ကြီးပဲမလားကဖို့တိအဲ့နောက်တော့ဝင်လာတဲ့အကောင်ကြီးဟာဖိုးတင်နေလင်းခိုက်တူကိုတော့လမ်းမှာမကောင်းစွာမိဖုရားလက်ကနေပထမတစ်ချိန်ကဲတင်ခဲ့ပူရဲတကူလုံးအဖို့အပိတ်နေပေါက်ရောက်နေတဲ့အကောင်
ตัวเองนั่งลงด้านนี้เอาทุลายปะฮะ ดีทายเนี่ยตัวเองนั่งลงด้านนี้เอาทุลายปะฮะดีทายเนี่ยเขาลาพอเมื่อเราบอกใช่ไม่ใช่อยู่พูดถึงเจ้าเอ็มซ์เนี่ยใช่ไหมรอุตตะกาปีลาเรตากาตัดตาจ้าจะเช่าสรอมาเจ้าหน้าอับสตัวไปแต่เนี่ยเป็นเราเราไม่ตีนายเนี่ยตีกันอยู่รอตัดตาจ้าเนี่ยทุกันเนี่ยสรอปลุกมีอะไรสรอตัดเส้นอะไรจะเป็นแม่เล่าเจ้าจะส่งเดียร์ใช่ไหมมาบ้านเราด้วยไปรอเอริตัดตาจ้าอยู่หลังหน้าพันเนี่ยเต้นเต้นสกันโลชากันเนี่ยสรอแม่ตัวเองแต่เนี
The Danta or Jobian to San Lady Akama, Depression Bagani is soon to Pautadori. Alonsa Missa Yaro, a poor by a gounzi yellow Nitayaga, Sakane Contambio, Putti Bagule Lutota the Zine, Lelavari. Putti a Zalambio Nago so like Dane, and now got near Ne Jokami Doroma, do Tailandwara, did it say not the Bilo Drilla Yenipiabari, Dabbe me. Digonzia Putti in our Shalajini. Sakane Gugu Tello, Bongane Pinle Zayene, Jamba Boya Wingan Tanzine, Jamjama Lule or Hippie, a danza or lo, the Pibi Wapine Kanagozia, Ding a labio now so, a yosue jamai. Dodi abo, poya. They will look on me abia. Da, Doroli was swamala. The daughter allow swammy logo matemovia. Swanso araga, the Ganadane lotari da de tell me. မကောင်းစွာဖောက်တူတက်နိုင်တဲ့အစွမ်းသူ့မှာရှိတယ်။ညီလေးဟင်လင်းခိုင်းတဲ့ဖိုးတေဦးတက်ကားရောကတော့တက်ကနတာအကြောင်းပြောနေတဲ့အခါမှာသူတို့လုံးဝမေ့နေကြတယ်။အဖူအပိတ်နဲ့အကောင်ကြီးစီဟာလူသားတယောက်ရဲ့စကားပြောတဲ့အတန်ကြီးထွက်ပေါ်လာရဲဆိုတော့တအန်းတောဖြစ်သွားကြပါတယ်။အဖူပိတ်နဲ့အကောင်ကြီးဟာကျမ်းပြန်ပေါ်ကိုလဲကြနေရကပြန်မထနိုင်တော့ဘူး။အချိန်နေရတော့မကောင်းပါဘူး။ วันไปกับตุยริตะละฮ้อซอตะโลซีจาเนียตุยหาบาเรอะลองซองกองจีละจะมีตวาเรปုံเมญีญีเลลิ้นไคญีเลอะกูลิ้นไตปาหิงกูลิ้นไคติกองยะกูลิ้นไตซัวล่ะโพเต็งเนลิ้นไตก็รอไส้วนซาเนปิอะพูอะเป่งเนอะกองจีอะนาวตุกกะลาจาเรอะกูอะคูโลผิดตวายะเรอะจางกูเปียวปะมา အကိုရောခီးလမ်းမှာအန်တီရဲ့အသွေးသွေးနေရှင်ဆိုင်တိုးပြီးရောမှာမြို့ဟောင်းမရောက်ခင်အားလုံးတေးကုန်ကြတယ်။အကိုကလည်းတော်ရမှာတယောက်တည်းရှောက်သွားရင်နဲ့ရှိတ်ခါရပြတ်တော့စားစရာတွေ့လို့တွေ့ညာလိုက်ရှာတာ။တော်တနေရာမှာအသေးဝေးစုပြုံးပြီးရောပြုတ်သိမ့်နေအောင်တီးနေရဲ့အပင်တပင်တွေ့တယ်။အနံကလည်းမွေးကြိုင်းနေရဲဆိုတော့ဘက်ကလည်းစားရနဲ့ဘာမှမစင်စားမစင်စင်နိုင်တော့ပဲနဲ့အသေးတွေကိုတလုံးပြီးတလု
ตีเล่ไม่มีตัวเกเรเปลี่ยนเล่นนู่นลายอ่ะคุณลูกปงซันเป็นนี่รอรับบ่เวียพี่มาพี่อยากเล่นกูเย่ตัวเจ้าเสียก่อนเนี่ยตีบาลาบียาคุณลูกมีพี่ตัวใหญ่เลยลูกอ่ะผู้ไปนี่เนี่ยก่อนจีโอจีเนจายเนี่ยนี่พี่จะเล่นใครมาชิดจังเกี่ยวกับไปผู้ที่อยากเล่นเล่นได้พี่ก็จีโอเล่นเอ่อเรก็อยู่นานเลยแต่ยาไปเล่นได้ก็รอจีเนี่ยมาเก่ามาบุ ภาษาการตัวจะเปิดอันเบียวตัวมันเต็มตัวอันพิเศษอยู่เบียวเบียวตัวจะเนี่ยปองมาเว้ยภาษาการสลับยามาเลยนู่นล่ะรอที่เราเชื่อเนี่ยมันพิเศษสุดที่เราวันนี้เป็นงูมีลูเรจาร์มาเลยที่ปองเซเนียมาตัวมันลายเชื่อเราบุเลยจานเอเว้ยฉันจะนำยูฮังกูเลยฉันจะเนี่ยสิ่งเล่มเชื่อเราบ่าวที่ยังจะนำเราจะเกิดเราจริงซาดีฉันจะนำเราที่ยังจะนำเราอยู่ชาวจูซาลูกคุณลูกบ่าวจัด ที่รู้เนี่ยโตเต่าเนี่ยชอบตัวเนี่ยเนี่ยนี่เลี้ยรู้เพื่อจุ๊ยอ่ะเอเชียนพี่ว่าตัวอะไรทำไมไม่นี่เลี้ยรู้ทำไมจุ๊ยเหรอปั๊บจะรู้เลยสิรู้เอาคุณลูกบ่าวชาวเนี่ยนี่เลี้ยจุ๊ยเล่ามาเลยแต่จำมูนี่เลี้ยรู้เนี่ยมันนิ่งไม่ไหวเนี่ยกูไล่เขียร์นี่เลี้ยรู้เอาใจเธอมามาเก่าสัวจะเก่าเนี่ยยังใส่นี่รู้เอากูมันเลวตาเราทุลักเกียร์อะไรบ้างเอากูเลยมันนี่ยาร์รับเอานี่เลี้ยรู้จะกูมาจะเนี่ย ที่อาจจะนับเป็นสิ่งที่ชูบุ๋มไม่พอเนี่ยแล้วเนี่ยเราไม่ที่ไหนแต่เราจะจริงใจได้เนี่ยอากูอากูสกาวเลยไม่ยังไม่พอวันเนี่ยจ้ะจะน้องอากูชอบว่าจ้ะฉันก็ว่าเนี่ยที่อยู่หลังเกียร์อากูอาจจะน่าว่าจะรู้เปล่าไหมน้องอากูที่บ้านเนี่ยเราอากูไม่ไล่อากูอากูฮะพี่มาพี่ยาลีบ้าเล่นได้ก็รอตัวพี่ว่าจะน่ารีกูรอเนี่ยพี่จะตัวอาจจะพี่ชอบอะไรเป็นสุร ใส่ชอบอะไรเด็กปูมาเว้ยก้าวง่ายใส่จ้าต่อไปเล่นกับเจ้าก็รอเนื้อเชื่อลามยาเกี้ยวกว่านี้อะไรอากูพี่จะตัวเป็นเลยจุ้ยส่งยาไปไหมอากูพี่จะตัวชอบเป็นเส้นเป็นเนื้ออาตาส่งส่งยาเอจีนี่สุรอวันปันจันเนออากูพี่จะตัวหลังกูรอพัฒนาเนื้อใช้จิตเงี้ยงูเลยพูดจะอะไรกันสุรอะไรนี่กูพี่กูจริงหรือเสียงก้ามูอะไรมารอมันมีอะไรทำให้พี่จะตีพี่หลับจะมาเลย เนี่ยจะบอกว่าเนี่ยอยากจูดสัตว์ที่พี่เจนจ้าไรอาลองว่าเล่นใครโดนยิ่งกูอยากพี่จะดีจ้าเพราะวันจันทร์ยังไม่อยากตัวอะไรเฉยมาจ้าเสียงอะไรจูกูไปดูกามาแต่ที่มันทำไม่บ้าบุอะไรจูว่ารออัตวันนี้อะไรจูวิ่งงี้มันนี่พูดจีกูลงจีโอจะไปไปจะไปเชื่อไปลูกอ่ะบอกกูสวยขอตัวไอ้พูดจะอยากตีวันอะไรข้ารอจูกัดจีไปจีเชื่อไปบินอ่ะบอกกูสวยจันทร์นี้สุรางจูยารอ โอ้เฮียช่างแกยังเนี่ยอาเก่าจูซายอมมาเลยอาลองตัดที่วันลาเราพูดเดียวจีบไปไหมพูดเดียบยากตัวไปพูดเดียบอ๋อแต่กูเป็นน้องสงจางเลยใช่พูดเดียบกูพูดเดียบฮะตัวเป็นตัวอะไรเล่นกับการเราพูดเดียบด้วยสูงยังไปอ๋อสูงยังตัดจีอ๋อไปเมนูอาเราลายยับยังเลยจ้าวะแต่ก็เราเมนูลูกกูเป็นเราจะเนี่ยส่วนยังลายยังยังไม่จางเข็ม อ่ะพี่อุ้งเส้นจะยาวเนี่ยเล่ๆยามเองแต่แกลงมาเล่ๆหน้ามือส่วนตัวง่ายสามเองฮะขมยาดำมันจะยาวอะไรเจ้าดัวไปมาตัวอ่ะพี่อุ้งเส้นไม่มีอยู่ช้ามาเลยไปมาช้ามาเลยกูเอากูจุ้ยบ่ลาบจีนยามมาจ่ายเงินช้ามาปีหน้ามือส่วนงับพี่ชายอาจารย์งานเราเลวมาไหมเกิดตัวจ้ะเสียใจเถอะรอมีที่เนี่ยช่วยเราไหมมันตีอาจารย์จะกูว่ารอจะฮิฮิเนี่ยชีตันตัวไป พอดีอ่ะตะกูรออ่ะพี่อุ้งเส้นไม่มีอยู่จะยาวอ่ะแต่เนี่ยลายยาวไปอ่ะเละเละใครน่าพี่ไปอุตตะกามาพี่นายจะเอาพี่อุ้งรอตัวพี่อุ้งรอเลยพี่ไปอ่ะแต่พี่เอาไปเปล่าไปอ่ะแต่พี่อุ้งอ่ะแต่เช็คไปอ่ะมาจ้าอย่ารอบ้าบุแต่เนี่ยอุตตะกาเล่าชอบไปอ่ะตัวยาลุยเนี่ยเล่นข้ากูเปลี่ยนจ้าวไปอ่ะเนี่ยน้องอาจจะมารอสิบเจ็ดเล็บเจ็ดเปลี่ยนเล็บทุกวันลายจ้าไปไปยังหลังกูพี่สิบวันเจ็ดสิบเมื่อสิ
Brown and Manimui, Sakantaya Neo, Pianley shouted a camaro. Lolo Lele a good young social tire ebdi. May sweet the young gent to yell at the young Yisoro, Linkai the young said that it's easy to die. Pololo damnly a puya. Gubutia dio jau layara. Do not do call a giluba. A guru alo do cry jagomi. Jogale lolo zero, matenta de you. Palo di gomley is rauro. Cannot appeal a teeny, some deep yoma, some yame. Say good eat, Tama Linkai.
Utagaro, Linkaya Amisagao, Saint Matamatani, the Bimoi Tayane, Saint Matamatanswane, Bianjovari, Lodon said to Le Pamamatanta Devu. Utaga, Totu Bianome. A good a teeny up, but do my darling Majala don. Go and go Bianbi or go and meet Dansuri, big gimbo, some shawame. Get don't never do lamely. How day? Did any a dinosaur in Bianbi or meet Dansu Namani, a council may. So lemony or shop Bianome Utaga. Minu Sanam so Zawane. Toto wine be your tea shazami, Nizawa. Tiny Ria or Sipia Gong Lavavi. Shua Daria let go a teeny a dinosaur in many year of any. Shua Bianmo. Shua Daria got some jolari soro. A ta shua Daria ba, like Babi or Taukani. Utaga dazi ni a Daria. Shua Dangaya dua, Shua Bian Dobari. Now Tangaya garo, Utaga go. A song song young Jimuri, Tabi Tai. A guaro up where we. Linkai Temo, Utagaro, Tao Yau Bambio, Lucia Yau Candale Shubari, Dilone. Alo Gangu Yaya, Zensi Dabin Zaye, now Tetani Ati, a council of Tima Shababu, Dabin Mate. Shinny Lumia Lare, now Tetta Yagumezoeno, Labdin Yago Shouto Mava, Tatamulo, Dinyama Pits and Napsit, went up with some salade. Diganina Gangu Maro, Dani Ginsen Bio, Lamenzi or Pienza Nightamia. A late aria, Gabamit the Queen of Pensello Tabari. Did say Mara Luyetta Kua, Muha away wow shouting. Shaku Gedo Magansu Wari, Dinani, and Muhango, Nya a thing, Di de Damaro Lurim lay it out. Bobby told Tari Epsega, Di Luria Tomo Labari, Mamabuli de Yapin Piabari, Badule. Bea Menkilia, a coolo Nya a thing, Dini out lay out Jerale. Di Mamabulia, Egari Psinibari. Egaria. Shuao Shouti, Shua Darisia, Utagaro Azaoya, Azaosong with the Tabi Dabsado. Poti Magansua, Mipiasi Maro, a pankaniati Azaunuva, Azaosong the Akamaro, Dumaye Poti Adra, Soye Bubane Siti, a Sonti Nintadari. Dazamo, Poti Adagaro, Say Buban Dogari Psabari. Nele Pantia, Tulajins over me, Minkaliti Lansuro, Nyamauji Sap Yuroma. You have now shall buy. To my pseudo a pogo shop will be your Madora garro. To my attention, you will be so ye. Jane the bout, damn your mouth, so right down, mommy. Tomorrow, you have a wind shigani shallow. The said do will be your liar on my gamsua gountry. No dough tiny at la land to yarrow. A sound never go to set ye. You have a wind wagani, the lens and lamb your window by. To my a drug garro. Dama at Tima, Shaku Muhango, day out tea, neighbor down what Malay Babu. Debe met a tea as soon aria, a jaya goshen sign I mo, the dee appear, young lip big gibari. A great yagar of Muha a dream, who did dee dee net the usual one like gibari. Delo shall lie in it. Gonking yansiani, dee malari, linong a dee, but a ma satin be your, do yarrow to come sanna gomsa. De peepy net, gonking to cool on. Linori to Santa Sam Yap Yalai. Muhawi a bo, but Tali, Piantani Zara Guru, Ikuri to Yaraja. Jalpa may she go subbio with one in me by. Tomorrow, who is she a poor pitune? Muhang went to count Shaki Buris over me. Nano she and Niaguru a deed Zama Mamiu, Tani, Santa Wawa, Mansa, Shala Niara Piabai. Tanya Jaldo, Tumashi amu the media. So be your lamp patient near to Yari. Then they do my name in Lenoway. Maybe do they? Padre Yalale. Joe Kaishan near Mimasia, Cassis as a garden, trouble Larisoro. Do my go can I second it don't die? Be a cool on yam, you maro. Knew how my she a dee mute the mea. Macam so wami piata, pimelo, dreamy or adin yene. Zima a coolara. She no pantai ludia zam shamlarava. Duba male. Two a later busy me matula. A puce and dear sharp yame. Arasway, two loopy milly. Diving ya son and night, or do I not masharo? Me pia years ago, Zaro. Do my uncle didn't say like by. So pia said the cool by nine so on eight, tell like daily the neat. Gow me. Two draw a later busy to my be me. Huh? Me to keep your honor. Igaris ago, Zaro. Do kind tie me pia de when that I on it. Tumapago le la bari. At that don't say, do as reckon, that the yeshis one a la bari and you the media pia bari.
Jabi met to mamma naya, pupa pure name, and the deep shop by. Malloads and nephews and bamali. Shinloads and nephews and yatamako rime. The cool down so me. Shin's mouth caught up in a do and dame up you wow. Canani wow. Make a lantaka a dim upset you. Papsanole. Mamma is ashy. Mipiadis a gout zaro. Eggery down near a tima. Mipiaya duma and nago a limna duca labio. Let the check of low light dane. Duma lebe second eight at Sennazanoi. Lebeo lene ogamide. Duma lebe a dreary, so dry. May a gun let a gunga la calabi. Get lang on now like it. Mipiazi a duma and let the inne go like door. Eggery lebea, twees at the two, can ye bado body. Tenet duma do ye let the take a, twees are you shiny, a shata can't ye be all. Tina don't a bony. Eggery or duma not go like it was sorry. Do I shes a money, ooze out to dobby. Eggery dear girl, some said zep the dance while tatari sorrow, Mipiazi nago, Manima we are gubby lighty. Mipiazi are all, a song betting I shall do I in a, Nan or ye, as she now goes out door. Nan or liquor did the euro, name pleasing, that door I doubt. Eggery ala Mipiazi euro, let him up the alo. Like be your dinner, goodbye. Nan or dream I will me all. Nance out to cool low near a net. See me dub de turn ye tires out. Nance out to cool low, lean tain low near out to yari. Mipiazi are all, Nan not a dreamer shop in it. Since and lent a shawma, she is a shawnage in it. Didn't ye all shout out a canticle with two one like day. But your man now gone in tets and magua like Larry Igoria. A canoe shout out. Igori? Your ma? Eh? A go? A can't out didn't ye my lip and so do ye shinny ye. Poor deal, like all. Eggery poor is you when that I yap ye ye. Lutter do my so the low, puppy young worry. Pups a little lila, I len ye my ye. A girl a goin' your mum again, I know. Eggery yarrow, bamma of yobo. Cause I'm worrying a poor deal, didn't as one a patabio, the thing they shang or out, do ye? Poor dear. Do dread the louty and dear Mary Key Zango like Balari sorrow. Do not long the area. Amyomi mati tu zari kensanza de yane. Ne yerisha wan bio. Dinumu a shiny leshi bari. Egeria potio patayaga qua yane. Ne yeriguro. Let zen zen zine potaje. Potio minatinsa de lade. Ago. Ago nya mout tilas or abjova. Ago nya mout sadria titawa. Be mankily a boma mamma tikabu de etine. Bioma bjada ago tikiraba. Gaumavi. Arazo nyama zina bari. Nyama le ako tete te. Biyo nyama tete ako di lo gare ma. Nidi a jaji te biyo ni taindwa ba. Huh? Nyama o? Ge a ting zaro me no menkele. Diyo lang gero. Huh? Nyama igri? Ma gongzo wa mai kamya igri o mati ne no. Igri te kukup sen loar kamya ne zo dui me. Ge a ge zare biye so e. Men lu ngan lu bi me. Menkele. Di zaga dimbo ma la le la. Eggery, nyama ma lop ba ne. Ako teizen te wa zin nyama ye. Tu kai na ma lop ba ne no. Eggery ya ro, po diu biu mi zi ye. Po di ya le, de pi pi ne a ti ni o de bo bao la re su ro. Eggery u so in de zi da ba re. Mi pi a yu le, do da de zi ne le pa bi o zi mao la de. Dabi me Eggery ya ro. Song pia ta re song pia zi di o, pi me bo mo bo ba wu. Zau kriya na bina ma shen ye shi ye, kriya ta kupo gu ten lo, me lo mi ta lai biyo, le liang lai bai. Mi yo lao te la ke zazan? Mi piya zi ya ro, e gri zau ka timpo le ta lai di su ra ni, a kem jen pa gu le lo lakho di biyo, pa shi a lao gu te la wu a mi bi lai di. E gri? Nyama, tu kai na ma lo ba ni. Nyama e bo wao ba lo sa di ke ni ya ma li nyama ye. A gu zau nyama a ku lo psa da wa. Aku belum lupa ya, siapa malay? Macam semua mai, kemarin tu bapa malay lupa ni, jangan lupa, jodoh mai. Macam kita nak balik sore, nak long tak balik pun dia tiada garo. Tujuh tu tu si masa dia kaya macam ini aja, ni ni dia jauh ya, dia kau soal ni, semua orang ni balik. Egeria lo, nak long sama dia apa mai, pun dia orang ni ada jari. Egeria mai mai jari ni orang dia. Nyanyi di bawah jembo dan lain-lain jah sen lah bari. Aku, nak apsit liya bawa day ma. Di lo apsit suri ya ni syang leh naimah zi. Baca ke maro,
อาตาเอ๋ยเป็นชาวเมียนน่ะไปอ๋อกางจีจีมันลองพิวพิวมันน่าสักชนชนชนท่านนี่แต่สวยรีเน่จบยังอ่ะรอเล่นนู่นเลยลูกอาจารย์เป็นนี่เป้าหนี้อาการนักเก่าอ่ะกว่าเนี่ยอาการจะลองกูเต้ซังลาเราตุยอาบารีไปยันเอาดอกเอริอาการจะมีพิยาไปน่าช้าเลยเดี๋ยวมีพิยาจีอาการพงกุลเนี่ยอาตาเลยจ้องลายไปยันเนี่ยอาการมึงไปบ่กูช่วยตัวไปอ๋อป่วยหน่อยอาการที่อยากไปยันจีอ่ะ ไอ้พี่คนนี้ตลกมากเลยมีพี่อาจารย์รอไปยิ้มยันหน้ามันนุ่งสวนในสายจีเอ๋อเอชเชอร์เมนจีนี่เชื่อแล้วมั้ยไอ้สันนี่จีอ่ะมาจากกินนู้นทายาบารอมีอะไรข้าใจเนาะน้ำมารอเนี่ยดูมีรอยจีกุบจันเลยอัดตะปันที่เศร้าจ้าไหมเอชเชอร์เมนจีมีพี่อาจารย์เป็นยังจีน่ากับพี่อ๋อที่ดูพี่อ๋อเลยอาลังกูไปจีพี่อ๋อเอกรีอ๋อล้นนี่เองเจ้าของบ่มาอัตตาลีไปช้าเลยเดี๋ยวไปยันหน้าดอ แล้ววันนั้นพันเนกางาชีพยาอธิมาที่ที่อันนี้ทานิตาไปพี่อ๋อเป็นสกัดเจ้าเล่าเนี่ยแม่หมดเลยเอกรีเดียวกับที่พี่เนี่ยไอพี่อ๋อตลอดอธิสิทธิ์เดินลอดตัวไปพูดเดียวเอริมยังกวนอยู่จีพี่อ๋อไอซาเป็นธรรมะจอดาตจียงกันนี่เองนับไปมารอที่พี่เนี่ยยิงตัวไปจอดาเรนนี่นี่เชียร์เจ้าเนี่ยมันเล่าเนี่ยพี่อ๋อเป็นสกัดเจ้าเล่าเนี่ยแม่หมดเลยเอกรีเดียวกับที่พี่เนี่ยไอพี่อ๋อตลอดอธิสิทธิ์เดินลอดตัวไปพูดเดียวเอริมยังกวนอยู่
ဖိုးတရာအစာပထမတော့အေဂရိအတွက်စိတ်တော့ကရီနဲ့ပူပန်နေရစရောကျိုးကိုဖျက်တောက်ရမကျိုးစားပဲနဲ့ရှုံးကအော်ခင်နေခဲ့ပါတယ်ဒါပေမဲ့ဒီရရရသူအေဂရိကိုကူညီနိုင်မယ့်အရာတွေမဟုတ်ဘူးဆိုတော့တွေးလိုက်တော့ဒါနဲ့ကျိုးကိုပတ်သက်ဆွဲပြီးတော့ခက်ခက်ခဲခဲဆွဲဖြတ်တယ်ကျိုးကတော့အလုံးကိုခိုင်ခက်နဲ့တည်ရတမျိုးနဲ့လက်ကဝင်းနှစ်ဖက်ကို ခက်ခဲစွာနဲ့ချီနောက်ထားရစောတော့ဖျက်ရတောင်ရမလွယ်ပါဘူးလက်နောက်ပြန်ချီနောက်ထားတော့ခက်ခက်ခဲခဲစိတ်ပင်းလိုက်ရတယ်လာရောင်ကတဖြည်းဖြည်းနဲ့မြင့်တက်လာတော့အခမ်းမျက်နှာကျက်မှာဖောက်လုတ်ထားတဲ့အပေါက်ကနေစတင်ပြီးတော့လာရောင်နေကြာရောက်လာတယ်ဂရင်နှလုံးပေါ်မှာလာရောင်ကကြာရောက်ပြီးဘရင်အလောင်းနဲ့အေဂရီကတော့လာရောင်တက်တက်ကြာရောက်လို့နေပါတယ်အဲဒီနောက်တဝိုက်မှာတော့လင်းရှင်းလို့ပါပဲ အဲ့ရပောက်ကတော့လမွန်တဲ့တဲ့အချိန်လာရောက်ရောက်ရှိနေစီဖို့ချိန်သားကဖောက်လို့ထားခြင်းဖြစ်ပါတယ်။ကဲအချိန်ကြပြီ။မင်းတို့အပြုံထွက်သွားကြစမ်း။အပြစ်မှာစောင့်နေကြ။ဘသူမှအထဲမဝင်စေနဲ့။မိဖုရားကြီးကသူ့ရဲ့အကောင်းနှကောင်းရို့တော့အမိန်ပေးလိုက်ပါတယ်။ဘေးရနောက်တော့ပစက်တလုံးလုံးနဲ့မန်တန်နေအဆက်မပြတ်ရွှတ်ဖတ်တယ်။ဘယံကြီးပြန်လဲရှင်တန်လာအောင်လို့အသက်သွင်းနေပါတယ်။မိဖုရားကြီးမ
bari. Layang go pongwe lighted a caro, gong can see the cool long arrow, let's see it, the chits and lello, moting than nearly a sum of your bolari. Put in la garo, do it in the year be your do ye laga, book a tea now tie to go pitching, do la ba, dadwa a doti do bari. Dabba me, put ya, go you matamiu, jugo that a sum of your pick a tie. Me pay garo, lie out, die out de abogani to say, gomo be your. Man, then you summary, bobo bio, zay lao lalo, bobio mian la bari. And the yaw lindanzi de cuaro, la monte bogani de say, zalkadin na lone, mi piazi u lanson bio, gongan boa zaya be libu ghetto, but tali, lipper, why lo near up your bari. Erido mi piazi ya, dumawi yon te ya, dem yango, sway like bari. Egari lebe on lipiabo a drap, dago a bogum yang la de. Jacu zay maro, Mi piazi, a ye a dees on a team shall buy. A bureau say let out to your toy you be all. Payenzi ocean than no town, Bulo yam at team mabby. A ma is rent to some day a piccano majao. Mi piazi are all. Dark I let go, milk I jenny. I'll go a shame near sight holiday. Arganesore, Nadzenswa, all like the attendi, day long swa to labby. Dizzy maro, a bien baga de ee to oone, all ye be all. Top line at any. Udaga usan line a poigaro, a camp and by machine near Magansu warrigo, shinlet the piabio, a cante walaraba. Ni, nini, go potty, a poo, go linkai, zenobam chapu, agree the dealini. Eh, Homa, Homa papi dally. Do dia do see in the mammy. Degaya, me paya agree labio darney,
จู่ๆสายบุบจู่เหล่านี้อาจารย์ผู้ใดสวยตัดจีเน่เปลือยลุ่ยเต้เต้ไปเจเน่จู่กูรอสองช่วงไปอยู่ตุลาเทียจ้าเน่มีพยายามจบยังอุตอาทุ่ยใส่ละเดียวไปอยู่ไปกูสองจ้องไล่ไปไอ้มาตัดจีเน่ไม่มีเนี่ยเอกรู้อยู่ป่วยจีไปอยู่อาเซียนยาสามจู่เนี่ยเวกเกตุอาบอกกูสวยส่งเนี่ยอันนี้เอาเลนเต้จู่เน่ลุ่ยเต้เนี่ยคงทรายเดียวอุตการเนี่ยเล่นใครชอบไล่เอกามารออันนี้เอาเวจี้ย่า เอเชียเป็นส่วนในอพยพสุดเดนในอาคามามีพยากรอันนี้เอาไว้จี้ย่าเอเชียเป็นส่วนในอพยพสุดเดนในอาคามามีพยากรอันนี้เอาไว้จี้ย่าเอเชียเป็นส่วนในอพยพสุดเดนในอาคามามีพยากรอันนี้เอาไว้จี้ย่าเอเชียเป็นส่วนในอพยพสุดเดนในอาคามามีพยากรอันนี้เอาไว้จี้ย่าเอเชียเป็นส่วนในอพยพสุดเดนในอาคามามีพยากรอันนี้เอาไว้จี้ย่าเอเชียเป็นส่วนในอพยพสุดเดนในอาคามามีพยากรอันนี้เอาไว้จี้ย่าเอเชียเป็นส่วนในอพยพสุดเดนในอาคามามีพยากรอันนี้เอาไว้จี้ย่าเอเชียเป็
ပါရုံးမရှိပါသေးရင်နန်းတော်ကြီးတုံခါလာရဲဆိုတော့အစအအောင်အပိုင်းအစရီလေးပြူကြပြက်စင်းစာပြူလာရဲအတွက်အားလုံးအလောတကြီးဆိုသလိုနန်းတော်အတွင်းကိုထွက်ပြီးတော့မြို့ဟောင်းအပြန်ပန်းရှောက်အောင်ပြေးကြတယ်ပြူကြပြက်စင်းနေရဲ့အဆောင်ပြက်တွေကြရရအသက်လူပြေးလို့နေရပေမဲ့ဖိုးတရားအေဂရီကိုပွေလို့ခက်ခက်ခဲခဲပြေးပါတယ်သူကတော့မိသည့်အကြောင်းရင်းနဲ့မှသူ့အသက်ပေးချင်ရဲ့စစ်သူလေးကို ဘဝတလျှောက်လုံးစွန့်ခွာမသွားဖို့တနေ့တန်ချထားပါတယ်သူတို့အားလုံးကမြို့ဟောင်းရဲ့အပြင်ဘက်ကိုရောက်တော့ကွင်းပြင်တစ်ခုအတွင်းမှာထိုင်လိုက်ပြီးမြို့ဟောင်းကိုကြည့်လိုက်တဲ့အခါမှာတော့နှစ်ပေါင်းများစွာအကြာကမြို့ဟောင်းကတော့ငလျင်တန်တဲ့တဝုန်းဝုန်းနဲ့အဆောက်အအုံနဲ့နှာရီပါအတွင်ကြောက်ပုံကြီးအလာဖြစ်သွားပါတယ်မြို့ဟောင်းကြီးကတော့နှိကုံချုပ်သွားပါပြီအေဂရီကတော့အိမ်မက်ဆိုကြီးတစ်ခုမှတ်န
She my shin ye, doubt a cool, madrivene, a shame long be your doubt tip yourself, Dory. To my a day tomorrow, eager net a sep said Dobby, doubt alla ane a thank o hill all I buy. Eh? Not aim a money away. To my doubt alla ane, oh, he be all. To my a day a bingo trillaro, ma, aim a mamma tea like day. Eh? Tanga a me, tanga a yawe. Not some kayaria. A go, Tomorrow, me piazzi a kine, talk a tema, a needy low at temari. Tuma a ya a dray out is around the yaw. Poor dear the diary. Poor dear dress only say dene, Gamanker a yaga lule tabio. A tema lip a shy a gama machine a car. A ya goes in be baby way out like shy. Tuma yanema taken in one dadore. You ninisha dini a manakimaro. Terry bent a pen long pen long to a puello. Terry way alma. Luda dia tu mau jauh bebi yo awi ungi ni bai. Shoko matu ya tiba me. Ari lua, tu mau jente ya macau tentai luda yang suro masih aja masih u. Ari lua tu yo tu mau na long dari ya, cincang miao kau na bai. Aku, ha ni ma? Abi omnya yeri tu mau bau yang bosi jalan. Pote sih u, abi lua tu abi yo pote sih kau cai kelih dia lu, tu mau jauh ungu sih bai. Dibuwa maro ko ne wiyya bilo te na. Ngoba ne gali ye. Ache niri aalo ezi pshadwa bawi day no. Po te ya ro, e gari yo kapapwa li bian li taing pata ya ne. Jawab yang go, kapapwa li len ne tate. Chitu li yo ne taing bire. Abya maro po te ne, tuye mye mingala latta poe adwa. Shejwa lu jiwe ne ni gao jat ta shwe lo. Latta bewo si zan lo. Uta ka po te ne tu mye ipja go ji biro. She ante. Nenazi ni biyo shwari paku piyong wanwari. Nauka lai lai lenkai ni te mongkaro, eri ipsi zang, piyong sisi ipsi toa bari. Duru le eri niya ka shao nipu, lehen pya lai jen ni trakwa la giri. Akuwaro, po di ni ikiri ruye, shi si ya mi pwa lenki karo, jinu buya a di ni, bibi song lu ni baro ri. Breda miya shi? Aku breda miya guro, Sanyi siya miyuko ilinga shi ta chayi, shri nano shabu no suri, selen a zhao ya gu tinsa bikira pshabari shi. Zmo chane gu abina selen ya shi chayi, breda miya alongo jesu tamari shi.